ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܣܝܪܝܐ TV، ܕܥܪܝܢܐ ܐܕܝܘܡ ܠܝܬܐ ܡܝܕܢ ܕܘ ܣܝܦܘ، ܟܕ ܡܪܠܢ ܐܠܟܘ، ܐܚܢܐ ܟܡܢܣܝܢܐ ܕܣܝܡܝܢܐ ܡܐ ܚܕ ܣܒܪ ܡܫܚܠܦܐ ܡܬܚܩܒܝܢܐ ܘܓܘܪܫܝܢܐ ܐܘ ܙܗܘܪܐ ܥܠܘܫܐ ܝܠܗ ܕܘ ܣܝܦܘ، ܢܩܘܬܐ ܡܝ ܚܙܝܬܘ ܕܐܢ ܢܝܫ̈ܐ، ܡܝ ܕܐ ܕܐܢ ܢܝܫ̈ܐ ܒܘ ܙܘܝܕܐ ܗܢ ܟܘܡܝܬܕܝܪܝܢܐ ܩܕ ܟܘܐ ܗܘ ܚܕ ܡܝܕܘܢܐ. ܡܝ ܚܙܝܬܘ ܕܘ مكتب ܙܒܢܘ، ܡܢ ܗܘܝ، ܐܝܟܘ ܗܘܝ، ܐܝ ܕܪܒܘ ܗܘܝ. ܘܡܐ ܚܣܪܐ ܚܪܬܘܣܬܐ، ܐܘ ܥܕܘ ܒܐܘܪܘܦܐ ܐܝ ܕܪܒܘ ܟܡܬܚܩܒܝܢܐ ܐܘ ܫܝܘܠܢܐ، ܗܘܐ سياسي ܝܐ ܗܘܐ ܡܝ ܚܣܪܐ ܕܐ ܩܘܝܡܝܘܬܐ. ܐܕܝܘܡܐ ܝܙܒܘܬܘ ܕܓܡܝܕܝܢܐ ܠܗ ܠܝܕܘ، ܟܕ ܣܡܠܢ annonce، ܓܡܝܕܝܢܐ ܠܗ ܡܘ perspective ܕܐ ܩܘܝܡܝܘܬܐ، ܐܘ ܪܡܙܬܐ ܡܢܝܘ، ܩܝܘ ܟܡܝܣܘܡܝ، ܐܘ ܬܥܒܘ ܕܟܝܬܘ ܒܬܪܗ ܡܢܝܘ. ܗܢܝ ܟܠܗ ܟܕ ܣܡܠܢ annonce، ܓܬܘܐ ܥܡܝܢܐ ܐ ܬܪܝ ܡܝܩܪ̈ܐ ܡܐ ܒܠܓܝܩܐ ܐܕܝܘܡܐ ܥܠ ܐ ܩܘܝܡܝܘܬܐ ܕܟܝܬܘ ܬܡܘ ܒܘ ܢܘܩܘܨܘ. ܗܝ ܟܝܬܘ ܒܓܠܒܐ ܕܘܟܘܬܐ ܣܝܡ ܩܘܝܡܝܘܬܐ. ܒܣ ܐܚܢܐ ܐܕܝܘܡܐ ܓܟܘܠܝܢܐ ܥܠ ܐܢܝ ܕܟܝܬܘ ܒܠܓܝܩܐ، ܥܠ ܐܫܡܘ ܗܢܐ ܒܠܟܝ ܕܡܚܬܝ بشكل ܕܘܟܬܘ ܒܪܫܡܝܬܘ ܟܘܡܚܫܘܝ ܗܢܝ. ܓܡܥܒܪܢܐ ضيفܝܕܢ ܒܝ ܬܚܪܙܬܘ ܘܓܡܕܘܡܝܢܐ ܡܐ ܬܡܘ، ܓܕܘܡܢܘ ܓܠܒܐ ܒܫܝܢܐ ܐܬܝܬܘ ܡܝܩܪܘ ܥܙܝܙ ܐܣ ܘܦܛܪܘܣ ܓܒܪܝܠ ܡܐ ܒܪܘܟܣܠ ܘܠܝܫ. ܒܫܝܢܐ ܒܟܘ. ܬܘܕܝ. ܕܒܘܕܝܢܐ ܗܘܚܐ، ܒܣ ܡܘܕܥܢܘܬܘ ܠܐ ܡܦܪܓܘܢܐ، ܒܝ ܩܡܝܬܘ ܡܦܪܓܘܢܐ ܡܝܩܪܐ ܓܠܒܐ ܛܘ ܓܬܘܐ ܕܦܠܓܝܬܘ ܐܝ ܬܚܪܙܬܘ، ܡܒܪܒܙܝܬ ܠܗ ܗܪܟܐ ܬܡܘ، ܘܕܘܒܝܬ ܠܢ ܟܡܘ ܠܒܐ، ܗܘܣܬܐ ܟܘܒܐ ܣܪܥܐ ܠܝ ܬܚܪܙܬܘ ܕܡܝܒܪܒܙܘ، ܗܘܐ ܒܘ YouTube، ܗܘܐ ܒܘ Facebook. ܘܐܘܚܐ ܬܘܐ ܠܣܬܐ ܪܢܝܐ ܫܝܘܠܐ ܠܐ ضيفܝܕܢ، ܛܪܟܘܬܘܐ ܒܘ Facebook، ܒܘ YouTube، ܗܡ ܓܡܚܘܝܢܢܐ ܘܗܡ ܣܬܐ ܓܡܫܝܠܝܢܢܐ ܠܐ ضيفܝܕܢ. ܓܬܘܐ ܛܘ ܗܬܘܣܬܐ ܐ ܪܢܝܬܟܘ ܟܬܒܝܬܢܐ ܡܙܢܓܢܝܢܐ ܐܝ ܬܚܪܙܬܘ ܬܘܝܘ interactive ܥܡܝܟܘ ܣܝܡܝܢܐ ܐܝ ܬܚܪܙܬܘ. ܕܒܘܕܝܢܐ ܒܘ ܫܝܘܠܢܐ ܗܘܚܐ، ܐܘ ܣܝܦܘ، ܝܥܢܝ ܟܠ ܚܕ ܣܘܪܝܘܝܘ ܟܬܠܗ ܬܫܥܝܬܘ ܥܡ ܐܘ ܣܝܦܘ. ܕܒܘܕܝܢܐ ܬܡܘ، ܡܝܩܪܘ ܥܙܝܙ ܥܡܘܟ ܒܘܕܝܢܐ، ܐܘ ܣܝܦܘ ܠܓܢܘܟ ܡܢ معنى ܟܬܠܗ، ܡܢܝܘ ܐܘ ܣܝܦܘ ܠܓܢܘܟ؟ ܒܪܝ ܡܐ ܟܠ ܡܕܐ، ܟܘܒܢܘ ܫܠܘܡܐ ܐܝܩܘܪܐ ܠܡܦܪܓܘܢܐ ܕܣܘܪܝܐ TV ܠܟܠܗ، ܘܕܝܠܢܘܝܬ ܐܠܘܟ، ܘܠܘܚܘܢܘ ܡܝܩܪܘ ܕܘ ܦܛܪܘܣ ܟܬܝܘ ܥܡܢܐ live ܥܕܘ، ܕܣܡܝܢܐ ܐܝ ܢܬܐ. ܬܘܕܝ. ܐܚܘܢܘ، ܒܪܝ ܡܐ ܟܠ ܡܕܐ ܟܘܒܢܘ ܡܐ ܕܘܡܢܟܘ، ܐܘܢܘ ܒܫܡܝ، ܟܕ ܥܙܝܙ ܐܣ ܟܘܡܓܢܘ. ܠܘ ܒܫܡܐ ܕܘ ܦܪܬܝܐ ܕܝ ܟܠܘܙܡܬܐ ܢܘܕܥܢܢ ܚܘܝܘ. ܡܘܣܒܒ ܟܕ ܐܘܢܘ ܡܨܪܘ ܦܪܬܝ، ܟܠܘܙܡܢܘ ܒܫܡܐ ܕܪܘܚܝ ܡܓܢܘ. ܥܠ ܐܘܚܐ ܟܘܡܘܕܥܢܢ ܚܘܝܘ. ܐܚܘܢܘ، ܕܘܬܝܢܐ ܥܠܘܫܐ ܘܠܝܕܘ ܐܘ ܣܝܦܘ. ܕܚܝܪܐ ܕܐܠܗܐ ܠܘ ܣܝܦܘ ܟܬܠܗ معنى ܪܒܬܘ ܓܠܒܐ. ܟܠܘܙܡ ܐܘ ܚܒܪܘ ܕܘ ܣܝܦܘ، ܗܘܐ ܟܝܙܘ ܥܠ ܠܒܝܢܐ. ܟܠܘܙܡ ܠܘ ܡܛܥܐ. ܐܝܢܐ ܩܐ ܐܘܢܘ ܡܛܝܢܘ، ܥܠ حسب ܡܝܬܬܟܘ ܟܬܘܝܠܝ ܩܫܬܘ، ܒܘ ܥܣܬܝܕܐ ܐܪܡܢܝܬܘ ܗܘܐ، ܗܝ ܥܝܫܘ ܗܘܐ، ܒܬ 600 ܫܢ̈ܐ ܗܘܐ، ܥܝܫܘ ܗܘܐ ܐܘ ܣܝܦܘ. ܘܡܕ ܡܚܟܘ ܗܘܐ ܕܚܛܝܠܝ ܐܬܪ ܬܚܘܬܘ ܐܝܐ ܡܘܩܠ ܥܝܢܐ، ܘܡܕ ܕܐܬܝ ܒܩܪܥܐ ܒܟܝܘ ܕܡܚܟܘ ܗܘܐ ܠܝ. ܝܥܢܝ ܟܠܘܙܡ ܐܚܢܐ ܠܘ ܛܘܥܝܢܐ ܐܘ ܡܝܕܢܘ. ܒܣ ܐܚܢܐ ܐܕܝܘܡܐ ܐܘ ܓܢܪܣܝܘܢ ܕܓܕܘܬܐ ܟܠܘܙܡ ܡܚܟܝܢܐ ܚܕ ܠܘ ܚܪܢܘ، ܠܫܢ ܐ ܓܢܓܝܢ ܕܥܕܘ ܕܠܚܙܐ ܠܗ ܕܠܘ ܥܝܫܝ ܠܗ، ܠܫܢ ܕܠܘ ܛܘܥ ܠܗ، ܠܫܢ ܕܩܘܕܪܝ ܣܝܡܝ ܡܕܐ، ܠܫܢ ܐܘ ܓܠܓܟ ܕܓܕܘܬܐ، ܫܢ ܐܘ ܥܡܢܘ، ܓܒܘܝ ܐܘ ܡܕܐ ܐܘ ܕܝܘܫܘ ܕܗܘܝ ܐܥܠܝܢܐ ܕܠܘ ܡܛܥܐ. ܘܕܠܘ ܡܝܣܡ ܬܟܪ ܠܗ ܡܫ ܢܩܚܪܬܘ ܒܚܝ. ܝܥܢܝ ܗܬܐ ܡܬܪܬܐ ܚܕ ܣܒܪ ܐܬܝ ܐܘ ܣܝܦܘ ܥܠܝܟܘ ܥܙܝܙ، ܗܡ ܩܫܬܘܟ ܡܬ ܐܪܡܢܝܬܘ ܝܘ، ܘܗܡ ܣܬܐ ܟܬܠܘܟ ܐܘ ܘܪܝܕܘ ܣܘܪܝܘܝܐ ܝܥܢܝ. ܡܐ ܐܘܢܘ ܣܘܪܝܘܝܐ ܝܢܘ ܒܣ ܩܫܬܝ ܐܪܡܢܝܬܘ ܗܘܐ. ܝܐ. ܦܛܪܘܣ، ܗܬܘ ܡܢ ܬܫܥܝܬܘ ܟܬܟܘ ܒܝ ܩܪܬܘ ܥܠܘܫܐ ܝܠܗ ܕܘ ܣܝܦܘ؟ ܟܕ ܟܠ ܐܝܩܪܬܘ ܟܡܢܘ ܕܐ ܣܘܪܝܘܝܐ، ܡܬܝܩܢܘ ܠܝܬܘ ܐܝܩܪܬܘ ܕܠܐ ܓܪܝ ܬܪܘܐ ܡܕܐ ܐܝܒܐ ܒܘ ܙܒܢܘ ܕܘ ܣܝܦܘ، ܐܚܢܐ ܣܬܝ ܐܝܩܪܬܝܕܢ ܚܙܐ ܠܗ ܥܣܩܘܬܘ ܓܠܒܐ، ܘܩܛܝܠ ܓܠܒܐ ܡܝ ܐܝܩܪܬܝܕܢ. ܘܐܘܢܘ ܐܝ ܕܪܒܘ ܐܘ ܫܘܠܘ ܕܘ ܣܝܦܘ ܐܬܝ ܐܠܝ، ܩܫܝ ܡܚܠܨ ܠܗ ܡܘ ܣܝܦܘ، ܣܡܢܐ ܟܪܝܘܝܬ. ܘܐܝܢܐ ܩܕ ܗܘܝ ܠܗ ܢܥܝܡܐ ܟܡܢܘ ܡܝܕܢܘ، ܗܘܝ ܣܐ ܓܠܒܐ ܥܡܐ غير ܕܗܘܝ ܣܝܦܘ ܣܬܐ، ܐܥܠܝܫ ܒܩܘܢܘ. ܐܝܢܩܠܐ ܕܚܕ ܕܓܥܘܝܫ ܣܝܦܘ ܒܘܪܝܫܘ ܠܐ ܓܡܚܟܐ ܬܡܐ ܕܐ ܥܠܘܡܐ ܕܓܪܝ ܐܝܒܗ. ܟܦܘܝܫ ܓܠܒܐ ܓܘܗ ܒܠܒܗ، ܥܠ ܟܝܬܘ ܟܡܝ trauma ܓܠܒܐ ܩܘܝܬܘ. ܘحتى ܠܐ ܓܡܚܟܢ ܠܐܢܐ ܥܝܡܬ̈ܐ. ܗܘܠ ܕܟܘܬܐ ܐܘ ܙܒܢܘ ܕܗܘܐ ܐܢܐ ܥܝܡ̈ܐ ܕܐܢܐ ܥܝܡܬ̈ܐ، ܗܕܝ ܓܡܦܬܘܚܝܫ ܡܘܙܬܪ. ܘܡܕܢܘ ܓܠܒܐ ܕܪܝܫ ܡܬܠܘ ܣܗܘܕܘܝܐ ܗܘܝ ܓܠܒܐ، ܒܣ ܒܥܝܢܝ ܙܒܢܘ ܗܘܝ ܣܝܕܝܢܐ ܣܬܝ ܘܐܘܢܘ ܟܝ ܒܝܕܘ ܡܢܘ ܓܘ ܪܢܕܝ ܩܪܬܝܕܢ ܚܕܝ ܥܕܐ ܥܝܫܝܢܐ ܠܗ، ܥܠ ܕܩܫܝ ܐܘ ܡܕܐ ܕܥܝܫ ܒܘ ܣܝܦܘ ܓܠܒܐ ܠܐ ܡܚܟܐ ܘܝܠܗ ܠܐܢܐ ܥܝܡܝܕܗ. ܗܕܝ ܒܗܕܝ ܐܫܡܘ ܒܕܐ ܘܝܠܗ ܕܡܚܟܐ، ܒܣ ܠܐ ܗܘܟܐ بشكل ܬܡ ܚܕܝ ܥܕܐ ܡܢ ܓܪܝ ܐܦܐ، ܘحتى ܠܐ ܡܓܪܢ ܘܐ ܣܬܝ، ܟܬܘ ܡܕܢܘ ܣܝܕܝܢܐ ܓܠܘܙܡ ܠܐ ܛܘܥܝܢܐ ܠܗ. ܠܬܝܘ ܒܣ ܕܠܐ ܟܒܥܝ ܘܐ ܘܕܟܬܘܐ trauma ܐܘ ܠܐ ܡܓܪܝ ܘܐ، ܥܠ ܕܟܬ ܐܝ ܚܟܘܡܐ ܕܘܡܢܘ ܕܩܛܝܠܐ ܘܐ ܠܗ ܐܝܐ ܡܘ ܒܒܘ، ܗܫ ܒܝܕܘ ܟܬܘ ܘܝܢܐ ܚܟܝ، ܒܢܕܡܝܢܐ ܒܘܫ ܟܠܢܘ. ܒܘܫ ܟܠܘ ܩܫܝ ܡܚܟܐ ܠܗ ܠܢ، ܘܐܝ trauma ܕܗܝܐ ܕܥܝܫ ܟܘܡܢܘ ܐܫܡܘ ܗܝܘܠܗ ܐܠܝܢܐ. ܘܒܥܝܢܝ ܙܒܢܘ ܐܠܝ ܠܐ ܥܝܫܢܘ ܐܘ ܣܝܦܘ، ܒܣ ܗܘܝ ܡܕܐ ܕܟܬܝܘ ܒܘܐ ܕܡܝܕܝ، ܐܘ ܒܥܢܘ ܠܘ ܒܥܢܘ. ܡܘܚܐ ܐܫܘܠܐ ܕܘ ܣܝܦܘ ܓܠܒܐ ܐܘܠܨܘܝܢܐ ܐܠܝ، ܥܠ ܕܓܡܫܝܠ ܬܘ ܫܘܠܐ شخصي، ܘܗܣܡܢ ܓܠܒܐ ܦܠܚܘܢܐ ܒܘܠ ܕܘ ܣܝܦܘ. ܙܬܢ ܐܝ ܬܫܥܝܬܬܟܘ ܟܘܡܢܘ ܕܓܕܘܟ، ܐܘ ܚܠܘ ܥܝܣܐ ܕܒܓܪܝܓܘ ܒܚܪܝܬܬܐ ܣܡܠܢ ܬܚܪܙܬܘ، ܟܡܚܘܐ ܥܠ ܒܓܕܘܟ ܘܩܫܬܘܟ ܘܝܢܐ، ܘܗܢܘ ܐܚܢܐ ܠܐ ܕܝܥܝܢܐ ܒܬܪ ܥܡ ܐܒܘܢܐ ܘܩܫܘ ܦܟܪܝ ܣܡܠܝ ܬܚܪܙܬܘ ܐܝܕܝ، ܐܕܥܢܘ ܕܟܬܘܐ ܥܠܝ ܩܪܬܬܟܘ ܘܐ، ܐܝ ܗܢܘ ܐܝ ܬܫܥܝܬܐ. ܠܬܝܘ ܐܘܠܨܘܝܘ ܕܘܝܘ ܥܠܝ ܩܪܬܝܕܢ، ܐܝܠܘ ܚܕܡܬܠܘ ܟܠ ܐܝ ܩܪܬܘ ܡܬܝܩܢ ܟܘܡܢܘ ܐܝ ܬܫܥܝܬܘ ܕܓܪܝ ܐܝܒܝܢܐ ܓܠܒܐ ܢܘܫܟ ܒܕ ܡܚܟܠܐ. ܒܣ ܚܕܡܠܗ ܐܘ ܡܝܩܪܘ ܥܙܝܙ ܐܘ ܡܕܐ ܐܘܠܨܘܝܘ ܣܬܝ ܕܟܝܬܘ ܒܙܒܘܬܬܐ ܕܘ ܣܝܦܘ ܕܚܕ ܡܚܟܠܐ ܠܘ génération ܕܒܬܪ. ܒܐܝ ܕܪܒܘ خالص génération ܒܝܢ ܠܐܢܝ ܕܥܝܫܝ ܐܘ ܣܝܦܘ ܘܐܚܢܐ ܐܢܐ ܥܝܡ̈ܐ ܕܐܢܐ ܥܝܡܬ̈ܐ، ܓܠܘܙܡ ܐܘ ܡܕܐ ܠܐ ܡܬܘܪܢܐ ܩܚܪܬܘ، ܓܠܘܙܡ ܕܘܡܝܢܐ ܕܡܚܟܝܢܐ ܬܫܥܝܘܬܢܝ. ܘܡܬܝܩܢܘ ܟܝܬܘ ܒܐܝܩܪܝܘܬܐ ܒܠܟܝ ܕܡܫܝܠܝܢܐ ܡܢܗ ܗܫ ܠܐ ܟܘܕܥܝ ܡܢ ܗܘܝ ܒܩܪܬܬܐ ܒܘ ܙܒܢܐ ܕܘ ܣܝܦܘ. ܘܗܢܘ ܡܕܐ ܡܐ ܚܫܘ. ܠܬܝܘ ܒܣܝ. ܘܚܡܐ ܕܪܒܢܝ ܕܡܚܟܐ ܐܘ ܣܝܦܘ ܕܠܐ ܡܢܛܥܐ، ܝܥܢܝ ܟܘܚܘܙܝܢܐ ܟܝܬܘ ܓܠܒܐ ܕܪܒܐ ܡܫܚܠܦܐ ܗܢܐ، ܟܬܘܝܘܬܐ ܝܘ ܗܢܐ، ܟܘܢܦܪܢܣܘܬ ܝܘ ܗܢܐ، ܝܥܢܝ ܡܝܣܡ matériel ܠܓܢ ܕܐܢܐ ܥܝܡ̈ܐ ܝܠܦܝ ܝܘ، ܗܢܐ ܡܕܘܢܐ ܣܬܝ ܪܡܙܐ ܚܕ ܩܘܝܡܬܘ ܝܘ، ܘܐܕܝܘܡܐ ܐܝ ܬܚܪܙܬܕܢ ܓܒܪܡܘ ܥܠܘ ܪܡܙܘ ܕܝ ܩܘܝܡܬܘ ܚܕ ܠܐ ܡܛܥܐ. ܗܪܟܐ ܐܫܡܘ ܥܒܝܪܝܢܐ ܝܐ ܒܒܣ ܕܘܥܪܢܐ ܠܘܟ ܥܙܝܙ، ܗܬ ܠܓܢܘܟ، ܝܥܢܝ، ܟܠܬ ܒܬܪ ܕܝ ܣܝܘܡܘ ܕܝ ܩܘܝܡܬܘ ܕܟܝܬܘ ܒܒܪܘܟܣܠ، ܐܘ ܣܒܒ ܕܒܝܥܬ ܣܝܡܬ، ܡܣܝܡܬ ܐܝ ܩܘܝܡܬܬܐ، ܡܢ ܘܐ ܝܥܢܝ ܠܓܢܘܟ؟ ܓܒܘܪܘ ܕܘܒܢܘܟ، ܐܝܢܐ ܩܕ إنسان ܟܘܪܘܚܡ ܢܘܫܐ ܚܘܪܘ، ܟܘܒܝܠܗ ܕܫܢܘ، ܟܘܒܝܠܗ ܗܕܝܐ. ܘܠܐ ܟܝ ܒܗܘܝܘ ܩܠܡ ܐܝ ܗܕܝܝܘ. ܐܝ ܗܕܝܝܘ ܟܘܒܝܠܗ ܐܝܩܘܪܘ، ܡܘ ܣܒܒ ܡܚܪ ܚܝܡܘ ܕܐܬܝܠܗ ܝܘ. ܐܝ ܩܘܝܡܬܬܐ ܡܚܬܘܠܢ، ܚܘܕܢܐ ܐܚܢܘ ܢܚܪܢ ܕܡܪܟܘܠܗ، ܐܚܢܐ ܡܚܬܘܠܢ ܒܒܪܘܟܣܠ ܒܬܪܒܟ، ܕܦܝܫܘ souvenir ܠܐܢܐ ܥܝܡ̈ܐ ܕܐܢܐ ܥܝܡܝܕܢ، ܐܘ ܝܘܡܘ ܕܦܝܬܝ ܬܡܘ ܕܡܝ ܐܠܘ ܓܕܝܢܐ ܠܒܒܘܢܝܕܢ ܓܪܠ ܘܠܗ ܗܘܟܐ، ܘܬܪܠܠܢ آثار ܗܪܟܐ، ܕܘܬܐ ܠܡܚܝܐ ܕܟܝܬܘܐ ܡܕܐ ܗܘܟܐ، ܘܕܠܘ ܛܥܝܢܐ ܠܗ ܐܚܢܐ ܠܫܢ ܕܩܘܕܪܝܢܐ ܡܦܝܬܝܢܐ ܠܗ ܐܠܣܬܢܐ. ܝܥܢܝ ܐܘ ܡܕܢܘ، ܒܘ ܡܡܪܘ ܛܘܡܘ ܠܫܢ ܕܡܝܢܢܐ، ܒܣ ܐܗܐ آثارܬܢܝ ܓܡܢܛܢ ܡܕܘܢܐ ܓܠܒܐ ܒܬܪܝ. ܐܕܝܘܡܐ ܐܝܢܐ ܩܐ ܒܪܘܟܣܠ، ܕܘܡܢ، ܡܬܠܘ ܥܠ ܒܪܘܟܣܠ، ܒܪܘܟܣܠ 19 بلدية ܝܘ. ܚܘܙܝ ܟܠ بلدية ܡܩܒܠܘ ܘܐ ܐܝ ܟܝܦܝܕܢ. ولو ܡܝܫ ܟܠ ܕܝܘ ܛܪܝܘ ܘܐ. ܒܣ ܠܝܬ ܗܘܟܐ ܟܠ بلدية ܠܐ ܟܡܘܕܠܐ. ܟܠ بلدية ܠܐ ܟܡܩܒܠܐ. ܘܟܠ بلدية ܠܐ ܟܣܡܠܐ. ܩܝܘ، ܐܝܢܐ ܩܕ ܣܡܠܐ ܟܘܦܘܫ هيكل ܩܪܫܝ ܕautorité ܕغير دولة، ܘܕܠܐ ܟܡܩܒܠܝ، ܘمقدمة، مثلا، ܐܝܢܐ ܩܕ ܟܘܐ سياسي ܒܚܘܠܘ، ܘسياسي، مثلا، ܟܝܬܘ ܗܪܟܐ ܡܢ غير قبيلة، ܗܘ ܟܘܒܢ ܩܘܠܐ ܠܘ ܫܚܨܘ. ܠܐ ܟܡܘܕ طرف ܐܚܢܐ ܥܡܘ ܐܫܡܘܢܐ. ܠܟܡܚܪܒ ܪܘܚܗ ܐܥܠܝ ܐܢܫ̈ܐ ܩܐ ܪܫܝܕܬܗ. ܗܬܐ ܓܕܘܬܝܢܐ ܠܗ ܥܙܝܙ، ܒܣ ܐܘ ܣܒܒ ܕܗܬܐ ܣܡܠܘܟ ܝܥܢܝ ܕܠܐ ܡܛܥܐ ܕܦܘܫ ܕܐܝܡ ܐܘ ܫܝܘܠܢܐ ܥܐܫܘ ܘܐܢܐ ܥܝܡܝܕܢ ܕܚܘܙܢ، ܕܡܚܟܢ، ܘܕܠܐ ܡܛܥܢ ܝܙܒܘܬܘ. ܝܥܢܝ ܙܕܥܢ ܚܕܘ ܡܐ ܣܪ̈ܛܘܬܐ ܗܬ ܐܘ ܡܕܐ ܕܡܚܟܬ ܐܥܠܗ ܒܘ ܦܪܟܬܝܟ، ܝܥܢܝ ܟܘܣܝܡܝܬ ܠܗ ܗܪܟܐ ܟܝܬܘ ܣܪ̈ܛܘܬܐ ܐܢܐ ܥܝܡ̈ܐ ܒܡܠܢܘܟܘܢ ܬܡܘ، ܘܡܩܨܕ ܝܥܢܝ ܥܝܢܝ ܡܕܐ ܗܪܟܐ ܕܠܐ ܡܛܥܝܬ ܠܗ ܥܙܝܙ. نعم، ܝܐ ܚܝ. ܐܘܟܝ، ܥܝܢܝ ܫܝܘܠܐ ܕܘܬܢܘ ܐܠܘܟ، ܦܛܪܘܣ، ܗܬܘ ܣܬܣܝܡܠܟܘ ܒܕܘܟܬܘ ܚܪܬܘ، ܒܬܪ 2013 ܘܐ ܟܬܘܐ ܟܘܡܢܘ ܡܐ ܩܡܝܢܐ ܒܒܠܟܝܩܐ ܣܝܡ ܩܘܝܡܝܘܬܐ ܝܐ ܠܐ ܣܝܡ؟ ܠܐ ܒܠܟܝܩܐ ܠܐ، ܐܘ ܡܕܐ ܕܠܝ ܡܘܕܥܘܢܬܘ ܕܟܬܠܝ ܐܢܐ، ܠܐ ܒܠܟܝܩܐ ܠܐ ܒܓܝܪ ܕܘܟܬܐ، ܟܬܘܐ ܒܣ ܗܝܐ ܕܦܪܝܣ، ܦܪܝܣ ܗܘܝ ܗܘܐ ܐܩܡܝܬܘ ܕܩܐܡܐ ܗܘܐ، ܒܣ ܒܓܝܪ ܒܐܘܪܘܦܐ ܠܐ ܫܡܥܢܘ ܐܢܐ. ܒܠܟܝ ܗܘܝ ܒܣ ܠܝܬܠܝ ܡܘܕܥܘܢܘܬܐ ܥܠ ܐܘ ܡܕܢܐ، ܠܐ ܡܬܝܩܢܘ. ܥܠ ܐܘ ܫܘܐܠܐ ܕܡܫܐܠܘܟ ܒܩܡܝܬܐ ܥܠ ܐܘ ܡܝܩܪܐ ܥܙܝܙ، ܒܫܪܠܘ ܐܝ ܩܘܝܡܬܐ ܟܬܠܗ ܐܘ ܪܡܙܢܐ ܚܕ ܡܕܠܘܟ، ܡܫܓܘܠܝܢܐ ܒܠܟܝ ܓܝܪܢܐ ܩܬܬܝ ܒܬܚܪܙܬܐ ܥܠܗ، ܟܒܥܝܢܐ ܕܝ génération ܕܒܬܪ ܡܢܢ ܕܠܐ ܛܘܥܐ. ܒܣ ܟܘܡܢܐ ܐܝ ܩܘܝܡܬܐ ܟܬܠܗ ܪܡܙܐ ܚܪܢܐ ܩܘܝܐ ܘܒܘ ܙܒܢܐ ܗܘܐ ܢܚܣܡ، ܕܐܝ ܢܩܠܐ ܕܐܚܢܐ ܡܬܠܐ ܕܒܥܝܢܐ ܕܡܩܝܡܝܢܐ ܐܝ ܩܘܝܡܬܐ، ܓܝܪ ܩܘܝܡܝܘܬܐ ܠܝܬ ܗܘܐ. ܟܠ ܢܩܐ ܫܡܥܝ ܗܘܐ ܝܢܐ ܐܢܐ ܪ̈ܡܢܝܐ ܡܩܡܐ ܩܘܝܡܬܐ ܒܦܠܢ ܕܘܟܬܐ، ܒܦܠܢ ܕܘܟܬܐ، ܦܠܢ ܕܘܠܐ ܡܩܒܠܐ ܐܘ ܣܝܦܐ ܕܐܢܐ ܪ̈ܡܢܝܐ ܠܐ ܕܣܪܝܘܝܐ. ܘܟܘܡܢܐ ܘܡܘܡܐ ܕܘܣܬܝ ܟܝܬܘ ܕܟܛܘܪܐ ܕܟܒܥܝܢܐ ܕܐܚܢܐ ܣܬܝ ܕܘܝܠܢ ܐܝ ܩܘܝܡܬܝܕܢ ܒܕܘܟܬܐ ܕܡܚܘܝܐ، ܘܕܗܘ ܚܕ ܥܡܐ ܚܪܢܐ ܣܬܝ ܠܐ ܒܣ ܐܘ ܥܡܝܕܢ ܠܐ ܥܡܐ ܚܪܢܐ ܣܬܝ ܕܒܥܝ ܗܘܝ ܣܝܦܐ ܐܥܠܝܢܐ. ܝܥܢܝ ܟܝܬܘ ܬܪܝ ܡܝܕܘܢ̈ܐ ܟܘܡܢܐ ܕܝ ܩܘܝܡܬܐ ܟܝܒܐ ܡܠܦܐ، ܐܝܢܐ ܩܕ ܟܘܝܐ ܩܡܬܐ ܒܕܘܟܬܐ. ܗܪܟܐ ܥܘܕܐ ܟܘܟܘܪܚ ܣܪ̈ܛܘܬܐ ܡܝܢܐ ܩܐ ܩܡܝܬܐ ܐܝ ܕܪܒܐ ܡܫܪܠܟܘ ܘܡܝܫܢܐ ܕܡܘܦܩ ܗܘܐ ܠܗ ܚܦܪ ܗܘܐ ܠܗ ܐܝ ܟܝܦܐ، ܒܬܪ ܗܝܕܝ ܗܝܕܝ ܟܡܫܓܘܠܝܢܐ ܥܠܬܐ ܣܬܐ ܥܠ ܐܘ ܣܝܘܡܝܕܐ. ܒܣ ܥܙܝܙ ܗܬ ܡܒܚܣ ܗܘܐ ܠܘܟ ܫܡܐ ܒܝܒܐ ܕܐܝ ܗܘܚܐ ܥܠ ܐܘ ܪܡܙܐ، ܥܠ ܐܘ symbolique، ܥܠ ܐܘ قرار ܕܟܝܬܝܘ سياسي ܘܟܦܐ ܢܦܩܝ ܢܫ̈ܐ ܡܩܒܠ ܕܝܕܐ ܗܘܐ ܡܐ بلديات ܗܘܐ ܒܠܟܝ ܟܣܝܡܝ ܚܫܘܒܐ ܠܬܘܪܟܝܐ مسائل. ܟܝܒܘܟ ܕܡܬ ܠܝ ܡܢ ܥܣܩܘܬܐ ܗܫ ܗܬܐ ܥܝܫܬ ܒܘ ܣܝܘܡܝܕܐ؟ ܒܠܝ ܒܟܠ ܡܕܐ ܡܥܕܢܘ ܐܫܡܘ ܕܘܐ ܚܘܢܘ ܦܛܪܘܣ ܥܠ ܩܘܝܡܝܘܬܐ ܕܗܘܝ ܗܘܐ، ܡܐ ܩܡܬܐ ܕܠܝܫ ܟܬܘܐ ܚܕܘ ܕܐܢܐ ܪ̈ܡܢܝܐ ܗܪܟܐ ܒܒܪܘܟܣܠ. ܒܠܟܝ ܡܘܕܥܘܢܬܘ ܠܬ ܥܠܐ. ܒܣ ܗܝ ܕܐܢܐ ܪ̈ܡܢܝܐ. ܕܐܢܐ ܪ̈ܡܢܝܐ. ܟܘܕܥܢܐ ܒXL، ܟܘܕܥܢܐ ܓܠܒܐ ܛܘܐ. ܟܘܕܥܢܐ ܓܠܒܐ ܛܘܐ. ܐܚܘܢܘ ܕܝܟܪܢ، ܟܘܕܥܬ، ܒܠܟܝ ܐܘ ܐܚܘܢܘ ܦܛܪܘܣ ܐܢܐ ܥܐܫ ܐܘ ܡܝܕܢܐ، ܡܐ ܩܡܢܝ. ܐܢܐ ܐܬܝ ܠܝ، ܝܥܢܝ، ܟܟܢܐ ܩܡܘܬܝ ܐܬܝ ܥܣܩܘܬܐ ܓܠܒܐ. ܘܗܘܝ ܗܓܘܡܐ ܓܠܒܐ ܐܥܠܝ ܒܘ ܡܝܕܢܐ. ܐܢܐ ܐܝܢܐ ܩܕ ܒܕܐ ܠܝ ܒܩܘܝܡܬܬܐ، ܐܢܐ ܚܐܨܪ ܗܘܢܐ ܐܝܢܐ ܩܕ ܐܘ ܩܕܘܫܐ ܕܝ ܩܘܝܡܬܐ ܕܠܝܫ ܚܐܨܪ ܗܘܢܐ ܬܡܐ. ܒܘ ܩܕܘܫܐ ܒܬܪ ܡܕܥܝܪܝܢܐ ܒܕܐ ܠܝ ܒفعالية ܠܫܢ ܩܘܕܢܐ ܡܚܢܐ ܐܘܢܣܚ ܕܘܪܟܝ. ܒܫܪܘܠܘ ܡܘ ܩܘܢܣܘܠܘܣ ܬܘܪܟܝܐ ܗܘܝ ܗܓܘܡܐ. ܘܡܬܝܩܢܐ ܬܪܬܝ ܟܘܪܐ ܒܣ ܣܥܬ ܦܫܝܢܐ ܒܘ تلفون. ܘܒتكلفة ܡܫܚܠܦܐ. ܝܥܢܝ ܕܝܪܟܬ ܩܘܢܣܘܠܘܣ ܬܘܪܟܝ ܡܫܓܠܐ ܥܡܘܟ ܥܙܝܙ ܝܥܢܝ. ܬܪܬܝ ܟܘܪܐ. ܘܦܝܢܐ ܨܝܦܐ ܝܥܢܝ ܡܢ ܐܝ ܕܪܒܐ ܗܘܚܐ ܕܝܪܟܬ ܕܘܒܥ مقنع ܗܬܐ، ܗܬܐ ܠܬܝܘ ܐܫܡܘ scandale سياسي ܣܬܐ ܝܥܢܝ، ܩܝ ܟܡܬܠܦܢܐ ܠܘܟ؟ ܒܠܡܢܐ، ܘمسؤول ܕܝ ܐܢܐ ܘܝܢܘ. ܘܛܥܢܐ ܕܝ ܦܪܘܫܝ ܐܢܐ ܘܝܢܘ. ܐܝ، ܒܣ ܝܥܢܝ، ܐܘ ܩܘܢܣܘܠܘܣ ܕܡܬܠܦܢ ܕܝܪܟܬ ܠܚܕ ܩܘܝܘܡܐ، ܐܫܚܐ ܚܕ سياسي ܕܐܡܪ ܗܬܐ ܠܐ ܣܝܡܬ ܠܗ. ܐܘܟܝ. ܠܐ بشكل ܕܒܬ ܠܐ ܣܝܡܬ ܠܗ، ܐܡܪܘ ܚܒܪܐ ܕܝ génocide ܠܐ ܡܚܟܝܬܘ ܠܗ. ܕܘܬܝܢܐ ܟܣܝܡܝܢܐ ܗܘܚܐ ܐܚܢܐ، ܘܚܒܪܐ ܕܘ empire ottoman ܠܐ ܡܚܬܬ ܠܗ، ܘܗܘܚܐ مسائل ܡܫܚܠܦܐ. ܐܘܟܝ. ܘܚܠܐ ܠܐ ܩܕܪ، ܝܥܢܝ، ܡܦܬ ܡܕܐ، ܡܕܠܐ ܬܪܡܝܢ ܡܘܠ ܪܒܐ ܕܝ بلدية ܕܢ، ܬܪܬܝ ܟܘܪܐ ܐܬܝ ܒܣ ܣܥܬ ܣܡܠܗ 5 ܥܡܐ. ܒܣ، ܘܗܘܝ ܒܣ ܐܘ ܡܕܐ ܕܐܒܥ ܡܣܡ ܝܐ ܐܘ ܡܕܐ ܕܐܒܥ ܣܘܠܓ ܐܘ ܩܘܢܣܘܠܘܣ ܬܘܪܟܝܐ، ܐܙܠ ܪܝܫܘ ܡܚܠܦ ܠܘܟ ܡܕܐ ܐܝܒܐ ܝܐ ܡܕܐ ܠܐ ܡܚܠܦ ܠܢ، ولا حرفة ܡܚܠܦ ܠܝ. ܐܘܟܝ. ولا حرفة. ܘܡܢܘ ܐܘܢܘ ܠܬܢܘ شخص ܕܡܙܒܢܘ ܐܘܥܐ ܡܝܕܝ ܒܟܠܬ ܘܒܗܢܘ، ܐܘܢܘ ܐܘ ܡܕܐ ܕܟܝܬܘ ܕܠܙܡ ܓܣܡܢܐ ܘܣܡܠܢ ܒܩܘܕܠܘ. ܒܣ ܕܐܘ ܕܝܣܐ ܒܣܡܬܘ، ܢܘܪܡܠܝܘ، ܕܘ ܗܓܘܡܐ ܡܛܪܦܐ، ܒܣ ܐܚܢܐ ܗܓܘܡܝܕܢ، ܡܘ ܥܡܝܕܢ ܗܘܝ ܓܠܒܐ ܗܓܘܡܐ. ܐܗܐ، ܗܝܘ ܐܢܐ ܩܡܝܕܐ ܐܢܬܪܣܢܬܝܘ، ܒܣ ܟܠܝ ܥܙܝܙܐ، ܗܝܘ ܒܕܥܪܝܢܐ ܠܗ ܐܝܢܐ ܩܝܘ. ܕܘܡܝܢܐ ܒܘ ܕܘܪܘ، ܠܐ ܚܘܠܛܝܢܐ ܒܚܕܘܕܐ، ܒܣ ܥܝܢܝ ܡܕܐ ܦܛܪܘܣ، ܗܬܘ ܓܒܝܟܘ، ܝܥܢܝ ܐܘ ܩܘܢܣܠܘܣ ܕܒܠܟܝܩܐ ܚܝܘ ܟܘܡܢܘ. ܟܡܚܘܐ، ܐܟܝܕ ܥܡܝܟܘ ܣܬܐ ܗܘܝ ܐܘ ܡܕܢܘ، ܡܚܟܝܠܢ. ܒܠܐ، ܒܣ ܕܘܡܢܘܟ ܕܫܪܘܠܐ، ܐܝܢܐ ܩܠܐ ܕܐܚܢܐ ܕܡܕܠܢ قرار ܕܡܩܝܡܝܢܐ ܩܘܝܡܬܘ ܘܕܒܕܝܠܢ ܐܘ ܕܘܪܘܫܘ ܕܐܝ ܕܪܒܘ ܡܝܣܘܡܝܐ ܫܘܓܠܢ̈ܐ ܟܠܗ، ܟܘܒܥܢܘ ܒܣ ܕܘܡܢܘ ܡܕܐ ܟܪܝܘ، ܒܠ ܡܦܗܡ ܛܒܘ، ܒܘ ܫܒܛܘ ܐܘ ܡܝܩܪܘ ܥܙܝܙ ܡܪܠܗ ܡܪ ܒܫ ܡܝ ܟܡܫܓܠܢܘ، ܐܘܢܘ ܒܫ ܡܝ ܟܡܫܓܠܢܘ، ܒܣ ܟܕ ܡܫܬܝܠܘܢܘ ܕܘ ܒܝܬ ܣܦܪܘ ܣܘܪܝܘܝܘ. ܩܝ ܟܘܡܢܘ ܡܕܢܘ، ܥܠ ܟܠ ܡܕܐ ܗܘܝ ܪܫܡܘܝܬ ܥܠܘ ܫܡܘ ܕܘ Institut Syriaque de Belgique، ܒܝܬ ܣܦܪܘ ܣܘܪܝܘܝܐ ܕܒܠܟܝܩܐ. ܡܘܚܐ ܝܥܢܝ ܐܘܢܘ ܟܕ ܡܫܬܝܠܘܢܘ، ܝܥܢܝ ܐܘ ܡܕܢܘ ܐܘܢܘ ܠܬܝܘ شخصي ܕܣܡܠܝ، ܐܠܘ ܥܠ ܫܡ ܕܘ ܫܘܬܐܣܘ ܣܝܡ. ܘܒܘ ܪܝܫܘ ܥܡ ܚܒܪܘܢ̈ܐ ܐܚܪ̈ܢܐ ܟܠܗ ܘܡܩܪܪܠܢ ܕܘ ܛܝܒܘ ܐܚܢܐ ܕܠܦܪܣܝܢܐ ܠܗ ܒܘ ܪܝܫܘ. ܥܠ ܕܐܕܥܝ ܗܘܝܢܐ ܡܫܟܠ ܓܘ ܕܘ ܩܘܢܣܠܘܣ ܘܟܘܕܥܝܢܐ ܗܢܐ ܩܕ ܐܚܪ̈ܢܐ ܡܫܟܠ ܟܣܘܝܡ، ܘܠܐ ܒܥܝܢܐ ܕܦܪܣܝܢܐ ܐܘ ܛܝܒܘ ܗܘܠ ܕܘ ܫܘܓܠܘ ܕܠܚܘܠܨ ܟܠ ܡܕܐ ܘܬܘܝܡ ܟܠ ܡܕܐ. ܡܘܚܐ ܕܒܝܢܐ ܕܡܚܘܬ ܡܥܕܘ ܠܘܠ ܓܠܒܐ ܐܝܢܐ ܩܐ ܕܘ ܡܝܩܪܘ ܡܘܫܐ ܕܒܘܕܐ ܕܥܘܕ ܘܗܢܘ ܝܥܢܝ ܟܠܗ ܗܫ ܐܘ ܥܡܘܟ ܒܥܕܐ ܠܫܡܥ ܗܘܐ، ܟܬܠܢ ܩܘܝܡܬܘ ܕܩܝܡܘ ܗܪܟܐ ܒܝܫ. ܒܣ ܐܘ ܙܒܢܘ ܕܒܕܝܠܢ ܕܦܪܣܝܢܐ ܐܘ ܛܝܒܘ، ܠܘ ܒܣ ܒܝܢ ܕܘ ܥܡܝܕܢ، ܐܠܘ ܒܘ ܙܝܘܕܘ ܣܐ ܡܓܠܐ ܕܒܠܟܝܩܐ، ܗܘܕ ܦܪܝܣ ܒܚܬܘ ܡܓܠܐ ܪܒܐ ܕܒܠܟܝܩܐ، ܐܘ ܩܘܢܣܠܘܣ ܕܝܪܟ ܒܘ ܝܘܡܝܕܐ ܒܕܝܠܗ ܕܡܬܠܦܢ ܠܩܘܝܘܡܐ ܕܟܣܢܕܝ ܗܘܐ ܣܒܘܬܝܕܢ، حتى ܗܘܠ ܘܙܝܪܐ ܕܟܬܘܝܢܐ ܐܥܡܝܢܐ ܩܐܝܬܐ، ܝܐ تحديدا ܕܚܕܝ ܥܕܐ، ܒܘ ܥܠܘ ܬܠܦܘܢܬܐ، ܐܘ ܒܘ ܐܝܡܝܠܬܐ. ܡܘܚܐ ܚܡܐ ܩܘܝܘܡܐ ܕܟܬܘܐ ܚܐܕܝܪܐ ܬܡܘ ܐܘ ܝܘܡܘ ܕܝ ܦܬܚܬܘ ܕܝ ܩܘܝܡܬܘ، ܡܕܠܗ ܦܪܘܒܝܡ ܠܬܝܕܐ ܡܪܠܗ ܡܕܐ ܘܡܪ ܐܬܝܠܢ ܚܒܪ̈ܐ ܠܘ ܒܣܝܡ̈ܐ ܡܝ ܚܣܪܐ ܕܐܢܝ ܕܣܡܐ ܐܘ ܣܝܦܘ، ܠܐ ܡܣܬܥܡܠ ܐܘ ܚܒܪܘ ܬܘܪܟܝ. ܐܚܢܐ ܟܕ ܕܝܡܘܩܪܛ، ܠܓܡܢ ܚܬܝܢܐ ܒܚܝܐ ܪܘܚܝܢܐ ܠܘܟܐ ܡܕܘܢܐ، ܘتحديد ܣܡܟܘ ܐܠܝܢܐ، ܐܚܢܐ ܟܡܩܒܠܝܢܐ ܠܗ ܘܟܡܕܘܡܝܢܐ ܒܦܠܚܘܢܐ ܕܟܬܢܐ أساسي. ܝܥܢܝ، ܒܘܫ ܗܢܝ ܡܐ ܩܘܝܘܡܐ ܕܘܡܢܘ ܕܫܪܘܠܗ، ܙܝܥܝ ܫܡܘ، حتى ܡܫܓܠܗ ܐܥܡܝܢܐ. ܡܠܢ من التكنيك ܗܢܘ ܕܘ ܩܘܢܣܠܘܣܝܘ ܠܙܝܥܐ ܬܡܐ ܕܠܟܘܐ، ܗܢܘ ܟܠܢܐ ܩܐ ܗܘܦܟ ܕܘܐ. ܒܣ ܡܕܐ ܢܘܪܡܠܝܘ، ܡܙܝܥܘܢܘ ܘشخص ܕܠܟܘܕܥ ܣܒܘܬܘ ܡܢܝܘ، ܡܣܬܥܡܠܝ ܐܘ ܡܕܐܘ. ܘܡܢܘ ܡܬܝܩܢܘ ܒܠܟܐ ܗܘܝ ܥܝܢܝ ܡܕܐ ܒܠܟܐ ܥܡܘ ܡܝܩܪܘ ܥܙܝܙ. ܗܝ ܐܘ ܩܘܢܣܠܘܣ ܐܘ ܬܟܢܝܟܝܕܐ ܟܠܢܐ ܩܐ ܗܢܘ. ܓܡܙܥ ܐ ܩܘܝܘܡܐ ܕܘܡܪܐ ܡܢ، ܓܕܘܡܪܐ ܐܝܢܐ ܩܕ ܡܩܒܠܘܬܘ ܡܕܢܘ ܕܙܝܟܘ ܒܬܪ ܕܘ ܦܠܚܘܢܢܘ، ܓܕܘܡܢܘ ܠܘ ܥܡܝܕܝ ܬܘܪܟܝܐ ܕܠܘ ܒܠܚܘܪܝܬ. ܗܢܘ ܐܘ تكنيك، ܝܥܢܝ، ܩܡܘܝܘ ܝܘ ܘܢܥܝܡܘ ܝܘ. ܒܣ ܐܘ ܫܘܓܠܘ ܟܕ ܡܠܗ ܐܘ ܡܝܩܪܘ ܥܙܝܙ ܠܐ ܡܛܝ ܠܘ ܪܝܫܘ، ܟܘܡܢܘ ܒܣ ܗܝ ܡܝ ܩܡܝܬܘ ܕܠܐ ܣܝܡܝ ܗܘܝܢܐ ܟܘܡܢܘ دقة، ܒܠܟܐ ܗܘܐ ܗܘܐ ܙܬܪ risque ܕܗܢܝ ܡܐ ܩܘܝܘܡܐ، حتى ܡܐ ܘܙܝܪܐ ܕܡܝ ܠܘ، ܐܚܢܐ ܫܦܩܘܢܘ ܒܣ ܠܘ ܥܡܝܬܘ ܒܫܘܓܠܘܢܢܝ. ܝܥܢܝ ܟܦܠܗ ܡܐܬܪ ܗܘܐ ܒܠܟܐ ܥܠ ܢܘܫܐ ܕܟܬܐ، ܕܟܡ ܩܪܪܝ ܒܝܕܘܟܬܘ ܕܡܚܬܘ ܐܝ ܩܘܝܡܬܘ ܗܘܐ ܒܡܝܟܢܝܙܡܐ سياسي ܟܦܠܗ ܣܝܡܐ ܬܪܦܠܘܢܐ. ܒܡܬܝܩܢܘ، ܐܝܢܐ ܩܐ ܩܘܢܣܠܘܣ ܬܘܪܟܝܐ ܝܘ، ܝܥܢܝ ܟܬܠܗ دولة ܒܬܪܗ، ܐܝܢܐ ܩܐ ܕܚܕܘ ܐܠܗ دولة ܒܬܪܗ ܟܝܒܗ ܣܘܝܡ ܡܢ ܕܘܒܗ. ܒܣ ܗܬܘ ܣܡܟܘ ܟܠ ܡܕܐ، ܥܕܘ ܡܪܘܐ ܠܘܟ ܐܝܢܐ ܩܕ ܒܪܡܘܐ ܐܝܗܢܘ ܐܣܪܛܘܬܐ، ܝܥܢܝ ܒܘ ܙܒܢܢܘ ܟܠܗ ܐܝܢܐ ܩܕ ܐܘ ܡܕܢܘ ܟܘ ܡܝܣܡ ܥܕܘ، ܟܘ ܚܘܙܢ ܐܡ ܦܪܓܘܢܣܬܐ، ܗܪܟܐ ܐܝܢܐ ܩܕ ܟܡܚܬܝܬܘ ܐܘ ركن ܘܟܬܝܘ ܐܝ ܟܝܦܘ، ܪܓܝܬܘ ܝܘ، ܫܝܢܘ ܝܘ. ܗܬܐ ܐܝ ܟܝܦܬܐ ܡܕܐ ܕܝܠܘܢܝܬܘ ܐܦܛܪܘܣ ܐܘܟܐ ܦܬܚܝܢܐ parenthèse. ܡܕܐ ܟܬܠܐ ܕܝܠܘܝܘܬܐ، ܝܥܢܝ ܠܝ ܟܐܦܬܐ؟ ܗܬܐ ܐܝ ܟܐܦܐ ܟܡܝܠܐ ܟܐܦܐ ܕܝ ܕܘܠܐ، ܝܥܢܝ ܟܐܦܐ ܕܝ ܕܘܟܬܐ، la pierre de pays ܒܦܪܢܣܘܝ. ܫܢܬܐ ܩܝܣܐ ܡܝ ܫܢܐ ܕܟܬܝܐ ܩܪܘܬܐ ܠܝ ܕܘܟܬܐ ܕܡܩܝܡܐ ܠܢ. ܫܟܠ ܕܡܪܡܪ ܝܘ ܟܝܒܝ ܕܡܢܐ ܒܘܣܪܝܐ، ܝܥܢܝ ܫܢܐ ܓܠܒܐ ܩܘܝܬܐ ܝܘ، ܟܐܦܐ ܓܠܒܐ ܩܘܝܬܐ ܝܘ. حتى ܐܝܢܐ ܩܐ ܕܘ ܡܝܩܪܐ ܡܘܫܐ ܕܥܒܕ ܗܘܐ ܐܥܠܐ ܗܘܝ ܠܗ ܓܠܒܐ ܥܣܩܘܬܐ ܒܠ ܩܕܪ ܨܝܡ ܐܢ ܢܩܫ̈ܐ. ܗܝܘ ܟܬܠܢ ܒܝܕܝܘ ܐܥܠܐ ܓܠܒܐ ܫܦܝܪܐ ܐܝܢܐ ܩܐ ܕܘ ܡܘܫܐ ܘܐܡܢܘܪܐ ܓܠܒܐ ܓܠܒܐ ܗܘܟܐ ܒܘܗܢܐ ܒܝ صنعة ܕܝܕܘ ܟܘܣܝܡ ܠܗ، ܡܚܘܝܢܐ ܠܗ ܗܝ ܣܬܐ ܒܣ، ܐܝܢܐ ܩܝܘ ܗܬܘ، ܝܥܢܝ ܣܡܟܘ ܐܫܡܐ ܐܘ ܚܫܒܬܟܘ ܘܡܩܡ ܣܝܡܝܬܘ، ܝܥܢܝ ܣܡܟܘ ܟܠ ܡܕܐ، ܡܚܠܨܘ ܟܠ ܡܕܐ، ܐܝܢܐ ܩܐ ܕܘ ܦܘܬܘ ܗܘܟܘ ܡܘܕܥܢܘܬܐ ܠܝ ܡܕܝܐ ܐܝܢܐ ܩܝܘ ܦܛܪܘܣ. ܒܠܐ ܗܘܟܐ ܝܘ ܩܪܪܢܐ ܡܘ ܝܘܡܐ ܩܡܘܝܐ ܝܐ ܕܣܝܡܝܢܐ ܥܡ ܚܕܕܐ ܣܡܠܢ ܟܢܫܝܐ ܥܡ ܚܒܪ̈ܢܐ ܐܚܪ̈ܢܐ ܡܝܢܐ ܟܝܒܢ ܦܪܣܝܢܐ ܘܛܝܒܐ، ܓܠܘܙܡ ܕܘܝܢܐ ܡܚܝܣܐ ܒܣ ܓܡܕܝܢܐ risque ܕܗܘܬ ܫܡܥܘ ܩܘܢܣܠܘܣ ܟܪܐ ܠܝܬܘ ܓܕ ܡܢܛܝܠܢ، ܝܥܢܝ ܕܠܣܐ ܠܐ ܓܠܣܬܝ ܡܢܛܝ ܛܪܦܠܝܘܬܐ ܩܡ ܪܓܠܘܬܝܢܐ، ܘܡܕܢܐ ܝܥܢܝ ܩܠܝܥܐ ܝܢܐ ܝܘ، ܡܛܝܢܐ ܠܘ قرار ܕܡܝܢܐ ܠܘ ܐܝܢܐ ܩܐ ܠܟ ܦܪܣܝܢܐ ܘܛܝܒܐ. ܠܟ ܦܪܣܝܢܐ ܠܗ ܗܘܠ ܟܠ ܡܕܐ ܬܘܝܐ ܡܕܥܝܢܐ ܬܝܡ ܟܠ ܡܕܐ، ܐܕܝܢܐ ܩܠܝܐ ܡܢ ܟܝܒܐ ܣܘܝܐ. ܡܐ ܚܕ ܒܘܡܒܝܐ ܒܘܝܛܠܐ ܟܝܒܐ. ܗܬܐ ܐܘܠܨܝܬܐ ܝܘ ܒܠܟܐ ܐܘܟܐ ܡܕܘܢܢܝ ܚܕ ܡܫܓܠܐ، ܗܟܐ ܟܝܬܘ ܕܘܟܘܬܐ ܢܘܫܐ ܫܘܬܘܣܐ، ܝܥܢܝ ܟܘ ܒܚܣܘܝܡ ܩܘܝܡܬܘ ܕܘܕܥ، ܗܬܘ ܕܣܡܟܘ ܡܢ ܐܬܝ ܒܩܪܥܝܟܘ ܟܝܒܐ ܚܕ ܡܪܟܐ ܡܘܦܩ ܠܗ ܗܪܓܘ، ܝܥܢܝ ܕܣܘܝܡ ܐܘ ܬܟܬܝܟ ܕܣܡܟܘ ܓܠܒܐ ܛܘܒܐ ܒܥܩܠ ܗܘܐ ܝܥܢܝ. ܠܝܒܝ ܕܡܢܘ ܡܕܥܘ، ܟܠ ܚܕ ܟܬܠܗ ܚܙܝܬܘ ܕܡܢܘ ܚܕܫܪܘ ܠܗ ܕܟܪܢ، ܐܚܢܐ ܒܥܝܘܝܢܐ ܐܠܝܢܐ ܐܘ ܡܕܐ ܐܘܠܨܘܝܘ ܕܝ ܩܘܝܡܬܘ ܕܩܝܡܘܝܘ. ܠܐ ܬܘܐ مجبور ܕܘܐ ܒܠܒܘܠܘ، ܟܘ ܐܘ ܒܠܒܘܠܘ ܓܡܢܛܐ ܦܘܗܡܢܘ ܡܕܥܘ، ܝܥܢܝ ܢܩܐ ܕܘܐ ܒܠܒܘܠܘ، ܕܘܐ ܩܘܢܣܠܘܣ ܕܘܬܐ ܕܡܚܪܘ ܘܕܣܘܝܡ ܡܕܘܢܐ، ܐܝ ܡܕܝܐ ܓܡܫܡܥܘ ܘܛܝܒܘ، ܘܟܘܐ ܪܩܠܡ ܠܘ ܣܝܦܘ، ܕܡܝܢܐ ܗܘܟܐ. ܒܣ ܐܚܢܐ ܐܘ ܡܕܐ ܕܒܥܝܘܝܢܐ ܡܩܡ ܟܠ ܡܕܐ ܐܝ ܩܘܝܡܬܘ ܕܩܝܡܘܝܘ. ܘܐܘ ܡܕܐ ܐܘܠܨܘܝܘ ܗܘܝܘ، ܘܒܬܪ ܚܘܙܝܢܐ. ܒܣ ܒܠܟܐ ܟܝܬܘ غير ܕܡܝ ܠܘ، ܐܚܢܐ ܪܫܡܘܝܬ ܓܕܡܝܢܐ، ܦܬܝܚܘܝܬ ܓܕܡܝܢܐ، ܓܡܩܝܡܝܢܐ ܩܘܝܡܬܘ ܘܛܪܘܬܐ ܩܘܢܣܠܘܣ ܡܢ ܕܣܘܝܡ ܛܪܘܣܘܝܡ. ܐܫܡܘܟ ܕܘ ܡܝܩܪܐ ܕܥܙܝܙ ܕܡܠܐ ܒܘܫܘܬܘ، ܗܘ ܬܟܢܝܟ ܐܚܪܢܐ ܝܘ، ܠܝܒܝ ܕܡܢܐ ܕܝܕܝ ܬܘܛܪܢ ܕܐܚܪܢܐ ܝܘ. ܒܣ ܐܚܢܐ ܟܝܒܝ ܕܡܢܐ ܡܛܝ ܠܘ ܪܝܫܘ. ܝܐ، ܗܬܘ ܡܘܒܠܟܘ ܠܘ ܪܝܫܘ. ܐܝܢܐ ܩܝܘ ܥܙܝܙ، ܗܬ، ܝܥܢܝ ܗܘܟܐ بشكل systématique ܗܘܠܘܟ ܡܘܕܥܢܘܬܘ ܠܝ ܡܕܝܐ، ܐܚܢܐ ܡܕܠܢ قرار ܓܕ ܣܝܡܝܢܐ ܐܝ ܩܘܝܡܬܘ، ܦܠܢ ܝܣܬܐ ܒܬܪ ܡܕ ܐܝܢܐ ܩܐ ܕܦܬܝܚܘ ܝܘ ܘܩܘܢܣܠܘܣ ܫܡܥ، ܗܬ ܐܝ ܕܪܒܐ ܗܘܝܘ ܥܡܘܟܬܐ؟ ܐܚܢܐ ܒܝܢܐ ܩܐ ܕܒܕܝܠܝ، ܐܘܢܘ ܡܥܠܡ ܠܝ ܐܫܘܬܘܣܐ، ܕܟܬܢܐ سياسي، ܕܝܢ ܕܣܪܝܘܝ. ܕܘ ܒܥܬܪܘܝܘ، ܐܬܘܪܘܝܘ، ܐܘܪܘܡܘܝܘ، ܕܘܪܘܢܘܝܘ، ܡܢ ܫܟܠ ܕܡܩܒܠ ܪܘܚܐ، ܐܘܢܘ ܡܥܠܡ ܠܝ ܟܠܗ ܘܣܡ ܠܝ ܟܢܘܫܝܘ ܥܡ ܟܠܗ. ܝܬܒܝܢܐ ܥܡ ܚܕܘܕܐ، ܐܘܡܢܘ ܟܬܠܝ projet ܗܘܟܐ، ܟܘܒܥܢܘ ܣܝܡܝܢܐ projet ܗܘܟܐ. ܒܣ ܟܬܠܝ ܐܘܡܢܘ ܚܕܘ ܪܓܐ ܡܢܟܘ. ܐܝ ܪܓܐ ܩܡܝܬܘ، ܟܘܒܥܢܘ ܡܢܟܘ، ܐܘ ܚܒܪܘ ܕܦܘܫ ܣܪ ܒܝܢܘܬܝܢܐ ܕܠܢܘܦܩ ܡܕܚܐ، ܐܝ ܡܕܐ ܕܬܪܬܝ، ܟܠ ܚܕ ܠܘ ܓܘܪܫ ܐܦ ܪܘܚܐ، ܕܘܡܪܬܪܘ ܒܘ ܫܟܠ ܕܐܘܢܘ ܐܘܒܥܢܘ ܗܘܝܘ، ܒܣ ܡܓܒܐ ܕܡܐ ܚܕ ܡܕܐ ܝܘܩܪܘ ܐܥܠܐ. ܠܫܢ ܕܩܘܕܪܘ ܦܝܬܘ ܠܐ ܒܚܝܐ. ܟܘܒܥܢܘ ܡܢܟܘ ܐܘ ܡܕܢܘ. ܐܝܢܐ ܒܕܝܠܝ ܐܝܒܐ، ܒܣ ܚܠܝ ܚܕܘܪܝ ܢܘܫܐ ܓܠܒܐ ܠܦܐܫ، مع الأسف. ܝܥܢܝ ܒܪܘܚܘܟ ܡܘܒܠܘܟ ܘܫܐ ܠܘ ܪܝܫܘ، ܝܥܢܝ، ܠܐ ܡܐ ܓܢܐ ܡܫܐ. ܒܪܘܚܝ ܒܩܘܐ ܕܠܘ ܒܬܪ ܕܪܘܚܝ. ܐܘܟܝ. ܢܘܫܐ ܚܕܘܪܝ ܠܦܐܫ ܓܠܒܐ. ܒܝܢܝܠܘܟ ܠܘ ܩܘܢܣܠܘܣ ܗܘܝ، ܐܝ ܕܪܒܐ ܗܘܝ ܐܢܐ ܩܐ ܥܙܝܙ؟ ܐܝܢܐ ܩܐ ܕܣܡܠܢ ܐܘ ܕܘܟܪܢܘ، ܒܥܝܠܟ ܣܝܡܝܢܐ ܐܘ ܕܘܟܪܢܘ، ܥܙܒ ܠܝ ܡܘܪܢ ܦܛܪܝܪܟܘ. ܡܘܪܢ ܦܛܪܝܪܟܘ ܓܕܘܬܐ 12 ܒܝܪܚܘ ܕ5. ܐܚܢܐ ܡܩܡ ܒ10 ܝܘܡܐ ܡܦܪܩ ܠܢ ܐܢܐ ܩܐ ܐܩܪܬܐ، ܕܐܘܢܘ ܐܝ مساعدة ܡܝܕܘܠܝ ܟܠ ܡܕܐ ܒܟܡܝܠܝ، ܗܝܓܢܘ ܡܦܝܬܘ ܠܚܐ ܗܝܓܢܘ، ܣܡܠܢ ܩܪܬܐ، ܠܫܢ ܡܥܙܒܝܢܐ ܐܘ ܥܡܘ، ܡܘܪܢ ܦܛܪܝܪܟܘ ܡܕܝ ܬܪܡܝܢܐ، ܠܫܢ ܕܘܬܐ ܕܢܝܠܐ، ܐܝܢܐ ܩܐ ܐܕܝ ܫܡܝܥܝ. ܡܕ ܫܡܝܥܝ، ܐܕܝ ܗܘ ܒܘܐ ܒܬܠܦܘܢܬ، ܘܐܬ حتى ܠܝ بلدية، ܘܒܘ ܫܟܠܢܘ ܦܝܬܘ ܥܡܝܢܐ، ܒܣ ܒܩܘܐ ܕܠܘ، ܕܝܣܐ ܦܝܬܘ ܠܚܝ، ܡܬܝܩܢܬ، ܐܝ ܚܘܪܡܝܕܝ ܒܝܠܐ ܠܕܥܘܐ. ܠܫܢ ܕܩܘܕܪܝܢܐ ܕܠܘ ܦܪܘܒܠܡܐ ܓܠܒܐ، ܠܫܢ ܕܠܘ ܥܣܩܘܬܘ ܟܘܕܥܐ ܐܝ ܕܪܒܘܝܘ ܐܘ ܕܪܘܡ. ܝܥܢܝ ܓܠܒܐ ܒܫܪܘܠܘ ܐܘܢܘ، ܠܐ ܩܘܕܪ ܘܝܢܐ ܕܘܥܢܐ ܠܘ ܐܬܪܐ، ܬܗܠܝܟܐ ܕܘܝܢܐ ܦܠܢ، ܡܥܕܠܝ، ܗܘܝ ܟܠ ܡܕܥ ܕܘ ܒܩܘܕܠܐ، ܘܪܡܚ ܠܓܙܝܢܐ. ܒܣ، ܝܥܢܝ، ܐܝܢܐ ܩܝܐ ܗܕܣܬܐ تقريبا ܥܝܢܝ ܡܕܐ ܣܡܠܘܟ، ܡܚܠܨܟܘ ܟܠ ܡܕܐ ܘܒܬܪ ܦܬܚܠܘܟܘ. ܒܕ ܠܐ ܚܠܨ، ܠܐ ܦܝܬܘ ܐܠܗ ܚܝ. ܠܝܬ إمكان. ܐܘܟܝ. ܐܘܟܝ، ܐܝܢܐ ܩܝܐ ܥܝܢܝ ܬܟܢܝܟܝܘ ܫܦܘܢܐ ܠܦܗܡ. ܥܝܢܝ، ܓܘܝܘ ܩܐ ܠܘ ܝܗܘܐ. ܐܝܢܐ ܩܕ ܦܝܬܘ ܠܚܝ ܟܠܘܣܐ ܡܨܪ. ܐܝܢܐ ܩܕ ܐܘ ܣܪܐ ܠܘ ܗܘܐ، ܒܚܝ ܠܐ ܟܬܘܪܢ، ܐܚܢܐ ܩܐ ܪܫܝ ܕܘܠܐ ܓܠܒܐ ܝܢܐ ܥܝܡ̈ܐ ܝܢܐ. ܝܥܢܝ، ܐܘ ܗܢܕܢ ܠܐ ܟܡܟܦܐ. ܗܪܟܐ ܒܦܪܠܡܢ ܕܐܘ ܐܚܘܢܐ ܦܛܪܘܣ ܟܘܕܥ، ܒܦܪܠܡܢ ܕܟܝܬܘ ܡܢܗ، ܒܣܝܢܐ ܟܝܬܘ ܡܢܗ، ܒܒܠܕܝܐ ܟܝܬܘ ܡܢܗ، ܪܒܐ ܕܒܠܕܝܐ ܢܗܢ ܡܢܗ، ܟܬܠܢ ܥܕܘ ܗܪܟܐ ܒܠܕܝܐ، ܒܬܪ ܒܣܢ ܓܘܣ ܟܡܝܢܐ ܠܗ، ܘܪܫܐ ܕܐ ܚܬܪܟܐ ܘܐܡܝܪ ܩܪ، ܒܠܟܐ ܐܘ ܐܚܘܢܐ ܦܛܪܘܣ ܟܘܕܥ ܠܗ. ܒܠܐ، ܝܕܝܥܐ ܒܠܟܐ ܩܐ. ܒܣ ܥܙܝܙ، ܡܠܘܟ ܡܕܐ ܐܘܠܨܘܝܐ ܡܬ ܪܡܚ ܠܓܙܝܢܐ ܐܢܐ ܩܐ. نعم. ܠܬܘܪܟܝܐ ܓܙܘܟ ܝܥܢܝ. ܐܘܟܝ. ܒܣ ܡܬܐ ܐܘ ܡܕܐ ܕܟܝܒܢ ܡܦܩܝܢܐ، ܝܥܢܝ، ܐܝܙܒܘܬܐ ܕܘ ܣܝܦܐ ܠܐ ܓܢܝܢܐ ܠܐ ܬܝܘܫܬܐ ܓܠܝܐ، ܗܢܘ ܗܘܝ، ܘܐܚܢܐ ܠܐ ܓܥܒܪܝܢܐ ܒܘܫܝܐ ܠܢܘ، ܐܝ ܕܘܠܐ ܬܘܪܟܝܐ ܡܢ ܕܟܘ ܣܝܡܐ ܛܪ ܣܝܡܐ. ܘܠܐ ܬܝܘ ܐܝ ܡܥܢܝ ܕܐ ܐܚܢܐ ܟܬܠܢ ܒܥܠܒܒܘܬܐ ܒܕܫܡܢܝܐ ܠܬܘܪܟܝܐ، ܠܝܬܠܢ ܟܝܢ ܝܐ ܗܢܘ ܡܩܒܠ ܕܝ ܕܘܠܬܐ ܝܐ ܕܘ ܥܡܢܐ ܒܘܫܟܠܢܐ، ܒܣ ܐܚܢܐ ܡܩܒܠ ܕܘ ܬܢܟܝܪܢܐ، ܝܥܢܝ، ܗܢܟ ܡܕܐ ܐܘ قرار ܘܐܘ ܣܝܦܐ ܠܐ ܟܘܪܕ ܙܒܛܐ ܩܛܠܗ ܒܘ ܥܡܝܕܢ. ܗܢܘ ܠܐ ܓܥܒܪܝܢܐ ܐܝܒܗ، ܠܘ ܒܬܘܪܟܝܐ ܘܠܘ ܒܟܘܪܡܢܓ ܝܥܢܝ. ܒܣ ܕܒܥܬ ܒܚܪܝܬܘ ܕܝ ܬܫܥܝܬܘ. ܓܕ ܡܢܘܟ ܡܕܐ، ܝܥܢܝ، ܕܥܕܘ ܡܚܟܢܐ ܒܠܟܐ ܢܦܩܝܢܐ ܡܨܒܝܬܘ ܕܘ ܣܝܦܐ. ܒܣ ܒܚܪܝܬܘ ܕܒܥܬ ܡܚܟܢܘܟ ܝܘ، ܐܘܢ ܥܕܘ ܟܘܒܥܢܐ ܣܘܒܢܘ ܐܝܫܒܝܪܠܓܝ، ܝܥܢܝ، ܐܚܘܢܘܬܘ ܥܡ ܐܝ ܒܠܕܝܐ ܕܡܕܝܬ. ܠܫܢ ܐܘ ܥܡܝܕܢ ܐܝܢܐ ܩܐ ܕܙܝܘ، ܟܙܢ ܐܘ ܥܡܝܕܢ ܥܕܘ ܟܬܠܢ ܓܠܒܐ ܒܘܬܐ، ܐܪܥܘܬܘ، ܕܘܟܢ̈ܐ، ܟܪܡܐ، ܡܝܕܘܢܐ، ܠܐ ܡܫܠܡܘܢܐ ܡܚܬܐ ܐܝܕܘ ܐܥܠܝܗܝ ܘܚܕ ܠܝܬܠܗ ܛܦܘ، ܡܚܬܐ ܐܝܕܘ ܐܥܠܝܗܝ ܟܘܡܪܕܝ ܕܝܘ. ܘܠܝܬܘ قوة ܕܩܘܕܪܝܢܐ ܡܦܩܝܢܐ ܠܗ. ܘܫܚܨܬܝܕܢ، ܕܡܝܢܐ ܐܘ ܥܡܝܕܢ، ܠܝܬܠܗ ܕܘܟܬܘ ܕܙܐ ܡܫܝܠ، ܠܝܬܠܗ ܕܘܟܬܘ ܕܙܐ ܕܗܢ. ܐܢܐ ܩܘܢܘ ܟܘܒܥܢܘ ܣܘܡܢܘ ܥܡ ܐܝ ܒܠܕܝܐ ܕܡܕܝܬ، ܥܡ ܐܝ ܒܠܕܝܐ ܕܡܕܝܬ، ܥܡܘ ܗܢܐ ܠܐ ܟܘܠܗ. ܟܒܥܝܢܐ ܣܝܡܝܢܐ ܓܡܥܙܡܝܠܢ ܐܚܢܐ ܩܘܕ ܒܠܕܝܐ ܕܪܟܐ ܓܡܥܙܡܝܠܢ ܬܡܘ ܓܙܢ ܦܝܫܢܐ ܐܪܒܥ ܚܡܫܐ ܝܘܡܐ. ܘܒܬܪ ܕܝ ܐܚܢܐ ܓܡܥܙܡܝܢܐ ܗܢܟ ܣܝ ܒܠܕܝܐ ܬܡܘ ܕܝܬܝܘ ܠܪܟܐ. ܘܗܪܟܐ ܡܘܕܥܢܐ ܠܘ ܥܡܝܕܢ، ܠܫܢ ܕܪܡܚ ܠܚܡ ܘ ܓܡܥܝܕܢ ܕܙܝܘ، ܕܗܘܐ ܠܗ ܩܛܪܘ ܡܕܐ ܕܩܘܕܪ ܕܙܐ ܕܘܩ ܒܘ ܬܪܥܘ ܕܝ ܒܠܕܝܐ ܕܐܡܪ ܐܘܢܘ ܥܡܘ ܣܘܪܝܘܢܘ، ܡܢ ܒܪܘܟܣܠ ܐܬܝܢܘ، ܟܕܝܘ ܩܛܪܢܘ، ܟܕܝܘ ܩܛܪܢܘ. ܝܐ. ܗܬܐ ܚܕ parenthèse ܐܘܚܐ ܟܝܒܢ ܡܪܘܟ ܐܥܠܐ، ܕܡܝܢܐ، ܝܥܢܝ ܗܬܐ ܣܬܟ ܡܚܘܝܘ ܐܘܢܘ ܠܝܬܢܘ ܒܥܕܒܒܘ ܕܝ ܕܘܠܬܐ ܘܕܘ ܥܡܢܘ. ܐܚܢܐ ܟܪܚܡܝܢܐ، ܒܣ ܠܝܒܢ ܣܘܟܪܝܢܐ ܥܝܢܝܢܐ ܥܠ ܝܫܪܘܠܘܬܐ ܕܥܝܫܝܢܐ، ܘܟܠܘܟ ܡܘܚܣܬܐ ܟܝܬܘ موديل ܗܝ ܟܘܣܝܡܝ ܒܠܕܝܬ، ܐܚܘܢܘܬܘ ܕܒܠܕܝܬ، ܝܥܢܝ ܟܒܥܬ. ܐܚܘܢܘܬܘ ܕܒܠܕܝܬ ܣܝܡܝܢܐ. ܐܘܟܝ، ܦܗܡܢܘ. ܫܦܝܪܘ، ܗܬܐ ܣܬܐ ܟܝܒܐ ܬܝܘ ܣܒܒ ܠܬܚܪܙܬܘ ܣܝܡܝܢܐ ܥܡܘܟ ܐܝܢܐ ܩܝܘ ܥܙܝܙ. ܕܥܪܝܢܐ ܠܗ، ܓܡܠܝܬܘ. ܒܣ ܐܝܢܐ ܩܝܘ ܕܡܕܘܡܝܢܐ، ܝܥܢܝ، ܡܗܢܐ، ܐܘ ܣܝܘܡܘ ܕܡܝܕܘܢܢܝ ܟܘܠܘܙܡܐ ܬܥܒܘ ܫܘܓܠܘ ܟܠܘܬ. ܦܛܪܘܣ ܐܬ ܡܪܠܘܟ ܒܫܡܐ ܕܘ ܫܘܬܐܣܘ، Institut Syriac، ܒܣ ܟܘܕܥܢܘ ܝܥܢܝ ܐܢܕܝܣܐ ܗܬܘ ܚܕ ܐܝܩܪܬܘ ܓܠܒܐ، ܐܘ ܬܥܒܘ ܐܥܠܝܟܘ ܝܘ. ܝܥܢܝ ܐܝܢܐ ܩܕ ܡܩܕ ܡܩܠܒܝܢܐ ܡܛܪܨܝܢܐ، ܠܬܝܘ ܫܘܬܐܣܘ ܪܒܘ ܦܢܐ ܕܟܘ ܡܫܓܠ ܟܘ ܣܘܝܡ، ܗܢܘ ܓܠܒܐ ܟܡܕܥܐ ܒܪܝܫܘܬܘ ܕܘ ܥܡܘ، ܒܣ ܟܘ ܚܘܙܬ ܝܥܢܝ، ܒܣ ܚܒܪܐ ܚܠܝܢܐ، ܒܘ فعل ܫܘܓܠܘ ܠܝܬܘ ܝܥܢܝ. ܗܘ ܫܘܠܝ ܚܕܡܢܘ ܗܘ، ܐܘܟܝ، غير ܡܕܝܘ، ܒܣ ܝܥܢܝ ܐܝܢܐ ܩܕ ܡܢܛܝܢܐ ܥܠܘ ܒܝܬ ܣܦܪܘ ܣܘܪܝܘ ܕܒܠܟܝܩܐ، ܐܚܢܐ ܚܕ ܕܪܒܢ ܡܢܘ، ܡܕܐ ܫܘܬܐܣܘ ܕܡܥܒܪ ܠܗ ܐܘ طلب ܠܒܠܕܝܐ، ܡܘܚܐ ܡܚܬܠܢ ܥܠ ܫܡ ܕܘ ܫܘܬܐܣܝܕܢ. ܐܘ مصرف ܕܡܢܘ ܡܕܐ ܚܪܢܘ ܝܘ. ܡܠܘܟ ܫܘܬܐܣܘ ܢܥܝܡܘ ܝܘ، ܟܬܘܝܠܢ 600 ܙܘܙ̈ܐ. ܐܘ مصرف ܚܪܢܘ ܟܘܠܗ مجبور ܕܘܬܐ ܗܘܐ، ܘܡܢܘܐ ܒܬܪ ܕܘ ܫܘܓܠܘ، أغلب ܫܪܘܠܘ ܝܘ ܐܝܩܪܬܝܕܢ ܗܘܐ. ܘܡܚܬܠܢ ܐܘ مصرف ܐܚܢܐ، ܡܟܝܣܝܢܐ. ܡܬܝܩܢ، ܐܘ ܡܕܐܘ، ܝܥܢܝ، ܠܬܠܝ ܡܣܐܠܐ ܕܫܒܗܘܪܐ ܐܘ ܡܕܐ ܗܘܟܐ، ܒܣ ܗܘܟܐ ܗܘܝ، مع الأسف. ܒܣ ܗܢܘ ܐܘܠܨܝܘ، ܗܢܘ ܐܘܠܨܝܘ، ܦܛܪܘܣ، ܐܚܢܐ ܟܒܥܝܢܐ ܕܕܥܝܢܐ. ܡܢ ܝܘܕ ܟܘܣܘܝ ܡܘ ܫܘܓܠܢܘ، ܡܢ ܝܘܕ ܟܘܡܚܬ ܐܘ ܬܥܒܢܘ. ܗܢܘ، ܝܥܢܝ، ܠܐ ܛܘܪܝܢܐ ܐܝ ܣܚܐ، ܠܐ ܓܒܐ، ܠܐ ܫܘܬܘܣܐ ܕܟܘܡܫܓܘܠܝ، ܒܣ ܠܐ ܟܣܝܡܝ، ܝܥܢܝ، ܛܪܢܦܩܘ ܐܝܗܢܘ، ܐܝ ܡܘܕܥܘܢܘ. ܪܘܝ ܕܟܪܢ، ܒܣ ܡܐ ܬܢܘ ܡܡܠܝܕܝ ܕܡܩܒܠܬ. ܒܣ ܠܐ ܟܘܒܥܢܘ ܡܦܗܡ ܦܘܕܘ، ܝܥܢܝ، ܟܠ ܡܕܐ ܣܝܡ ܪܫܡܘܝܬ ܥܠ ܐܘ ܫܡܘ ܕܘ ܒܝܬ ܣܦܪܘ ܣܘܪܝܘܝܐ ܕܒܠܓܝܩܐ، ܒܣ ܒܥܝܢܝ ܙܒܢܘ ܥܠ ܐܘ ܦܪܘܣܘ ܐܥ ܚܒܪ̈ܘܢܐ ܕܡܥܘܢܐ ܠܢܣܬܝ ܒܘܠ ܕܘ ܝܘܡܘ ܕܝܦܬܚܬܘ ܘܟܠ ܡܕܐ، ܡܝܟܣܪܐ ܕܣܝܦܘ ܣܢܬܪ ܘܝܢܣܬܝ. ܣܝܦܘ ܣܢܬܪ ܐܚܢܐ ܒܫܘܬܘܣܐ ܣܝܦܘ ܣܢܬܪ ܒܠܓܝܩܐ ܘܝܢܐ، ܟܬܘܐ ܗܢܟ ܕܐܠܡܢܝܐ ܣܬܝ ܘܐܚܪ̈ܢܐ ܣܬܝ ܥܡܝܢܐ ܡܥܘܢ ܘܠܢ. ܝܥܢܝ ܐܘ ܡܕܢܘ ܠܙܡ ܠܐ ܛܘܥܝܢܐ ܠܗ، ܒܘܠ ܕܘ ܦܪܘܣܘ ܕܘ ܛܝܒܘ ܣܬܝ ܘܒܘܠ ܕܘ ܥܝܘܢܘ ܘܒܘܠ ܕܝ ܡܥܕܪܘܢܬܐ، ܝܥܢܝ ܡܛܝܢܐ ܡܛܐ ܠܟܘ ܫܘܠܘ ܕܙܘܙ̈ܐ، ܗܘܟܐ ܝܘ ܫܪܘܠܘ ܝܘ ܕܐܚܢܐ ܡܚܬ ܠܢ ܐܘ مصرف ܒܘ ܙܘܕܘ، ܒܣ ܒܥܝܢܝ ܙܒܢܘ، ܐܘ ܝܘܡܘ ܕܝܦܬܚܬܘ، ܐܝܢܐ ܩܕ ܐܢ ܢܘܫ̈ܐ ܕܚܙܠܗ، ܝܥܢܝ ܫܪܘܠܘ ܟܝܬܘ ܩܘܝܡܬܘ، ܘܕܘ ܫܘܓܠܘ ܡܠܟ ܠܗ ܘܟܠ ܡܕܐ ܗܘܝ، ܐܬܝ ܠܢ ܡܥܕܪܘܢܘܬܘ. ܝܥܢܝ ܓܠܘܙܡ ܚܕ ܕܘܡܪ ܐܘ ܡܕܐ ܗܝܘ ܓܠܒܐ ܫܦܝܪܘ، ܦܛܪܘܣ ܟܠܝ ܡܫܢܘܟ ܐܝܢܐ ܩܝܘ. ܚܬܐ ܐܘܟܝ، ܟܬܘܐ ܠܝ ܡܕܐ ܐܚܪܢܐ ܠܡܡܪܘ ܒܣ ܡܪ ܬܪܘܝ. ܚܬܐ ܣܝܦܘ ܣܢܬܪ ܕܟܝܬܘܐ ܒܠܓܝܩܐ ܗܬܘ ܒܝܬܘ ܝܥܢܝ. ܠܐ، ܟܬܘܐ غير ܚܒܪ̈ܘܢܐ، ܟܬܘܐ غير ܚܒܪ̈ܘܢܐ، ܥܡܝܢܐ ܒܒܪܘܟܣܠ ܟܬܘܐ، ܡܠܘܒܢ ܟܬܘܐ. ܝܥܢܝ local، ܒܣ ܐܚܢܐ ܣܬܝ، ܐܢ ܢܘܫ̈ܐ. ܒܬܪ ܫܘܬܐܣܐ ܘܝܢܐ. ܝܐ. ܘܒܬܪ ܗܟܐ ܟܝܬܘ ܫܘܬܘܣܢܘ، ܣܝܦܘ ܣܢܬܪ ܡܩܐ ܡܚܬ ܠܗ ܟܠܐ ܒܩܘܝܡܬܘ؟ ܠܐ، ܚܕ ܗܢܘܝܘ، ܚܕ ܫܘܬܘܣܘ ܚܬܘ ܒܘ ܙܒܢܘ، ܥܡ ܚܒܪ̈ܘܢܐ ܠܐ ܣܡܘܝ ܠܢ ܦܠܚܘܢܐ، ܝܥܢܝ ܕܩܘܕܪܝܢܐ ܡܥܒܪܝܢܐ ܡܕܐ ܒܩܨܐ. ܐܘܟܝ. ܠܐ ܬܝܘ ܡܕܐ ܬܠܝܘ، ܠܐ ܟܙܝܢܘ ܡܚܟܝܢܘ ܡܕܐ. ܐܚܢܐ ܐܘ ܡܕܐ ܕܬܒܥܝܢܐ، ܒܣ ܕܘܐ ܥܠ ܫܡܘ ܕܫܘܬܘܣܘ، ܐܠܐ ܠܐ ܥܠ ܫܡܘ ܕشخص. ܡܘܟܐ ܟܘܡܢܘ، ܐܘܢܘ ܚܕ ܡܬܠܘܢܘ ܕܘ ܒܝܬ ܣܦܪܘ ܣܘܪܝܘܝܐ ܝܢܘ، ܥܠ ܟܠ ܡܕܐ ܐܝ ܩܘܝܡܬܝܘ، ܪܫܡܘܝܬ ܥܠ ܐܘ ܫܡܘ ܝܘ، ܒܣ ܦܪܝܣܘ ܘܓܘܢܘܝܬ ܡܠܢ Institut Syriaque de Belgique ܘܣܝܦܘ ܣܢܬܪ، ܐܬܪܝ ܥܡ ܚܕܘܕܐ، ܝܥܢܝ، ܦܪܝܣܝ. ܘܒܥܝܢܐ ܕܘܡܪܢܐ ܡܕܐ ܚܪܘܝܘ، ܡܩܒܠܬ، ܡܘܫܐ، ܫܦܘܢܘ ܕܟܪܢ ܓܘܪܢ ܕܘ مصرف. ܗܝ ܚܡܐ مصرف ܪܒܐ ܣܬܝ ܕܚܝܪܬ ܐܥܠܐ ܐܘ ܢܩܫ ܘܥܒܘܕܘ ܕܥܠ ܐܝ ܩܘܝܡܬܘ ܝܘ. ܝܥܢܝ ܐܝܢܐ ܩܕ ܡܝܕܝ ܘܝܢܐ شخص ܕܛܠܒ ܘܐ حق ܕܝܕܗ ܒܘܠ ܕܘ ܡܕܐ ܕܣܡܠܗ، ܟܘܡܢܘ ܠܐ ܩܘܕܪܝ ܘܝܢܐ ܢܦܩܝ ܘܝܢܐ ܒܬܪ ܕܘ مصرفܢܘ، ܚܢܓ ܕܟܬܝܘ ܡܕܐ ܝܩܘܪܘ، ܐܝܢܐ ܩܐ ܚܕ ܕܟܚܘܙܐ ܐܘ ܡܕܐ، ܝܥܢܝ ܐܘ résultat ܚܪܘܝܘ ܕܟܬܝܘ ܥܠ ܐܝ ܩܘܝܡܬܘ. ܘܡܝܬܡܘ ܡܣܬܥܡܠܢܘ ܙܒܢܢܘ ܕܘܡܪܢܘ ܢܩܠܐ ܚܪܬܘ ܬܘܕܝ ܠܘ ܡܝܩܪܘ ܡܘܫܐ، ܘܡܢܘܪܝܕܢ ܐܘ ܪܚܝܡܘ ܡܘܫܐ ܡܠܟܐ، ܥܠ ܕܟܬܘܐ ܚܒܪܘ ܥܡܝܢܐ، ܘܗܝ ܐܬܝ ܙܕ ܡܐ ܝܪܚܘ ܥܒܕ ܠܗ ܬܡܘ ܕܠܘ ܙܘܙ̈ܐ، ܟܡܝ ܡܓܘܢ. ܐܘ ܡܕܢܘ ܣܬܝ ܛܪܐ ܠܗ، طبعاً ܐܘ مصرف ܫܡܘ ܕنقص ܐܥܠܝܢܐ، ܒܣ ܐܘ مصرف ܐܝܕܐ ܟܠܗ ܬܡܘ، ܝܥܢܝ ܦܐܫ ܙܕ ܡܐ ܝܪܚܘ ܬܡܘ ܡܕܘܐ ܠܢ ܐܠܗ ܐܘܬܝܠ ܟܠ ܡܕܐ ܦܘܝܫ ܘܐ، ܝܥܢܝ ܐܝ ܕܘܟܬܘ، ܒܐܝ ܕܘܟܬܘ ܘܥܒܕ ܘܐ ܟܠ ܝܘܡܘ ܬܡܘ. ܐܘ مصرف ܡܕܐ ܟܘܡܢܘ ܟܘܬܐ ܘܟܙܝܘ، ܠܐ ܓܠܘܙܡ ܕܘܐ ܩܛܪܘ. ܝܥܢܝ ܐܘ ܡܬܠܝܕܝ ܟܠܗ ܕܡܛܐ ܠܘ ܡܕܢܘ ܓܠܘܙܡ ܕܘܐ ܛܒܘ، ܝܥܢܝ ܐܝܕܐ ܟܝܬܘ غير ܢܘܫ̈ܐ ܕܟܬܐ ܐܦܬܟܪ ܕܡܩܝܡܝ ܩܘܝܡܬܘ، ܠܐ ܟܡܬܝܩܢܘ ܐܘ مصرف ܕܘܐ ܐܘ ܡܕܐ ܕܟܬܝܘ ܡܟܠܝܘܢܘ. ܟܠ ܢܩܐ ܟܝܒܢ ܟܚܘܙܝܢܐ ܟܪܐ ܠܐ مصرف ܕܟܘܐ ܚܕܘܪ ܕܝ ܩܘܝܡܬܘ. ܗܪ ܟܐ ܟܚܘܙܢܐ ܐܢ ܦܪܓܘܢܐ ܡܬܠܘ ܐܘ ܩܡܝܘܢܘ ܒܣ ܕܡܢܛܐ ܠܗ ܐܝ ܟܝܦܘ ܡܬܝܩܢ حق ܒܣ ܕܘ ܩܡܝܘܢܘ مصرف ܛܒܘ ܝܘ. ܒܣ ܡܢ ܐܝܢܐ ܚܡܝܢܢ ܗܪ ܟܐ ܕܟܚܘܝܫ ܒܗܘ ܦܗܢܝ ܒܢܫܢܐ ܠܐ ܩܘܕܪ ܡܢܛܐ، ܝܥܢܝ، ܡܟܝܣܐ ܡܚ مصرف ܕܗܘ ܩܡܝܕܐ. ܟܘܡܢܘ ܟܠ ܢܘܫܘ. ܗܘܟܐ ܝܘ ܒܣ ܐܘ ܚܕ ܡܚܬ ܐܝܕܗ ܒܟܣܬܗ ܘܫܝܠܘ ܗܘ ܝܘ. ܗܠܒܬ، ܗܠܒܬ. ܒܣ ܐܘ ܡܕܐ ܕܡܠܘܟ، ܝܥܢܝ، ܒܬܪ ܡܕ ܗܘܝܘ ܐܝ ܩܘܝܡܬܘ، ܚܙܐ ܠܘܟ، ܝܥܢܝ، ܐܘ ܡܕܐ ܕܟܡܐ ܐܘ ܥܡܘ ܚܙܐ ܠܗ، ܐܠܘ ܠܐ ܬܝܘ ܫܬܓܠܝܐ ܟܠܐ ܩܘܝܡܬܘ ܗܪ ܟܐ ܘܨܢܥܐ ܣܬܐ ܓܠܒܐ ܫܦܝܪܬܘ، ܐܒܝܥܝ ܗܢ ܟܣܬܐ ܕܡܥܘܢܝ، ܝܥܢܝ، ܐܬܐ ܡܕܐ ܟܝܘܢܘ ܝܘ. ܒܣ ܡܕܡ ܡܚܣ ܠܘܟ ܡܘ ܐܡܢܘܪܘ ܐܘ ܪܚܝܡܘ ܡܘܫܐ ܡܠܟܐ، ܝܥܢܝ، ܕܘܫܪܘܠܘ ܬܥܒܘ ܡܕܐ ܕܘܡܘܪܘ، ܟܘܡܢܘ ܡܚܘܝܢܐ ܟܝܬܘ ܦܠܚܘ، ܟܝܬܘ dialogue ܒܣܝܡܘ ܬܡܘ ܒܝܢܠܟܘ ܠܘ ܡܘܫܐ، ܘܥܡܘ ܬܪܚܘܙܐ ܣܬܐ ܐܝ ܟܝܦܘ، ܐܝ ܕܪܒܘ ܣܝܡܘ، ܝܥܢܝ، ܟܠܘܙܢ ܘܝܠܐ ܫܘܓܠܘ ܡܐ ܫܘܓܠܘ، ܟܘܡܢܘ ܡܦܪܓܝܢܐ ܐܥܠܗ، ܐܚܢܐ ܗܘ ܡܦܪܓܘܢܐ، ܘܒܬܪ ܕܥܪܝܢܐ ܠܝܬܐ ܚܪܣܬܐ. ܐܝܢܐ ܩܕ ܒܝܚܡ ܬܘܪܐ ܕܩܘܪܢܝܬܐ ܡܕܝ ܐܘܬܘ، ܐܝܕܝ ܕܘܝܠܘܟ problem. ܡܚܫܘܐ ܐܥܠܘܟ. ܓܝܒܝ ܚܙܝܢܘ ܠܟܪܐ ܕܝܣ. ܘܐ. ܠܘ، بالذات. ܢܩܕ ܚܟܘܝ ܡܘܕܝ ܕܝܣܢܐ. ܗܘ ܚܝ. ܚܙܝ. ܟܘܕ ܥܝܕܪ ܒܚܙܝܢܝ. ܐܡܪ ܐܝܢܐ ܩܐ ܚܕܟ ܡܥܡܪ ܒܝܬ ܟܘܕ ܥܝܕ ܦܘܬܚܘ ܬܪܥܘ ܥܝܕ. ܠܐ، ܠܐ، ܠܐ. ܡܐ ܗܘ ܚܟ ܡܘܠܝ، ܒܠܟܝ pneumatique ܠܐ ܠܙܡ ܘܠܐ ܢܝܘ. ܐܘܦ ܠܐ ܡܢܨܡ ܠܗ ܓܠܒܐ ܚܝܠܐ ܬܥܠܢ. ܠܐ ܬܝܘܚܐ. ܐܝ. والله ܡܗܙܡ ܠܗ ܒܚܪܝܬܐ ܛܪܝ ܠܗ ܡܝܢ ܒܪܙܝܠ. ܙܝ، ܕܘ بعد ܪܚܐ ܡܢܕܝ ܟܝܦܘ. ܕܘ بعد ܡܣܘܐ ܠܗ. ܡܚܘ ܐܝܕܝ ܘܓܘܢܐ ܫܦܝܪܐ، ܠܐ؟ ܒܣ ܐܢܐ، ܐܝܢܐ ܩܕ ܒܥܬ ܬܘܪܐ ܕܚܛܘܛܐ ܝܐ غير شكل، ܐܝܢܐ ܩܕ ܒܥܬ ܘܢܩܫ. ܐܝܕܪ ܒܘܕ ܒܥܬ، ܢܩܫ. ܐܝܕܪ ܒܘܕ ܒܥܬ. ܕܡܝܢܐ ܬܡܐ ܥܕܘ ܚܠܝ، ܕܟܬܘܪ ܒܣܝܡ. ܐܝ، ܥܕܐ ܗܢܘ ܡܣܠܘ ܡܠܥܘ ܟܘܗܢܝܢܘ ܟܡܚܠܝܢܘ ܠܐ. ܐܝ، ܘܒܟܝ ܗܢܝ، ܗܢܝ ܟܦܝܫܝ ܕܪܘܢ. ܟܦܝܫܝ ܚܕܟܬܢܝ. ܐܝ، ܗܢܝ ܟܦܝܫܝ naturel، ܡܠܥܘ ܣܬܝܠܘ ܡܣܘܝܐ. ܐܝ، ܗܘܚܐ ܟܝܦ، ܠܘ ܕܘ ܡܢ ܫܦܪܘ ܙܝܕ. ܫܪܘܠܘ، ܐܝ. ܒܣ normal، ܐܝ ܕܘܪܐ ܕܓܘ. ܩܘܠܗ ܗܢ ܣܬܝ ܫܡܘܬܘ ܒܝܢܘ ܠܗ. ܐܝ. ܫܡܘ ܠܘ ܓܠܐ. ܘܗܢܝ ܐܟܣ ܓܝܢܝ ܚܕܟܬܢܝ ܟܦܝܫܝ ܗܘܚܐ. ܗܢܝ ܕܪܒܘ ܟܬܘܢܘ ܐܝ ܚܪܝܬܐ ܣܬܝ. ܐܝ. ܗܘܚܐ ܢܬܢ ܠܗ ܫܘܓܠܘ. ܐܢܐ ܒܚܪܝܬܐ، ܫܡܘ، ܫܡܘ. ܗܢܝ ܒܣ ܚܡܚܠܨܘ ܫܘܓܠܘ، ܕܘܪܢܘ ܡܝܕܝ. ܗܢܝ، ܥܕܐ ܗܢܝ ܟܠܗ ܡܬܫܚ ܙܝ. بسهولة ܟܛܝܪܘ. ܝܥܢܝ، ܕܘ ܒܚܠ. ܐܝ، ܡܕܠܝܬ ܓܘܪܫܢܘܟ ܒܩܡܪ، ܗܘܚܐ. ܬܪܘܝܘ ܗܢܘܝܘ. ܐܝ. ܐܝܢܐ ܩܕ ܒܝܚܡ ܬܘܪܐ ܕܩܘܪܢܝܬܐ ܡܕܝ ܐܘܬܘ، ܐܝܕܝ ܕܘܝܠܘܟ problem. ܝܐ، ܗܘܚܐ ܚܙܐ ܠܢ، ܐܘ ܡܘܫܐ ܟܠܐ ܒܐܝܕܘܬܗ ܟܘܚܘܦܪ ܒܟܟܘܟ، ܘܟܠܐ ܐܘ ܟܘܢܬܪܘܠܢܬ ܣܬܐ ܐܘ ܚܘܠܘ ܡܠܟܐ ܪܝܫܐ ܕܩܪܥܐ. ܒܣ ܚܟܘ ܚܘܙܐ ܝܥܢܝ ܬܡ، ܒܕܚܬܝܕܗ، ܒܘ ܬܥܒܝܕܗ، ܒܘ ܐܕܡܝܕܗ، ܟܘܣܘܝ ܡܝ ܟܝܦܘ، ܓܠܒܐ صنعة ܫܦܝܪܬܘ. ܗܘܚܐ ܝܘ. ܒܫܪܘܠܘ ܟܘܒܢܐ ܕܘܡܢܘ ܡܝܕܐ ܗܪܟܐ ܥܠ ܕܡܚܒܝܠܘ ܚܣܬܪܬܘ ܬܢܝ ܐܬܝ ܡܝܕܐ ܠܒܘܠܝ، ܘܡܘܫܐ ܬܡܘ ܦܘܝܫ ܗܘܐ، ܝܥܢܝ ܦܘܝܫ ܗܘܐ، ܐܝ ܕܘܟܬܘܪ ܕܝܩܘ ܝܘܡ ܬܬܟܬܝܘ ܕܘ ܡܚܘܐ، ܘܢܩܠܘܬܐ ܐܚܢܐ ܙܢܘܐ ܚܘܙܝܘܐ ܝܢܐ ܐܝܕܪ ܒܘ ܡܠܚ ܠܗ ܘܦܠܚܘܢܘ ܥܡܗ. ܚܘܙܝܢܐ ܟܠܝܬܝܘ، ܟܣܘܝ méditation ܟܡܝܠܗ، ܝܥܢܝ ܟܡܦܬܟܪ، ܟܡܫܓܠ ܥܡܝ ܩܘܝܡܬܘ. ܢܩܠܘܬܐ ܝܘܡ ܚܙܐ ܠܢ ܟܠܗ ܟܡܫܓܠ ܥܡܐ. عايش ܐܘ ܡܝܕܐܘ ܒܫܪܘܠܘ ܡܘ ܠܗ ܒܘ، ܘܐܡ ܡܝܕܘܢܐ ܕܐܢܐ ܐܢܐ ܩܫܐ ܕܡܚܬ ܠܗ ܐܥܠܐ، ܗܘܢ ܪܡܙܐ ܕܘ ܥܡܝܕܢ ܐܠܝ ܕܗܘܢ ܓܠܒܐ ܙܕ، ܝܥܢܝ ܟܝܬܘ ܐܝܡ ܐܝܙܒܘܬܘ ܕܘ ܣܝܦܘ، ܒܣ ܡܚܬ ܠܗ ܡܝܕܘܢܐ ܕܟܬܢܐ ܙܬܪ ܡܘ ܣܝܦܘ، ܡܝܕܘܢܐ ܥܬܝܩܐ، ܡܝܕܘܢܐ ܥܝܬܘܢܘܝܐ، ܝܥܢܝ ܚܕܘܡܐ ܦܘܬܘܬܐ ܟܝܬܘ ܨܠܝܒܘ ܫܦܝܪܘ، ܟܝܬܘ ܐܝܢ ܕܐܬܠܘ ܕܦܬܚܘ ܐܝܕܐ ܠܐܢܐ ܥܝܡܐ. ܐܡ ܡܝܕܘܢܢܝ ܟܠܗ ܣܝܡܝ ܠܗ بشكل ܓܡܚܘܐ، ܝܥܢܝ ܚܕܝ ܥܕܐ ܥܘܝܫ ܗܘܐ ܐܦܐ. ܦܛܪܘܣ، ܓܠܒܐ ܐܘ ܥܕܘ ܡܡܛܝܠܘ ܚܘܫܐ ܝܠܘ ܠܕܘܟܬܘ، ܕܘܫܪܘܠܘ ܓܠܒܐ حساس. ܬܡ ܐܘ ܥܕܘ ܝܣܪܛܘ ܕܟܡܬ ܗܪܟܐ ܝܘ، ܐܝܢܐ ܩܕ ܟܘܦܬܚܘ ܐܝܕܘܬܐ. ܝܥܢܝ، ܐܘ symbolic ܕܐܘ ܥܕܘ ܕܟܡܚܟܬ ܠܢ ܝܘ، ܐܘ ܡܘܫܐ ܟܠܐ ܟܘܡܫܓܠ ܥܡܝ ܩܘܝܡܬܘ، ܓܠܒܐ ܩܘܝܘ ܝܘ. ܒܠܐ، ܚܘܪ ܗܬܐ ܥܕܘ ܡܕܐ ܕܟܚܘܙܢ ܐܡ ܦܪܓܘܢܐ، ܡܝ ܩܡ ܣܡܝܢܐ ܩܘܝܡܬܘ، ܣܡܘܝ ܠܗ ܗܘܚܐ موديل ܒܘܛܝܢܘ، ܒܘܠ ܕܡܚܘܐ ܠܢ ܡܢ ܪܢܝܘ ܟܬܠܗ ܒܘܠ ܕܡܘܛܐ ܠܝ ܩܘܝܡܬܘ. ܘܕܘܬܢܐ ܠܘ ܫܘܠܝܕܘܟ ܗܘܚܐ ܝܘ، ܐܝܢܐ ܐܚܢܐ ܒܘܪܝܫܐ ܠܐ ܡܢܛܘܐ ܠܗ بحث ܕܝܦܘܬܝܘ ܥܡܝ ܐܢ ܕܐܬܠܘ ܗܘܚܐ ܕܟܦܬܚܘ ܐܝܕܘܬܐ ܥܡ ܢܥܝܡܐ ܕܟܬܢܐ ܩܡܘܬܐ ܠطلب. ܒܫܪܘܠܘ ܐܝܢܐ ܩܕ ܚܙܐ ܠܢ ܗܘܚܐ ܟܝܙܘ ܠܗ ܘܕܡܢܩܫܘ ܠܗ، ܦܝܫܝܢܐ ܡܥܓܒܐ ܥܠ ܕܟܡܢܛܝܘ ܪܚܫܐ ܩܘܝܐ ܐܝܦܘܬܝܘ. ܟܘܡܢܘ ܓܕܘܥܪܝܢܐ ܠܐ ܪܡܙܐ ܗܫܐ ܦܛܪܘܣ، ܒܣ ܟܘܒܢܘ ܥܝܢܝ ܫܝܘܠܘ، ܡܫܢ ܠܘ ܡܝܩܪܘ ܕܘ ܥܙܝܙܬܐ، ܕܕܥܝܢܐ ܬܡܘ ܡܢ ܘܦܬܟܪ، ܥܠ ܟܬܠܢ ܐܘ ܥܕܘ ܫܝܘܠܘ ܒܣܘܕܪܬܠܝܐ ܚܕ ܡܐ ܐܡܢܘܪܐ ܕܓܕܘܒܐ ܪܢܝܘ ܕܣܘܝ ܡܝ ܩܘܝܡܬܘ، ܕܣܘܕܪܬܠܝܐ ܒܘܫ ܪܫܝܕܐ ܟܘܪܕܝܘ. ܘܗܢܘ طبعا ܕܪܐ ܠܗ ܥܠ ܐܘ ܥܡܘ ܓܠܒܐ ܥܘܓܙ. ܥܝܢܝ ܐܘ ܡܕܐ ܕܗܬ ܡܪܠܘܟ، ܝܥܢܝ ܐܘ ܡܘܫܐ ܥܐܫ ܐܘ ܣܝܦܘ. ܐܕ ܓܕܥܘܢܝ̈ܕܐ ܥܐܫܝ ܐܘ ܣܝܦܘ. ܘܗܝܐ ܟܛܥܢ ܐܝ ܬܪܘܡܐ ܕܘ ܣܝܦܘ. ܠܝܒܗ ܢܘܫܗ ܚܕ ܕܡܝܢܐ ܚܟ ܕܘ ܡܘܫܐ ܐܢܓܚ ܟܝܒܗ حافر ܐܘ ܡܕܐܘ ܒܟܝܦܘ ܣܬܐ ܐܪܚ ܫܢܟ. ܝܥܢܝ ܬܡ ܟܚܘܙܐ ܬܪܟܐ ܐܘ ܗܢܘ ܐܘ ܪܡܙܘ ܩܝܘ ܚܐ ܣܘܪܝܘܝܘ ܐܝܢܐ ܩܕ ܣܘܝܡ ܠܗ ܒܠܟܐ ܛܘܬܪ، ܒܣ ܟܝܒܗ ܩܘܝܡܝܘܬܐ ܡܝܣܘܡܝ ܠܟ ܠܘܙܡ ܬܘܐ ܣܘܪܝܘܝܘ ܐܠܗ، ܝܥܢܝ ܒܠܟܐ ܠܝܬܘ ܒܕܘܟܬܝܘ، ܒܣ ܐܝܢܐ ܩܕ ܚܐ ܟܘܪܕ ܣܘܝܡ ܠܗ، ܐܝܢܐ ܩܝܘ ܟܘܫܝܘ ܠܗ ܡܕܐ ܚܪܢܘ. ܠܟܡܝܢܐ ܥܠܘܐ ܡܢܘܪܘ ܥܠܘܫܐ ܩܣܡܝܕܐ، ܝܥܢܝ ܗܝܐ ܒܠܟܐ ܗܘܡܢܝܣܬܝܘ ܛܘܘܝܘ ܦܠܢ، ܒܣ ܐܘ ܩܛܘܠܘ ܠܝܒܗ ܣܘܝܡܝ ܩܘܝܡܬܘ ܕܩܛܝܠܘ، ܝܥܢܝ ܐܘ ܪܡܙܘ ܕܡܚܟܐ ܠܘܟ ܗܢܘܐ ܓܠܒܐ ܡܨܪܘܐ ܒܘܫܐ ܠܘ ܕܣܘܕܪܬܠܝܐ. ܒܣ ܕܘܬܝܢܐ ܡܝܩܪܘ ܥܙܝܙ ܐܠܘܟ، ܗܬ ܡܒܚܣ ܠܘܟ ܡܓܒܐ ܕܘ ܥܡܝܕܢ ܘܗܘ ܠܘܟ ܬܪܦܠܘܢܐ. ܐܘܢܘ ܟܚܘܙܢܘ ܒܩܘܝܡܬܬܐ ܐܪ ܪܡܙܐ ܕܘ ܥܡܝܕܢ ܟܠܗ ܟܝܬܘ، ܝܥܢܝ ܐܘ ܪܘܡܘܝܘ ܡܚܬ ܠܘܟ، ܐܘ ܐܬܘܪܘܝܘ ܡܚܬ ܠܘܟ، ܣܘܪܝܘܝܘ، ܟܠܕܘܝܘ، ܘܐܢܘ ܐܬܘ̈ܬܐ ܟܠܗ ܐܘ ܨܠܝܒܘ. ܝܥܢܝ ܡܚܬ ܠܘܟ ܟܠ ܡܕܐ ܬܡܘ، ܡܢ ܝܘ ܚܛܪܙ ܕܗܘܝ ܥܠܡ، ܝܥܢܝ ܡܢܐ ܟܘܡܪ ܐܘܢܘ ܠܐ ܬܘܝܢܘ ܬܡܘ. ܓܠܒܐ، ܗܘܝ ܓܠܒܐ ܢܘܫܐ. حتى ܐܒܝ ܥܝܬܘܢ ܡܢܥ ܠܡܘܪܢ ܐܘ ܦܛܪܝܪܟܘ ܕܘܬܐ ܠܘܩܐ ܕܘܫܝܕܐ. ܒܣ ܡܢ، ܝܥܢܝ ܗܪܟܐ، ܟܠ ܢܘܫܐ ܟܠܐ ܗܪܟܐ ܪܡܙܝܕܐ. ܠܟ ܠܙܡ ܒܝܬܘ ܡܪܢ ܫܡܢܐ. ܐܘܟܝ. ܓܡܠܝܬ. ܝܥܢܝ ܒܣ ܗܘܝ ܩܛܪܐ ܓܠܒܐ. ܒܣ ܐܘ ܩܛܪܬܐ ܥܡ ܪܡܙܝܕܐ ܝܐ ܡܢ ܘܐ ܝܥܢܝ؟ ܠܡܐ ܐܢ ܢܘܫܐ ܡܢܐ ܒܣ ܝܥܢܝ ܡܢ ܘܐ؟ ܕܡܢ ܕܝܫܪܘܠܘ، ܡܝܩܪܘ ܕܝܟܪܢ. ܐܢܘ ܪܘܡܘܝܐ ܡܝܐ ܬܪܘܝ ܫܡܝܢܐ ܒܣ ܐܥܠܐ. ܐܢܘ ܐܬܘܪܘܝܐ ܡܝܐ ܠܘܫ ܚܕ ܕܘ ܪܘܡܘܝܐ ܦܝܫܝ ܬܪܘܝ ܕܝܕܢ ܐܥܠܐ. ܐܚܪܢܐ ܡܝܐ ܬܪܘܝ ܫܚܝ ܐܚܢܐ ܐܥܠܐ. ܠܘ ܗܘܐ ܒܘܫܟܠܢܘ. ܐܚܢܐ ܐܘ فكر ܕܣܡܠܢ ܕܡܠܝܡܝܢܐ ܐܥ ܥܡܐ ܟܠܗ. ܐܘ ܝܘܡܘ ܕܩܛܝܠܝ ܐܥ ܥܡܢܝ ܒܘ ܐܬܪܘ، ܐܥ ܥܡܢܝ ܟܠܗ ܩܛܝܠܝ. ܐ ܟܠܕܘܝܣ ܩܛܝܠܝ، ܐܢܘ ܐܬܘܪܘܝܣ ܩܛܝܠܝ، ܐܘ ܪܘܡܘܝܣ ܩܛܝܠܝ، ܟܠ ܥܡܘ ܣܘܪܝܘܝܘ ܩܛܝܠ. ܘܥܡܘ ܣܘܪܝܘܝܘ ܩܛܝܠ. ܘܐܚܢܐ ܐܝ ܟܝܦܬܐ ܟܘܬܠܐ ܡܥܢܐ ܕܓܠܒܐ. ܐܝܢܐ ܩܐ ܕܡܫܝܠܐ ܕܡܐ ܩܝܘ ܩܡܝܬܘ ܐܘ ܨܠܝܒܘ. ܐܚܢܐ ܐܝ ܩܢܥܬܢ ܒܘ ܨܠܝܒܘ ܟܬܝܘ. ܐܚܡܘ ܨܠܝܒܘ ܟܬܝܘ ܐܝ ܩܘܒܬܘ ܕܝ ܦܛܪܝܪܟܘܬܘ. ܟܚܘܙܬ ܐܚܡܘ ܨܠܝܒܘ. ܐܚܡܝܘ ܟܘܡܪ ܥܡܘ ܣܘܪܝܘܝܘ. ܡܢ ܕܡܩܒܠ ܪܘܚܐ ܣܘܪܝܘܝܘ ܐܝ ܟܝܦܬܐ ܕܝܕܐ ܝܣܬܢܝ. ܬܚܡ ܟܝܦܘ، ܬܚܡ ܫܡܘ ܣܘܪܝܘܝܘ، ܐܝ ܓܘܕܐ، ܐܣܠܡܬ، ܕܟܘܒܢ ܐܝܕܘ ܠܚܕܘܕܐ. ܚܘܪܟܝܬ ܢܘܪܘ، ܐܝ ܢܘܪܘ ܟܘ ܩܝܬܘ ܐܥܠܝܗ، ܐܠܗ ܗܘ ܐܝܕܘ ܠܚܕܘܕܐ ܟܘ ܕܘܪܢ ܗܘܪ. ܗܢܘ ܓܡܫܐܠܘܝܢܘܟ، ܝܥܢܝ ܗܢܝ ܕܟܬܢܐ ܠܐ ܠܬܚܬ ܟܡܐ ܚܘܢ ܟܡܐ ܕܠܐ ܬܝܘܚܐ. ܐܝ، ܫܚܨܐ ܕܟܘܒܢ ܐܝܕܘ ܠܚܕܘܕܐ، ܗܘ ܐܝܕܘ ܠܚܕܘܕܐ. ܐܢ ܐܝܕܘܬܐ ܟܘ ܕܘܪܢ ܗܘܪ، ܘܐܠܗ ܗܘ ܠܥܡܐ ܗܘ ܐܝܕܘܬܐ ܠܚܕܘܕܐ. ܘܗܢܝ ܕܟܬܢܐ ܩܝܡܐ، ܗܢܝ، ܝܥܢܝ ܟܡܬܡܬܠܝ، طبعا ܗܬ ܟܡܐ ܕܥܡܐ، ܒܣ ܥܝܢܝ ܥܡܘܝܘ ܒܫܡܘܢܐ ܡܫܚܠܦܐ، ܝܥܢܝ. ܒܫܡܘܢܐ ܡܫܚܠܦܐ ܗܘܐ. ܐܢܟ، ܒܢ ܫܡܘܢܢܟ، ܕܡܝܠܐ ܟܠܕܘܝܢܐ، ܘܪܘܡܘܝܢܐ، ܘܐܬܘܪܘܝܢܐ، ܗܢܝ ܟܘܒܢ ܐܝܕܘ ܠܚܕܘܕܐ ܟܠܗ ܥܡܐ، ܟܠܗ ܚܐ ܥܡܘܢܐ. ܗܘ ܐܝܕܘ ܠܚܕܘܕܐ ܡܠܬܚ ܟܘ ܩܝܬܘ ܐܝ ܢܘܪܘ ܐܥܠܝܗ، ܟܘ ܝܘܩܕܝ ܟܘ ܕܘܪܢ ܗܘܪ، ܠܐ، ܒܬܚܠܨܝ ܡܝܥܘܢܝ. ܝܥܢܝ ܐܘ ܗܢܘ ܕܝ ܟܝܦܘ ܕܣܡܠܢ، ܚܡܫ ܦܪܫܝܐ ܕܣܝܡܘ، ܒܫܪܘܠܘ ܟܠ ܦܪܫܝܐ ܟܬܠܐ ܡܥܢܐ ܡܚܬܘܠܢ. ܝܥܢܝ ܠܘ ܗܘܚܐ، ܗܐ ܝܠܐ ܡܚܬܘܠܢ. ܝܥܢܝ ܐܗܢܐ ܐܪ ܪܡܙܐ ܐܘ ܫܟܠܝܕܐ ܟܠ ܡܕܐ ܟܬܘܐ ܦܬܟܪ ܒܬܪܐ ܐܝܢܐ ܩܕ ܣܝܡܐ ܠܟܘ ܡܘ ܨܠܝܒܘ، ܡܝ ܩܘܒܚܬܝܘ، ܡܢ ܐܝܕܘܬܐ، ܡܢ ܢܚܝܡܐ ܕܟܘܗܢܢ. ܐܘܢܘ ܐܝܢܐ ܩܕ ܣܝܡܘܠܝ، ܡܝܩܪܘ، ܣܡܠܢ ܐܝ projet ܕܐ، ܐܘܢܘ ܡܫܕܪܘܠܝ ܩܡܝܬܘ ܠܝ ܦܛܪܝܪܟܘܬܘ. ܘܡܫܕܪܘܠܝ ܠܓܠܒܐ ܚܣܝ̈ܐ، ܡܕܝܕܢ ܕܐܠܡܢܝܐ، ܕܗܘܠܢܕܐ، ܕܣܘܝܣܪܐ، ܕܪܟܐ، ܡܚܘܠܝ ܐܘܡܢ ܐܝܕܐ ܢܘܫܐ ܕܘܝܠܗ ܚܛܪܙ ܐܥܠܐ، ܟܝܒܢ ܣܝܡܝܢܐ modification، ܝܥܢܝ ܟܝܒܢ ܡܗܢܝܢܐ ܐܝܒܐ. ܝܥܢܝ ܚܛܪܙ ܕܐܬܝ ܠܝ ܡܚܐ ܡܢܝܗܝ، ܘܡܪܐ ܓܠܒܐ ܫܦܝܪܬܘ ܝܘ، ܘܒܘܫ ܟܠܒܐ ܕܝ ܡܦܝܬܘܠܢ ܠܚܝ̈ܐ. ܐܝܢܐ ܩܕ ܟܡܫܝܠܐ ܕܡܬ ܡܥܡܐ ܣܝܡܘܠܘܟ، ܘܡܨܪܦܐ ܕܐܝ ܕܪܒܐ ܗܘܝ، ܘܬܥܒܐ ܕܐܝ ܕܪܒܐ. ܟܒܥܝܢܐ ܕܕܥܝܢܐ ܗܬ ܣܬܐ، ܝܥܢܝ، ܡܪܐ ܗܢ ܣܬܐ. ܘܐܝ ܬܗܠܝܟܐ ܟܠܗ، ܐܝ مسؤولية ܟܠܗ، ܐܘܢܘ ܐܠܝ ܡܝܕܘܠܝ. ܘܐܘ ܬܥܒܝܕܐ، ܐܘ ܡܨܪܦܝܕܐ ܟܠܗ ܡܐ ܓܒܝ ܣܝܢ. ܒܣ ܐܘܢܘ ܠܐ ܟܒܥܢܘ ܕܘܟܢ̈ܐ ܕܐܡܢܘ ܐܘܢܘ ܐܘ ܡܨܪܦܝܕܐ ܡܐ ܟܝܣܝ ܐܙܝܘ. ܐܝܢܐ ܩܕ ܟܐܡܢܘ ܐܥܕܘ حتى ܕܗܢ ܕܠܘ ܟܒܥܝ، ܝܥܢܝ ܕܦܗܡܝ، ܟܡܝ ܟܝܦܘ ܕܘ ܥܙܝܙܝܘ. ܐܘܢܘ ܠܐ ܟܒܥܢܘ، ܐܘܢܘ ܟܒܥܢܘ ܝܘ ܐܝ ܟܝܦܘ ܕܘ ܥܡܘ، ܕܘ ܥܡܘ ܣܘܪܝܘ ܝܘ. ܠܐ ܬܝܘ ܕܘ ܥܙܝܙ. ܐܝ ܠܘ ܥܙܝܙ ܛܥܠܗ ܘܛܥܢܢܘ، ܡܢܛܘܠܗ ܐܘܢܘ ܕܫܢܘ ܝܘ، ܕܫܢܘ ܥܡܘ ܣܝܡܘܠܝ. ܐܘܟܝ. ܠܐ ܬܝܘ ܠܫܢܝ. ܩܝ ܗܬ ܒܝ ܕܪܬܐ ܕܘ ܒܝܬܝܕܘܟ ܣܝܡܘܠܘܟ ܥܙܝܙ، ܝܥܢܝ ܐܝ ܐܪܥܬܐ ܕܟܬܝܘ ܐܝ ܟܝܦܘ. ܐܝܟܘ ܝܘ ܐܝ ܐܪܥܬܐ؟ ܐܝ ܐܪܥܬܐ ܥܦܪܘ ܕܝ بلدية ܝܘ، ܘقرار رسمي ܡܝ بلدية ܢܦܩ ܡܝܢܐ، ܘܥܠ ܥܦܪܘ ܪܘܫܡܘ ܝܘ دولة ܡܬܚܬܘ. ܐܢܐ ܩܐ ܥܠ ܕܐܘܢܘ ܗܘܠܝ ܟܠ مصرف ܡܕܝܕܐ، ܟܠ مسؤولية ܡܕܝܕܐ ܛܥܠܝ، ܟܡܐ حتى ܟܡܝ ܥܦܪܘ، ܐܝ ܕܟܝܦܘ ܕܘ ܥܙܝܙ، ܒܣ، ܐܝ. ܥܠ ܐܘܟ ܐܘܢܘ ܠܐ ܟܛܥܢܘ ܡܢܛܢܘ بحث ܕܐܟܠܬ ܩܕ ܕܘ ܡܠܦܢܘ ܦܛܪܘܣ ܡܪܠܗ، ܝܥܢܝ، ܐܝܢܐ ܩܕ ܟܡܝ تشغل ܥܠ ܐܟܠܬ ܒܝܢܘ ܥܡܘ، ܟܚܫܒܝ ܠܗ بشكل ܚܪܢܘ. ܐܘܟܝ، ܒܣ ܝܥܢܝ ܚܕ ܡܠܝ، ܗܬܐ ܐܝ ܩܘܝܡܬܬܐ ܡܚܬܘ ܝܘ ܒܝ ܐܪܥܘ ܕܝ بلدية، ܘܟܠ ܢܘܫܐ ܟܙܐ ܟܘܬܐ، ܠܐ ܬܝܘ ܡܕܐ ܕܗܬ ܟܡܙܒܢܬ ܡܕܐ ܡܬܡܘ، ܝܥܢܝ، ܐܝ ܩܘܝܡܬܘ ܠܗ ܓܢ ܐܘ ܥܡܘ، ܐܡܘ ܪܝܕܐ ܕܘܬܢ ܕܡܝܩܪܝ ܠܗ، ܘܐܢ ܢܘܫܐ ܕܠܐ ܟܕܥܝ ܥܠܣ ܕܚܘܙܢ ܕܡܝ ܗܬܐ ܡܢܝܬܐ، ܡܢ ܟܡܚܟܝܘ ܝܘ. ܒܣ ܐܘܠܨܘܝܐ ܝܘ ܗܢܝ ܐܙܥܪܘܬܢܝ ܬܘܢ، ܝܥܢܝ ܚܙܐ ܠܢ ܓܠܒܐ ܢܩܘܬܐ ܒܝܢ ܕܘ ܥܡܝܕܢ ܓܒܐ ܫܘܬܘܣܐ ܟܘܢܦܩܝ ܟܡܬܓܪܝ ܥܠ ܐܘ ܬܥܒܘ ܕܓܝܪ ܢܘܫܐ. حق، ܝܥܢܝ ܠܐ ܬܝܘ ܟܘܦܗܡܢܘ ܐܬܪܬܝܟܘ، ܠܐ ܟܒܥܝܬܘ ܣܝܡܝܬܘ ܓܘܪܫܝܬܘ ܕܡܝܬܘ ܐܚܢܢ ܣܡܠܢ ܘܫܘܒܗܪܘ ܛܪܘܐ ܠܢ. ܐܬܪܬܝܟܘ ܡܝ ܩܡܝ ܬܚܪܣܬܐ ܓܠܒܐ ܟܠܝܬܘ ܥܠܬܐ. ܒܣ ܐܘܢܘ ܐܒܥܢܘ ܕܕܥܝܢܐ ܠܗ ܐܡ ܦܪܓܘܢܣܬܐ، ܗܢܘ ܐܘܠܨܘܝܐ ܝܘ. ܝܥܢܝ ܐܘ ܬܥܒܘ ܕܐܢ ܢܘܫܐ ܛܪ ܠܐ ܡܬܚܠ، ܘܗܢܝ ܕܟܘܣܝܡܝ تجارة ܥܠ ܐܘ ܬܥܒܘ ܕܐܢ ܢܘܫܐ، ܛܪ ܢܦܩܘ ܝܫܪܘܠܘܬܐ، ܗܢܘ مهم ܝܘ ܝܥܢܝ. ܒܣ ܕܐܡܢܘܟ ܡܕܐ ܗܪܟܐ ܐܘܢܘ ܢܘܫܐ ܠܘ ܒورقة ܠܐ ܡܥܘܠܐ ܠܝ. ܘܡܕܐ ܡܝ ܐܘܠܕ ܗܘܠܝ ܒܝܬ ܟܠܗ ܡܐ ܟܝܣܝ ܐܙܝܘ. ܘܡܐ ܣܡܠܝ. ܗܘܝ ܡܘܦܚܠ. ܐܢܘ ܫܢܝ ܟܘܬ اشتري ܚܕܘ ܓܚܪܐ. ܠܘ ܟܬܝܘ ܩܠ ܥܝܢܝ. ܒܣ ܗܬ ܐܘ ܪܡܙܐ ܕܡܚܬܟܘ ܐܥܠܐ ܥܙܝܙ، ܝܥܢܝ، ܟܠܐ ܐܘ ܥܡܘ ܟܘܒܥ ܟܘ ܕܘܪܐ ܗܘܪ، ܘܐܢ ܢܫܡܘܢܐ ܕܘ ܥܡܝܕܢ ܟܠܗ ܟܢܐ ܡܨܪܐ ܒܚܕܘܕܐ، ܒܣ ܗܬܐ ܐܘ ܪܡܙܢܘ ܕܡܚܟܠܟܘ ܒܝ ܟܝܦܘ، ܝܥܢܝ ܐܘ ܡܕܐ ܕܟܡܚܘܐ ܦܐܫ ܥܠ ܐܝ ܟܝܦܘ. ܝܥܢܝ ܒܘ pratique ܠܐ ܗܘܝ، ܝܥܢܝ، ܐܝܢܐ ܩܕ ܣܝܡܘ، ܠܐ ܬܝܘܟܐ. ܒܘ pratique ܒܐ ܐܝܢܐ ܩܐ ܐܘܢܘ ܠܐ ܒܝ ܡܩܕܡܢܘ ܐܥ ܥܡܢܝ ܠܚܕܘܕܐ، ܐܘܢܘ ܡܕܐ ܕܘܬܐ ܡܝܢܝ ܐܘ ܛܥܢܘ ܕܟܝܬ ܥܠ ܚܨܝ ܐܢܓܚ ܛܘܥܢܐ. ܐܘ ܛܥܢܘ ܕܟܘܥܕܘ ܕܟܡܬܠܝܘ، ܛܥܢܘ ܝܩܘܪܘ، ܐܢܘ ܠܐ ܩܘܕܢܐ ܛܘܥܢܐ. فهمت؟ ܥܕܘ ܟܝܬܘ، ܐܝܢܐ ܩܐ ܕܗܢܐ ܟܝܬܘ، ܟܬܟܘ ܗܬܘ ܕܡܝܢܐ ܪܝܫܘܢܐ، ܟܝܬܘ مسؤول ܒܘ ܫܘܓܠܐܘ، ܓܪܓ ܐܢܐ ܩܐ ܗܢܐ ܥܒܕܝ ܦܡܘ ܠܘ ܐܝ ܟܝܦܘ ܕܥܒܕܘ ܕܡܣܝܡܘ، ܘܬܘ ܣܝܡܘ ܕܘ ܟܝܦܘ ܡܣܝܡܘ pratique. ܟܒܥܝ ܟܝܬܘ ܡܫܝܠܘܢܐ ܕܘ ܡܝܕܐܘ. ܟܘ ܠܘܙܡ ܗܢܟ ܐܢܐ ܩܐ ܐܘܬܢ ܠܝ ܡܝܕܢܐ، ܐܘܬܢ ܘܕܡܫܓܘܠܝ ܘܕܡܝ ܐܢܐ ܩܐ ܣܝܡܘ ܡܝܕܢܐ ܡܛܘܐ ܐܢܐ ܩܐ ܚܕܘܝܘܬܘ ܠܘ ܥܡܢܘ ܟܠܗ. ܘܕܡܩܕܡܝܢܐ ܒܡܕܐ ܐܘܢܐ ܡܫܕܠܝ ܐܓܪܬܘ ܠܡܪܢ ܘܦܛܪܝܪܟܘ ܒܪܝ ܬܪܬܝ ܫܢ̈ܐ. ܘܡܢܘ ܥܠ ܐܫܡܘ ܣܘܪܝܘ ܝܘ، ܡܩܕܡܝܢܐ ܒܠܟܝܩܐ، ܕܘ ܐܝ دولة ܒܠܟܝܩܐ ܡܩܒܠܘ ܠܢ ܥܠ ܐܫܡܘ ܣܘܪܝܘ ܝܘ. ܚܘܪ ܐܕܝܘܡܐ ܒܠܟܝܩܐ ܘܐܚܘܢܘ ܦܛܪܘܣ ܟܘܕܥ، ܟܬܠܘ ܬܘ ܠܫܢ̈ܐ ܪܫܡܘܝܐ. ܟܬܘ ܦܪܢܣܘܝ، ܟܬܘ ܗܘܠܢܕܝ، ܟܬܘ ܐܠܡܢܝ. رسمي ܕܝ دولة. ܟܬܘ ܠܫܢܘ ܕܐܢ ܐܪܒܥܝܢܐ ܟܘܬܝ؟ ܐܝܢܐ ܝܘ. ܟܬܘ ܥܪܒܘ ܝܘ. ܐܚܘܢܘ ܠܐ ܪܫܡܘܝܐ، ܠܐ ܪܫܡܘܝܐ، ܡܝܩܪܐ ܥܙܝܙ. ܝܥܢܝ، ܓܠܒܐ ܥܡܐ ܡܫܓܘܠܝ ܒܣ ܠܐ ܪܫܡܘܝܐ. ܐܕܘ، ܐܬܠܘܬܘ ܪܫܡܘܝܐ، ܒܣ ܕܐܢ ܐܪܒܘ ܟܘܬܘ ܥܪܒܘ ܝܘ. ܒܥܘ ܡܝܕܢܘ ܗܘܟܐ ܝܘ. ܝܥܢܝ، ܛܘ ܡܐ ܦܗܡ ܠܝ ܪܘܚܝ. ܒܣ ܕܚܡܫܘ ܩܛܪܘܠܘ ܝܘ ܣܘܪܝܘ ܝܘ. ܚܘܪ ܢܘܫܐ ܠܐ ܬܠܐ ܗܫܡܢܐ. ܠܘ ܟܡܫܝܪܝܢܐ ܥܠ ܡܝܕܘܢܐ ܗܘܟܐ. ܐܢܐ ܡܫܕܠܝ ܐܓܪܬܘ ܗܘܟܐ ܠܡܪܢ ܘܦܛܪܝܪܟܘ ܒܪܝ ܩܡ ܬܪܬܝ ܫܢ̈ܐ. ܘܝܥܢܝ، ܡܝܕܘܢܐ ܙܬܪ ܡܘܩܥܐ، ܝܥܢܝ، ܒܦܬܝܚܘܬܘ. ܗܘܠܗ ܦܘܬܝ ܠܝ ܚܣܝܬܘ ܕܪܟܐ، ܚܣܝܬܘ ܕܪܟܐ. ܠܐ ܩܕܝܪܘ ܡܝܕܘ. ܒܣ ܟܘܡܢܘ ܐܘ ܫܝܘܠܘ ܠܐ ܬܝܘ ܐܘ ܩܛܪܘ ܕܘ ܐܫܡܘ، ܝܥܢܝ، ܐܝܢܐ ܐܫܡܘ ܕܡܝܕܬ ܟܢܘܦܩ ܗܝ ܐܘ ܩܛܪܢܘ ܩܛܪܘ ܚܪܢܘ ܝܘ، ܒܣ ܡܚܬ ܐܥܠܗ ܩܛܪܘ ܕܘ ܐܫܡܘ. ܝܥܢܝ، ܐܘ ܐܘܪܘܡܘܝܐ، ܡܪܘܟܐ ܐܘܪܘܡܘܝܐ ܢܐ ܠܐ ܟܡܩܒܠ ܐܢ ܕܝܣܐ، ܟܠܘܙܡ ܠܗ ܩܠܐ، ܐܘ ܐܬܘܪܘܝܐ ܥܝܢܝ ܡܕܐ، ܝܥܢܝ، ܐܢ ܫܡܘܢܢܝ، ܗܢܝ ܒܣ ܚܓܬܢܐ ܠܗ ܓܢ ܗܢܐ ܕܦܝܫܝ ܗܘܟܐ ܥܠ ܐܘ ܝܘܡܘ ܝܘ ܘܕܡܕܘܡܝ، ܟܘܟܠܝ ܡܝ ܦܠܝܓܘܬܬܐ، ܝܥܢܝ، ܟܝܬܘ ܗܢܐ ܣܬܐ ܟܘܣܝܡܝ تجارة ܥܠܝܦ ܠܝ ܓܘܬܬ̈ܐ، ܟܡܝ ܟܝܬ ܩܠܐ ܒܝܢ ܕܐ ܓܒܐ ܕܐ ܫܘܬܐܣܐ. ܟܡܢܘ ܗܢܘ ܕܐܘܫܡܐ ܛܝܢܐ ܝܘ ܠܥܒܪܝܢܝܐ ܒܗ. ܠܐ، ܓܕ ܡܪܘܝܢܐ ܥܝܢܝ ܡܕܐ ܐܘܫܡܐ ܠܘ ܕܐܘܫܡܐ ܠܟ ܡܬܝܐ ܩܢܘ ܒܝܬܐ ܚܣܬܬܐ ܕܩܘܕܪܝܢܐ ܚܘܙܝܢܐ ܠܗ ܟܪܐ ܘܗܝܟ ܠܟܘܐ ܠܗ ܟܪܐ. ܟܠ ܚܕ ܟܬܠܗ ܟܡܢܘ ܐܦܬܟܪܐ ܥܠ ܐܘܫܡܐ ܐܘ ܥܠ ܐܢ ܫܡܢ̈ܐ ܡܠܐ ܡܝܩܪܐ ܥܙܝܙ. ܘܗܝܘ ܝܘ ܟܣܝܡܬ ܘܦܠܚܢܐ ܝܕܘܟ ܘܚܕ ܠܡܢܛܝܩܝ ܡܕܝܕܐ ܫܘܓܠܝܕܐ ܝܘ ܩܛܪܝܕܐ ܝܘ ܠܐ ܬܘ ܕܝܕܝ. ܐܚܢܐ ܣܒܠܢ ܐܝ وظيفة ܘܐܢܐ شخصي ܟܥܒܕܢܘ ܥܡ ܥܡܐ ܟܠܗ. ܝܥܢܝ ܡܫܟܠ ܚܘܫܐ ܘܪܘܚܐ، ܐܢܐ ܟܥܒܕܢܘ ܥܡܗ، أهلا وسهلا. ܐܝ ܚܙܝܬܐ ܕܐ ܡܝܚܐ، ܘܐܢܐ ܠܐ ܩܘܕܢܐ ܡܘܦܩܢܘ ܐܘ فكرة ܘܡܝܚܐ. ܒܣ ܐܚܢܐ ܚܘܬ شخص ܡܫܝܠܘܢܘ ܕܝ بلدية، ܐܢܐ مجبور ܕܥܒܕܢܘ ܟܝܬ ܝܗܘܕܝ̈ܐ ܒبلدية ܕܢ، ܟܝܬ ܛܝܣ̈ܐ، ܟܝܬ ܣܘܪ̈ܝܝܐ، ܟܝܬ غلبة ܥܡܐ، مجبور ܥܒܕܝܢܐ ܥܡ ܥܡܢܝ ܟܠܗ، ܘܡܕ ܟܘܬܡܝܢܐ، ܟܘܬܡܝܢܐ، أغلب ܠܝ جماعة ܕܢ ܕܘܬܡܝܢܝ ܕܩܘܕܢܘ ܥܒܕܢܘ ܡܕܐ خدمة ܠܓܒܘܝ ܕܝ جماعة ܕܢ ܟܘܬܡܝܢܐ، ܒܣ ܕܠܘ، ܐܢܐ ܥܡ ܥܡܐ ܟܠܗ ܟܥܒܕܢܘ، ܐܢܐ ܦܪܝܫܘܬܘ ܠܟܣܘܡܢܘ. ܐܝܢܐ تلفزيون، ܐܝܢܐ ܫܘܬܐܣܘ، ܐܝܢܐ ܥܡܘ ܕܩܘܪܐ ܠܝ، ܬܘܐ ܠܝ إمكان، ܟܚܘܕܢܘ ܘܓܙܝܢܘ. ܐܘܟܝ، ܬܘܕܝ ܥܙܝܙ. ܕܘܥܪܝܢܐ، ܦܛܪܘܣ ܟܬܘܐ ܠܘܟ ܡܕܐ ܕܡܟܡܠܐ ܬܝܣܬܐ ܕܘܥܪܝܢܐ؟ ܠܐ، ܓܕ ܡܪܘܝܢܐ، ܓܕ ܡܢܘ ܘܩܛܪܐ ܕܐܢ ܫܡܢ̈ܐ ܓܡܪܚܩܠܢ ܡܙܒܘܛܐ ܕܢ ܐܝ ܩܡܝܬܘ ܕܟܬܝܘ ܐܝ ܩܘܝܡܬܘ. ܘܡܫܓܠܢ ܥܠ ܪܡܙܐ ܕܟܝ ܒܕܘܐ ܥܠ ܩܘܝܡܝܘܬܐ. ܗܘܟܐ ܒܣ ܐܒܥܢܘ ܕܡܢܛܝܢܘܟ ܠܝ ܬܚܪܣܬܘ ܫܘܦܢܐ. ܐܘܢܣܬܐ ܐܒܥܢܘ ܕܘܥܪܢܘ ܠܪܡܙܐ، ܦܛܪܘܣ، ܥܠ ܐܝ ܩܘܝܡܬܘ ܚܙܐ ܠܝ ܡܐ ܐܪܒܥ ܚܨܘܪ، ܟܝܬ ܟܠ ܚܨܪܐ ܡܝܢܐ ܘܡܘܫܐ ܡܚܟܐ ܠܗ ܬܫܥܝܬܘ، ܟܝ ܒܘܟ ܗܘܟܐ ܡܚܟܬ ܠܢ ܡܢ ܟܘܡ ܐܣܪܛܘܬܐ ܟܘܒܪܡܝ ܥܠ ܚܨܘܪ ܐܢܝ. ܐܝ ܦܘܬܘ ܩܡܝܬܘ، ܕܡܢܘ ܗܘܟܐ، ܚܕ ܡܠܐ ܒܘ ܫܘܛܘ، ܘܡܝܩܪܐ ܥܙܝܙ ܢܐ ܡܩܪܪܐ ܕܡܝܢܐ ܕܡܚܬܝ ܐܘ ܨܠܝܒܘ ܘܐܡܕܘܢ ܚܪܝܢ ܕܡܚܟܐ ܠܗ ܥܠܝܗ، ܐܚܢܐ ܐܒܥܝܢܐ ܘܡܕܐ ܩܡܘ ܕܡܚܘܐ، ܗܪ ܟܝ ܟܠܗ ܓܘ ܚܘܙܢܐ ܡܦܪܓܘܢܐ، ܕܘܝܘ ܐܝܘܬܘ، ܘܒܥܝܢܝ ܙܒܢܘ ܚܕ ܡܠܝ ܒܘ ܫܘܛܘ ܡܚܘܐ ܠܘܟ ܣܬܝ ܣܪܛܘ ܘܡܘܫܐ ܗܘܝ ܘܝܠܗ ܐܦܬܟܪ ܒܘܠ ܕܝ ܩܘܝܡܬܘ، ܕܓܠܘ ܙܡܠܐ ܪܡܙܘ ܩܘܝܘ. ܘܐܘ ܪܡܙܘ ܩܘܝܐ ܕܐ ܡܢ ܘܐ ܐܘܡܪ ܗܘܝ ܠܝ ܚܕ ܚܠܡܢܘ، ܚܙܐ ܠܝ ܝܘܢܘ ܩܕܘܠܐ ܩܪܝܦܘ، ܝܥܢܝ ܡܝܬܘ. ܐܝܢܐ ܝܘܢܘ، ܝܘܢܘ ܕܘܫܝܢܘ ܗܬܐ ܟܡܝܠܐ. ܘܐܝ ܦܘܬܘ ܩܡܝܬܘ ܡܚܬܘܠܢ ܥܠ ܐܘ ܡܝܕܢܘ، ܝܥܢܝ ܐܝܘܬܘ ܚܕ ܡܚܘܝܘ ܪܡܙܘ ܕܝܪܟ ܥܠ ܐܘ ܥܡܐ ܕܢ ܝܘ، ܘܐܝ ܝܘܢܘ ܕܘܫܝܢܘ ܕܩܛܝܠܘ. ܩܝ ܐܘ ܙܒܢܘ ܕܘ ܣܝܦܘ، ܐܘ ܣܝܦܘ ܕܗܘܝ ܥܠܝܢܐ، ܩܛܝܠܘ ܐܝ ܝܘܢܘ ܕܘܫܝܢܘ، ܝܥܢܝ ܐܘ ܫܝܢܘ ܩܛܝܠ ܒܝܢܘܬܝܢܐ ܘܕܐ ܬܘܪܟܘܝܐ. طبعا ܗܝ ܡܙܒܢܘ ܒܕܝܠܗ ܐܘ ܡܝܕܢܘ، ܒܣ ܝܥܢܝ ܐܘ ܙܒܢܘ ܕܘ ܣܝܦܘ ܕܐܢ 1915، ܓܡܝܕܝܢܐ ܠܗ ܚܕܝ ܫܬܘ ܩܘܝܬܘ ܘܪܒܬܘ ܕܩܛܝܠ ܒܘ ܙܘܕܘ ܐܘ ܥܡܐ ܕܢ، ܘܕܛܪܐ ܠܗ حتى ܕܡܒܠܒܠܝܢܐ ܗܘܠ ܐܕܝܘܡܐ. ܘܒܣ ܒܥܝܢܝ ܙܒܢܘ، ܘܝܘܡܘ ܕܝ ܦܬܚܬܘ، ܠܟܘܕ ܥܢܘ ܠܘ ܒܣ ܣܪܛܘܬܐ ܓܕ ܡܚܘܬ ܠܗ ܐܘ ܠܘ، ܒܣ ܒܘ ܝܘܡܘ ܕܝ ܦܬܚܬܘ، ܛܪܐ ܠܢ ܕܦܝܪܝ ܬܪܝ ܝܘܢ̈ܐ ܕܘܫܝܢܘ. ܗܘ ܣܬܝ ܪܡܙܘ ܘܐ ܕܡܟܡܠ ܘܐ ܐܝ ܩܘܝܡܬܘ. ܐܝ ܩܘܝܡܬܘ ܟܠܐ ܛܡܘ ܓܡܚܘܝܘ ܒܢ 1915 ܩܛܝܠ ܐܘ ܫܝܢܘ. ܒܣ ܐܚܢܐ ܗܪ ܟܐ ܚܕܝܪܢܐ ܐܕ ܫܬܘ 2013، ܐܝ ܫܬܘ ܕܩܝܡܘ، ܕܡܩܡ ܠܢ ܐܝ ܩܘܝܡܬܘ، ܒܣ ܚܕܝܪܢܐ ܗܪ ܟܐ ܟܠܗ ܓܡܚܘܐ، ܗܪ ܟܐ ܐܝ ܣܪܛܬܐ ܝܘ. ܐܚܢܐ ܚܕܝܪܢܐ ܕܡܩܒܠܝܢܐ ܢܩܠܐ ܚܪܝܬܘ ܐܘ ܫܝܢܘ. ܘܬܪܬܝ ܝܘܢ̈ܐ، ܝܥܢܝ ܚܕ ܚܨܪܐ، ܚܕܐ ܬܪܝ ܥܡܐ، ܕܟܬܢܐ ܒܙܒܘܬܬܐ، ܟܦܐ ܢܩܠܐ ܚܪܝܬܘ ܣܝܡܝ ܫܝܢܘ. ܐܚܢܐ ܡܝ ܚܨܪܐ ܕܢ ܣܡܠܢ ܐܝ ܓܒܐ ܕܢ ܒܘܠ ܕܘ ܫܝܢܘ. ܐܢܐ ܩܐ ܟܦܘܫ ܥܠ ܐܘ ܥܡܘ، ܝܥܢܝ دولة ܬܘܪܟܝܐ ܟܝ ܒܢܕܡܝܢܐ، ܕܣܝܡܘ ܘܐ ܓܒܐ ܚܪܝܬܘ ܒܘܠ ܕܘ ܫܝܢܘ، ܒܣ ܐܘ ܡܝܕܢܘ ܡܬܝܩܢܘ غلبة صعب ܘܝܘ. ܐܢܘ بشكل، ܘܒܥܘܝܢܘ ܕܡܪܘܝܢܘ ܥܠ ܐܝ ܦܘܬܘ ܩܡܝܬܘ ܥܠ ܟܬܘܐ ܗܝܘ ܕܡܝܢܐ ܐܝ ܦܘܬܘ ܪܫܡܝܬܘ ܕܐܒܥܝܢܐ ܕܡܚܘܝܢܐ. ܗܢܝ ܕܡܝܢܐ ܐܚܢܐ ܐܬܝܢܘ ܠܬܡܣܬܐ، ܒܣ ܠܐ ܒܝܘ اشتغالياثܐ ܘغلبة ܠܒܘܟܐ ܘܝܢܐ، ܐܘܥܕܘ ܟܘܫܡܥܢܘ، ܝܥܢܝ ܘܡܕܐ ܕܟܬܘܐ ܒܩܪܥܐ ܕܡܘܫܐ. ܒܘ ܗܡ ܗܘܟܐ ܒܣ ܒܘ ܡܡܠܝܕܝ ܒܘ فرنساوي ܡܪܘܝܠܝ ܐܘ ܡܝܕܢܘ، normal ܝܘ ܕܠܦܗܡܬ، ܒܘ ܡܪܘܝܠܝ، ܒܘ ܡܡܠܝܕܝ. ܗܪ ܟܐ ܟܚܘܙܝܢܐ ܦܝܬܘ ܐܝ ܣܪܛܝܘ ܟܚܘܙܝܢܐ، ܥܠ ܚܕܐ ܡܦܘܬܘܬܐ ܐܘ ܡܘܫܐ ܡܚܬ ܠܗ ܓܠܒܐ ܡܕܢ̈ܐ. ܚܕ ܨܠܝܒܘ ܪܒܐ، ܚܕܘܫܟܠ ܕܘ ܨܠܝܒܘ ܕܡܝܢܐ ܕܐ ܥܕܬܘܬܐ ܕܘ ܡܕܢܚܐ ܒܘܫ ܙܘܕܐ ܘܕܐ ܣܘܪ̈ܝܝܐ، ܕܐ ܥܕܬܘܬܐ ܣܘܪ̈ܝܝܐ ܕܡܘܣܬܥܡܠܝ. ܗܬܐ ܐܝ ܣܪܛܐ ܕܟܬܝܘ ܐܝ ܙܠܓܝܐ ܒܐ، ܝܐ؟ ܝܣܬܝ؟ ܐܝ، ܗܪܟܐ ܐܢܐ ܩܐ ܗܝܘ ܒܥܘܢܐ ܕܡܚܘܢܐ ܠܡܕܚܪܢܐ. ܐܘܟܝ. ܐܘ ܡܘܫܐ ܗܘܝ ܠܗ ܚܕ ܡܠܝ ܠܗ ܒܘܫܘܛܐ، ܐܬܝ ܠܗ ܢܩܐ ܚܪܝܬܐ ܗܘܟܐ ܗܝܐ ܬܡܐ ܐܦܬܟܪ، ܡܚܬ ܠܗ ܬܡܐ ܣܘ ܨܠܝܒܐ ܟܬܒ ܠܗ ܐܘ ܚܒܪܐ ܚܦܬܐ ܕܚܝܛܐ. ܘܡܚܬ ܠܗ ܣܬܝ ܫܡܐ ܕܘ ܡܝܩܪܐ ܢܝܢܘܣ ܐܚܘ ܬܚܬ ܐܘ ܫܡܢܐ. ܘܗܢܐ ܣܬܝ ܡܣܬܥܡܠܝ ܢܩܐ ܕܡܡܠܝܕܝ ܗܘܟܐ ܕܠܡܬ ܠܫܡܥܢ̈ܐ. ܡܕܠܢ ܐܝ ܩܘܝܡܬܐ ܚܕ ܚܦܬܐ ܕܚܝܛܐ. ܩܝ ܒܫܪܠܐ ܒܘ ܙܒܢܐ ܕܐܚܢܐ ܕܡܩܝܡܐ ܠܢ، ܟܡܢܐ ܡܫ غير ܡܢ ܡܢܟ ܕܘ ܡܝܐ ܕܦܪܝܣ، ܐܝ ܩܡܝܬܐ ܕܦܪܝܣ، غير ܗܘܝ ܗܘܐ ܒܬܪ ܕܦܪܝܣ، ܠܝܬ ܗܘܐ. ܒܝܠ ܟܡܢܐ ܒܣܝܕܢܝ ܫܦܩܢܐ، ܒܣ ܗܪܟܐ ܒܐܘܪܘܦܐ ܠܝܬ ܗܘܐ. ܐܒܝܥܝܢܐ ܐܚܢܐ ܣܬܝ ܕܡܝܢܐ ܒܘ ܚܒܪܐ ܘܚܦܬܐ ܕܚܝܛܐ، ܟܬܝܘ ܡܐܡܪܐ ܕܘ ܐܡܘܪܐ ܢܝܢܘܣ ܐܚܘ، ܐܝ ܩܘܝܡܬܬܐ ܬܪܘܝܘ ܚܦܬܐ ܕܚܝܛܐ ܕܙܪܥ ܠܢ ܐܚܢܐ ܗܪܟܐ، ܘܕܪܒܐ ܦܝܪܐ ܒܒܪܝܬܐ ܟܠܗ. ܘܡܬܝܩܢ ܐܘ ܡܕܐ ܕܚܙܐ ܠܢ ܒܬܪ ܒܫܬܐ ܬܪܝ ܕܬܠܬܐ ܚܕܪܡܐ ܫܢ̈ܐ ܕܘ ܣܝܦܐ، ܗܘܝ ܩܘܝܡܝܬܐ ܓܠܒܐ ܗܕܝ ܒܒܪܝܬܐ ܟܠܗ. ܒܐܠܡܢܝܐ ܗܘܐ، ܒܣܘܝܕ ܗܘܐ، ܒܘ ܝܘܢܢ، ܒܣܘܝܣܪܐ، ܗܘܝ ܓܠܒܐ ܩܘܝܡܝܬܐ. ܐܝ ܐܘܠܨܝܘܬܬܐ ܗܘ ܫܘܠܐ ܚܪܢܐ، ܝܐ ܫܦܩܢܐ ܐܝ ܪܫܡܘܬܬܐ ܗܘ ܫܘܠܐ ܚܪܢܐ، ܠܐ ܟܒܥܢܐ ܥܒܪܢܐ ܒܗ. ܒܣ ܐܝ ܚܦܬܐ ܕܝ ܚܝܛܐ ܕܙܪܥ ܠܢ ܐܚܢܐ ܐܠܝܢܐ ܗܘܠܗ ܦܝܪܐ ܓܠܒܐ. ܝܥܢܝ حتى لو ܐܚܢܐ ܒܬܪ ܫܦܩܢܐ، ܝܥܢܝ، ܡܝܩܪܐ ܥܙܝܙ، ܐܠܝܢܐ ܐܝ ܩܘܝܡܬܐ ܕܡܩܡܚܘ، ܝܥܢܝ ܒܒܪܘܟܣܠ ܣܬܝ حتى ܗܬ ܡܠܘܟ ܡܬ ܗܘܐ ܚܕܝܪܬ ܗܘܐ ܒܦܬܚܬܐ ܕܝ ܩܘܝܡܬܐ ܕܝܕܢ، ܗܕܝ ܡܠܘܟ ܐܘܢ ܣܬܝ ܗܘܝ ܠܝ ܪܢܝܐ ܟܒܥܢܐ ܕܐܘܢ ܣܬܝ ܕܡܩܡܢܐ ܩܘܝܡܬܐ ܒܘܫ ܟܠܢܐ. ܝܥܢܝ ܐܝ ܡܥܢܝ ܕܐ ܡܢܛܐ ܠܗ ܦܝܪܐ. ܗܬܐ ܠܝܬܐ ܒܐ ܦܘܕܐ، ܓܠܒܐ ܣܬܝ ܛܘܝܐ، ܐܝܢܐ ܩܕ ܚܝܪܝܢܐ ܒܗܘܕܝܐ، ܕܘܟܬܐ ܠܝܬܐ ܕܠܬܐ ܪܡܙܐ ܕܟܡܚܟܐ ܥܠܘ ܩܛܠܐ ܕܘ ܥܡܬܐ. ܐܝܢܐ ܩܕ ܚܝܪܝܢܐ ܒܢܪܢܝܐ ܕܘܟܬܐ. ܐܝܟܐ ܕܟܐ ܥܝܫܝ ܟܒܥܝ ܡܚܟܢ ܐܝ ܬܫܥܝܬܬܐ. ܟܐ ܥܝܫܝܬܘ ܒܠܝܫ، ܟܬܠܢ ܥܡܐ ܒܠܝܫ، ܟܡܚܟܝ ܐܝ ܬܫܥܝܬܐ ܕܝܕܢ ܬܡܐ. ܐܘ ܥܙܝܙ ܕܡܝܢܐ ܒܒܪܘܟܣܠ ܟܐ ܥܝܫ ܠܢ ܥܡܐ، ܟܠܙܡ ܬܘܐ ܠܢ ܡܕܐ ܕܡܚܟܝ ܥܠ ܐܝ ܬܫܥܝܬܐ ܕܝܕܢ، ܗܢܘ ܠܝܬܐ ܒܐ ܦܘܕܐ. ܒܣ ܕܘܥܪܢܐ ܠܝ ܣܪܛܐ ܦܛܪܘܣ، ܗܬܐ ܥܕܐ ܐܝ ܙܠܓܝܐ، ܐܝ ܒܪܬܐ ܕܘ ܡܚܣܝܐ ܕܡܠܦܢܐ ܢܝܢܘܣ ܐܚܘ، ܘܬܡܐ ܝܘ ܟܐ ܟܬܒ ܒܪܒܢ ܕܘ ܨܠܝܒܐ، ܟܐ ܟܬܒ ܚܦܬܐ ܕܚܝܛܐ ܝܥܢܝ. ܐܝ. ܗܘܟܐ ܝܘ. ܝܐ. ܒܥܝܢܝ ܙܒܢܐ ܠܐ ܟܘܕܥܢܐ ܟܝܒܘܟ ܡܚܘܬ ܐ ܦܘܬܘܬܐ ܚܪܢܐ، ܐܘ ܡܘܫܐ ܒܥܝܢܝ ܙܒܢܐ ܡܢܛܐ ܠܗ ܡܕܢ̈ܐ ܥܬܝܩ̈ܐ، ܣܬܝ ܪܡܙ̈ܐ ܥܬܝܩ̈ܐ، ܚܕܐ ܡܦܘܬܘܬܐ ܕܟܬܝܘ ܒܝ ܚܣܪܐ ܚܪܬܐ ܕܝ ܦܘܬܬܐ. ܗܬ ܡܚܟܝ ܐܘܢܘ ܡܡܛܝܢܘ ܠܗ. ܬܪܘܐ. ܬܡܐ ܡܚܬ ܠܗ ܐܘ ܟܘܟܒܐ ܕܝܫܬܪ ܥܡ ܒܬܪ ܗܕܝ ܟܠ ܚܕ ܟܚܙܐ ܐܘ ܡܕܐ ܕܟܒܥ ܥܠ ܐܘ ܡܘܫܐ ܬܡܐ ܡܚܬ ܠܗ ܚܕ ܦܘܠܚܢܐ ܕܝ حقيقي، ܟܬܝܘ ܟܡܝܠܗ abstract. ܝܥܢܝ ܪܫܘܡܐ ܕܠܐ ܟܡܚܘܐ ܐܘ ܡܕܐ ܬܡ ܟܒܥܝܢܐ ܕܟܬܢܬ ܢܝܚܘܝܐ ܐܒܗ. ܟܠ ܚܕ ܟܚܙܐ ܡܕܐ. ܒܣ ܐܘ ܡܕܐ ܕܟܝܬ ܠܠܥܠ ܟܡܚܘܐ ܚܕܝ ܥܕܐ ܟܝܬܐ ܐܘ ܟܘܟܒܐ ܕܝܫܬܪ، ܘܒܬܪ ܗܢܝ ܟܚܙܢ ܡܠܐܟ̈ܐ، ܗܢܝ ܟܚܙܢ ܐܠܗ̈ܐ، ܗܢܝ ܟܚܙܢ ܐܡܐ، ܟܠ ܚܕ ܟܚܙܐ ܡܕܐ ܥܠ ܐܝ ܚܣܪܝܐ. ܝܥܢܝ ܐܝ ܦܘܬܝܐ ܬܡ ܐܘ ܦܘܠܚܢܐ حقيقي ܕܘ ܡܘܫܐ ܐܒܥܕ ܡܚܘܐ ܣܬܝ. ܗܬܐ ܟܚܙܝܢܐ ܥܠ ܣܡܠܐ ܕܝ ܣܪ̈ܛܬܐ ܕܟܬܝܘ ܦܪܝܣܘܠܘܟ. ܐܘܟܝ، ܡܘܪܘܢܐ ܠܗ ܐܫܡܐ ܙܬܪ ܠܓܢ ܡܚܘܝܐ ܠܡܦܪܓܢ̈ܐ ܣܬܝ ܙܬܪ ܛܘܬܪ. ܐܝ، ܣܝܡܝܢܐ ܗܘܟܐ. ܘܡܕܐ ܕܟܝܬܐ، ܟܠ ܦܘܬܐ ܠܬܝܘ ܗܘܟܐ ܦܘܬܐ ܪܘܚܐ، ܐܝܢܐ ܩܕ ܚܝܪܘܬܘ ܛܘܐ ܒܘ ܢܩܫ، ܟܠ ܩܘܪܢܝܬܐ ܣܬܝ ܟܝܬܐ ܡܕܐ ܕܟܛܪܐ ܕܡܘܒܝܠܘܟ ܡܝ ܦܘܬܝܐ ܠܝ ܦܘܬܐ ܚܪܬܐ. حتى ܒܕܘܟܬܐ ܠܠܥܠ ܟܝܬܐ ܢܝ ܟܬܒܬܐ ܣܝܣܢܝܬܐ، ܕܘ ܥܡܝܕܢ ܬܪܘܝܐ ܥܬܝܩܐ، ܐܝ ܟܬܒܬܐ ܣܘܪܝܝܬܐ، ܘܟܠ ܢܩܐ ܡܨܝܪܐ ܝܢܐ ܒܚܕܕܐ. ܘܕܘܐ ܟܪܐ ܕܩܘܕܪܬ ܡܚܘܬ ܚܕܐ ܡܦܘܬܘܬܐ ܗܘܟܐ ܡܝ ܠܠܥܠ ܟܒܥܢܐ ܕܡܢܐ ܢܩܐ ܚܪܬܐ ܡܕܐ ܩܘܠ ܕܘ ܡܝܩܪܐ ܡܘܫܐ. ܟܝܬܐ ܒܚܕܐ ܡܝ ܠܠܥܠ. ܡܝ ܠܠܥܠ، ܐܘܟܝ، ܥܕܘ ܚܙܐ ܠܝ ܣܪܛܝܣܬܐ. ܬܡܐ ܢܩܠܐ ܐܢܐ ܡܫܐܠܝ ܡܘ ܡܘܫܐ ܘܡܢܐ ܡܘܫܐ ܗܪ ܟܐ ܡܚܬ ܠܘܟ ܨܡ ܠܘܟ ܡܝܕܢ̈ܐ ܠܟܬܒܐ ܗܡܢܢ̈ܐ ܛܒܐ، ܟܐ ܡܘܚܕܡܬ ܠܝ ܡܢܗ. ܘܚܒܪܢܐ ܟܕܘܬܐ ܥܠ ܐܘ ܚܒܪܐ ܕܗܕ ܡܠܘܟ ܒܘܫ ܐܘ ܡܘܫܐ ܐܡܪ ܚܘܪ ܗܘܐ ܬܡܗܐ، ܗܢܐ ܐܠܝ ܝܘܟ ܐܡܪ ܠܗ ܒܫܟܠ ܟܠܝܐ ܘܡܡܠܐ ܒܣܝܡܐ، ܐܡܪ ܐܘ ܩܒܪܐ ܕܩܫܬܝ ܝܐ. ܗܪܟܐ. ܬܡܐ ܟܝܬܘ ܡܝܕܢ̈ܐ ܐܘܟܐ ܚܕܡ ܕܘܪܢܐ ܕܟܚܘܙܘܬܘ. ܟܠ ܚܕ ܟܚܘܙܐ ܐܘ ܡܕܐ ܕܒܥܐ، ܚܕܡܠܝ ܗܬܐ ܘܐܝ ܐܡܢܘܪܘܬܐ ܕܘ ܡܘܫܐ ܝܐ. ܐܢܐ ܠܐ ܒܝܬ ܡܚܟܢܐ ܐܥܠܐ، ܥܠ ܟܠ ܚܕ ܟܚܘܙܐ ܐܘ ܡܕܐ ܕܟܘܒܚ. ܒܣ ܗܝܐ ܐܘ ܡܕܐ ܕܡܪܠܗ ܠܝ، ܐܡܪ ܬܡܐ، ܐܘܟܐ ܟܚܘܙܝܢܐ ܡܕܐ ܐܘܟܐ ܫܟܣ ܚܕ ܟܬܝܐ، ܐܘܟܐ ܚܕܘ ܟܝܦܐ، ܪܝܫܐ ܐܘܟܐ ܚܕܘ ܟܝܦܐ، ܟܐܡܪ ܗܢܐ ܐܘ ܩܒܪܐ ܕܩܫܬܝ ܝܐ. ܘܗܢܐ ܚܒܪܝܕܝ ܓܡܟܡܠ ܐܘ ܡܕܐ ܕܡܠܘܟ ܒܘܫ ܐܘ ܡܘܫܐ ܕܠܐ ܗܘܐ ܗܝܐ ܣܬܝ ܪܚܫܐ ܓܠܒܐ ܩܘܝܐ ܥܠ ܐܘ ܣܝܦܐ، ܠܐ ܩܕܪ ܗܘܐ ܣܝܡܐ ܐܘ ܦܠܚܘܢܢܐ ܩܘܡܢܐ. ܡܚܬ ܠܗ ܗܝܐ ܣܬܝ ܐ ܪܚܫܐ ܕܟܬܘܐ ܠܗ ܥܠ ܠܒܗ، ܡܝ ܙܒܘܬܐ ܕܘ ܣܝܦܐ، ܡܝ ܥܣܩܘܬܐ ܕܐ ܓܕܝܬܐ ܘܕܐ ܩܫܝܬܐ، ܝܥܢܝ ܕܥܝܫܝ، ܗܝܐ ܣܬܝ ܐܗܐ ܒܥܕ ܡܚܬ ܒܘ ܦܠܚܘܢܝܬܐ، ܝܥܢܝ ܥܠ ܩܘܝܡܬܐ. ܗܪܟܐ ܒܝ ܦܘܬܬܐ، ܬܡܝܢܐ ܐܝ ܕܘܟܬܐ ܕܟܡܬ ܐܘ ܡܘܫܐ، ܐܘ ܩܒܪܐ ܕܝ، ܡܬ ܕܝ ܩܫܬܘ ܕܝ ܝܡܘ، ܦܛܪܘܣ؟ ܟܡܢ ܐܡܪ ܗܘܐ ܠܗ ܕܝ ܩܫܬܘ، ܕܠܐ ܗܘܐ ܢܐ ܫܫ. ܐܘܟܝ. ܐܝܕܐ ܦܘܕܢܐ ܡܘܫܐ ܫܦܢܐ، ܟܛܠܒܢܐ ܫܦܢܐ ܡܥܕܐ، ܒܣ ܐܘ ܡܕܐ ܕܟܝܬܘ ܒܗܘܢܝ، ܐܘܟܐ ܫܓܠܝܐ ܓܠܒܐ ܛܒܐ ܟܘܬܐ ܠܒܠܝ ܟܠܝܬܐ، ܫܠܝܬܐ، ܘܠܟܡܢ ܒܟܝܐ، ܝܥܢܝ حتى الدرجة ܗܘܟܐ. ܘܗܢܐ ܣܬܐ ܟܬܠܗ ܪܡܙܐ، ܝܥܢܝ ܗܘܝܐ ܐܝ ܩܫܬܘ ܝܐ ܗܘܝܐ ܐܝ ܝܡܘ ܟܚܘܙܬ ܣܗܕܐ ܕܘ ܣܝܦܐ، ܟܝܬܘ ܡܠܐ ܡܘ ܠܒܐ، ܐ ܪܚܫܐ ܒܡܥܢܐ ܕܘ ܚܒܪܐ ܚܦܝܪܝ ܠܗ ܠܘ ܡܘܫܐ ܒܟܝܦܬܐ. ܟܝܬܘ ܐܝ ܣܪܛܬܐ ܐܘܥܕܐ ܡܚܬܘ ܠܝ ܦܛܪܘܣ ܒܝ ܚܣܪܐ ܐܘܟܐ ܟܝܬܘ ܚܕ ܡܕܐ ܚܕ ܝܠܕܐ ܬܠܐ، ܝܐ ܚܕ figure ܕܐܢܣܢ ܝܐ. ܗܢܐ ܠܐ، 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 ܗܢܐ ܡܚܟܐ ܗܘܐ ܠܝ ܒܘܫ ܗܢܐ ܟܝܬܘ ܗܘ abstract ܝܐ ܝܥܢܝ. ܠܐ. ܐܢܐ ܗܬܐ ܥܠ ܚܣܪܐ ܕܘ ܝܡܝܢܐ، ܐܝܢ ܕܐ ܬܠܐ ܝܐ. ܒܘܫ ܐܘܬܘ ܒܣ ܚܙܐ ܠܢ ܐܝ ܕܘܟܬܐ ܕܟܦܬܚܐ ܗܘܐ ܐܝܕܬܐ ܘܢܥܝܡܐ ܟܬܘܢܐ ܬܚܬܐ ܕܠܐ ܟܡܚܒܐ ܗܪܟܐ، ܐܘܟܝ، ܓܠܛܚ ܝܐ. ܐܘܟܝ، ܐܝ ܦܘܬܐ ܟܡܠܬܐ ܝܐ، ܐܢܐ ܩܟܠܐ ܟܡܚܒܐ ܝܐ. ܐܘܟܝ، ܐܘܟܐ. ܬܡܐ ܠܠܬܚ ܟܝܬܘ ܬܠܬܐ ܢܥܝܡܐ ܟܛܠܒܝ ܨܠܘܬܐ ܡܢ ܕܐ ܬܠܐ. ܝܐ، ܗܘܟܐ، ܐܘܥܕܐ ܒܣ ܗܪܟܐ ܟܚܘܙܝܢܐ ܣܬܝ ܬܡܐ ܐܘܥܕܐ ܕܥܪܬ ܐܘ ܡܕܐ ܕܡܚܐ ܠܘܟ، حتى ܐܘ ܢܩܫ ܕܘ ܚܒܪܐ ܣܝܦܐ، ܒܐܝ ܕܪܒܐ ܗܘܟܐ ܟܬܘܠܗ، ܗܢܐ. ܐܢܐ ܗܢܐ، ܐܝܢܐ ܩܕ ܟܙܝܢܐ ܬܡܐ ܣܝ ܩܘܝܡܬܐ، ܓܘ ܬܘܢܐ ܒܣ ܓܡܦܪܓܢܐ ܥܠ ܦܘܬܬܐ، ܥܠ ܕܐܝ ܟܬܒܬܐ ܗܘܟܐ ܕܘ ܫܟܠ ܕܟܬܘܠܗ ܐܘ ܚܒܪܐ ܣܝܦܐ ܓܘ ܠܫܢܐ ܣܘܪܝܝܐ، ܥܡ ܟܘܕ ܥܠ ܒܝ ܡܚܟܢܐ ܒܚܒܪܐ، ܓܠܘܙ ܡܚܐ ܚܘܙܐ ܠܗ. ܓܡܛܘܪܐ ܚܕ، ܝܥܢܝ ܚܕ ܟܘܒܥ ܕܡܦܪܓ ܐܥܠܗ ܘܕܚܘܙܐ ܐܘ ܫܦܪܐ ܕܘ ܡܝܕܢܐ ܕܣܡܠܗ. ܗܢܐ ܐܘ ܡܕܐ ܕܒܥܘܢ، ܝܥܢܝ ܕܡܚܟܢܐ ܣܬܝ ܡܠܢ ܐܝ ܠܨܘܝܘܬܐ ܕܝ ܩܘܝܡܬܐ ܡܢܝܘ. ܘܐܘ ܡܝܩܪܐ ܥܙܝܙ ܒܕܠܗ ܐܘܡܪ ܓܠܘܙܡ ܡܚܘܝܢܐ ܠܢ ܢܥܝܡܝܕܢ، ܠܢ ܢܥܝܡܝܕܢ، ܕܗܘܝ ܣܝܦܐ ܥܠ ܓܕܝܕܢ. ܗܢܐ ܚܕ ܡܕܐ ܝܐ، ܘܡܠܢ ܣܬܝ ܕܡܚܘܝܢܐ ܠܥܡܐ ܐܚܪܢܐ ܣܬܝ، ܕܝܠܦܝ ܕܗܘܝ ܣܝܦܐ ܐܥܠܝܢܐ. ܘܟܝܬܘ ܡܕܐ ܐܚܪܢܐ، ܗܪܟܐ ܥܠ ܩܘܝܡܬܐ ܕܘ ܡܘܫܐ ܕܣܡܠܗ، ܠܬܘܐ ܒܣ ܙܒܘܬܐ ܕܣܝܦܐ، ܐܠܐ ܙܒܘܬܐ ܕܥܡܐ. ܡܚܘܐ ܠܗ ܪܡܙܐ ܡܫܚܠܦܐ ܕܘ ܥܡܝܕܢ. ܘܗܢܐ ܣܬܝ ܡܕܐ ܕܚܟܝ ܒܗ ܦܘܪܣ ܠܗ ܝܐ ܠܥܡܐ ܐܚܪܢܐ. ܝܥܢܝ ܗܪܟܐ ܟܝܬܘ ܐܘ ܣܝܦܐ، ܟܝܬܘ ܬܫܥܝܬܐ ܕܥܡܐ، ܘܟܝܬܘ ܣܬܐ ܐܝ ܐܡܢܘܪܘܬܐ ܫܦܝܪܬܐ ܕܘ ܡܘܫܐ، ܝܥܢܝ ܟܠܗ ܒܚܕܐ ܕܘܟܬܐ. ܘܗܝ ܣܬܐ ܟܡܚܟܝ ܥܠ ܐܝ ܐܡܢܘܪܘܬܐ ܕܘ ܥܡܝܕܢ، ܝܥܢܝ ܒܘܢܩܘܣܐ، ܒܘܫ ܫܟܠ ܕܣܝܡܐ ܠܗ ܠܘ ܡܘܫܐ. ܗܘܟܐ. ܝܐ. ܗܘܟܐ. ܐܘܟܝ، ܟܡܢܐ ܟܬܘܐ ܗܢܐ ܥܠ ܦܬܘܚܐ ܐܝܢܐ ܩܝܐ ܡܫܓܘܠܢܐ ܫܡܐ. ܥܙܝܙ، ܐܬ ܡܠܘܟ ܡܥܙܡ ܠܝ ܐܢܐ، ܝܥܢܝ ܡܝ ܦܛܪܝܪܟܘܬܐ ܐܘ ܦܬܘܚܐ. ܟܝ ܒܘܟ ܡܚܟܬ ܠܢ ܐܘ ܦܬܘܚܐ ܐܝ ܕܪܒܐ ܗܘܝ ܓܒܝܟܘ، ܐܘ ܦܬܘܚܐ، ܐܘ ceremony، ܡܢ ܗܘܝ، ܡܢ ܐܬܝ، ܡܢ ܣܡܟܘ؟ ܕܘܪܟܐ ܟܝ ܒܝ ܕܘܡܢܘܟ ܡܕܐ، ܠܐ ܡܟܡܠܢ، ܠܐ ܡܠܘܟ ܐܝ ܩܠܝܬܐ ܕܝ ܟܝܦܬܐ ܡܢܝܘ، ܐܝܟܘ ܣܝܡܘ، ܝܥܢܝ ܓܠܒܐ ܗܢܐ ܠܘ ܠܟܠܐ، ܝܥܢܝ ܫܒܩܘܢܐ. ܠܐ، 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 ܓܡܠܝܬ. ܥܓܒܐ ܐ دقيقة ܟܘܒܬܐ ܠܘ ܐܚܘܢܐ ܐܠܝ ܟܠ ܚܕܘܕܢܐ، ܝܥܢܝ. ܥܙܝܙ، دقيقة ܕܚܫܘܒܐ. ܟܘܦܝܬܐ ܕܫܡܐ ܓܠܒܐ ܥܠ ܕܝܕܢ. ܠܐ، ܠܐ، ܠܐ. ܗܬ ܐܘ ܕܒܬ ܦܬܝܚܐ ܝܐ. ܐܝܡܐ ܕܒܥܬ ܠܐ، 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 ܟܘܬ، ܟܠ ܚܪ ܒܩܪܥܝ ܠܟܘܬ ܡܫܓܠ. ܠܐ، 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 ܠܐ. ܗܬ ܐܘ ܕܐ ܒܬ ܦܬܝܚܐ ܝܘ، ܐܘ ܥܕܐ ܟܝܒܘܟ ܥܒܪܬ، ܡܚܟܝ ܠܢ ܒܪܘܝܚܘܬܐ. ܐܘ ܦܛܪܘܣ ܡܪܠܗ ܐܡܪ ܐܝ ܟܐܦܐ ܕܝ ܕܘܟܬܐ ܝܘ ܩܪܘܬܐ، ܝܥܢܝ ܗܬܣܬܐ ܟܬܠܗ ܡܨܝܪܘܬܐ ܥܡܘ ܗܢܐ، ܥܡܝ ܕܘܟܬܐ. ܗܬ ܡܢ ܟܐܦܐ، ܝܥܢܝ ܗܬ ܒܠܟܐ ܡܡܛܠܟܘ ܕܝܟܪܢ، ܫܘܒܚܢܐ، ܫܘܒܚܢܐ، ܡܫܐܠܘܟ ܡܪܠܗ. ܒܣ ܐܠܝ ܠܐ ܡܫܐܠܘܟ ܫܝܘ ܠܗܘ. ܗܬ ܟܘ ܒܥܢܕܘ ܡܛܡ. ܓܡܢܝܬ، ܐܢܐ ܟܛܠܒܢܐ ܫܘܒܚܢܐ ܡܢܘܟ، ܠܐ ܗܬ ܟܛܠܒܬ ܡܢܝ، ܐܢܐ ܟܛܠܒܢܐ، ܒܣ ܐܝ ܟܐܦܐ، ܐܢܐ ܐܘ ܡܕܐ ܕܚܙܐ ܠܝ ܫܝܢܐ ܗܘܐ، ܝܥܢܝ ܐܘܟܐ ܒܐܝܕܐ ܚܦܝܪܐ، ܟܬܘܐ ܨܢܥܐ ܬܡܐ، ܟܬܘܐ ܨܢܥܐ ܬܡܐ، ܡܘܟܐ ܟܬܘܐ ܗܢܐ ܕܡܫܝܠܝܢܐ ܩܝܐ ܐܝ ܕܪܒܐ ܗܘܝ. ܒܣ ܗܬܐ ܟܡܫܒܗܐ ܠܡܕܐ ܐܚܪܢܐ، ܥܙܝܙ. ܗܬܐ ܐܝܢܐ ܩܝܐ، ܐܝܢܐ ܩܝܐ ܫܘܒܚܢܐ، ܐܝܢܐ ܩܝܐ ܣܡܚ ܕܘ ܬܚܪܙܬܐ ܐܥܠܗ ܬܢܐ ܐܢܓܚ، ܠܐ، ܐܝܢܐ ܩܕ ܣܝܡܬ ܥܡ ܬܪܝ ܟܠ ܙܡ ܐܘ ܙܒܢܐ ܐܘܒܬ ܠܗ ܠܐ ܬܪܝ ܥܝܢܝ. ܡܘܫܟܠ ܡܝܣܘܡܝ ܬܪܘ ܡܝܣܘܡܝ، ܐܘ ܙܒܢܐ ܥܝܢܝ. ܒܣ ܝܥܢܝ ܠܟܘ ܕܥܢܐ ܩܝ، ܚܫܒܬ ܐܢܐ ܠܟܘ ܒܥܢܐ ܕܒܝܠܘܟ ܙܒܢܐ، ܝܥܢܝ ܐܘ ܙܒܢܐ ܕܝܠܘܟ ܝܘ، ܠܝܬ ܦܪܘܒܠܡ. ܟܘ ܫܡܥܬ ܠܢ ܥܙܝܙ؟ ܐܝ، ܟܘ ܫܡܥܢܐ. ܗܐ، ܐܘܟܝ. ܡܕܘܡܝܢܐ، ܡܩܡ ܥܒܪܝܢܐ ܠܘ ܦܬܘܚܐ، ܒܐܝ ܕܪܒܐ ܐܘ ܦܛܪܘܣ ܡܚܟܐ ܠܗ ܥܠ ܟܐܦܐ، ܥܠ ܐܘ ܣܝܘܡܝܕܐ، ܐܘ ܣܝܘܡܐ ܕܝ ܟܐܦܐ، ܚܕ ܦܪܢܣܝܘ، ܒܠܟܝܩܝܘ، ܡܢܝܘ، ܥܙܝܙ؟ ܕܝܟܪܢ، ܐܝ ܟܐܦܐ، ܒܪܝ ܡܐ ܟܠ ܡܕܐ ܟܘ ܒܥܢܐ ܕܘܡܢܘܟ ܕܝܣܟ ܕܘܥܢ ܐܥܠܐ، ܟܘ ܒܥܢܐ ܕܘܒܬ ܐܘ ܙܒܢܐ ܥܝܢܝ ܐܘܒܬ ܠܢ ܝܘ. ܠܐ 5 دقايق ܐܠܝ، 8 ܐܠܝ، ܩܕ ܚܕܘܕܐ. ܗܬ ܚܕܘ. ܥܕܘ ܥܙܝܙ. ܘܐܫܝܘ ܠܗ، ܐܫܝܘ ܠܗ، ܟܡܫܝܠܐ ܬܘ ܫܝܘ ܠܗ. ܩܕ ܟܡܫܝܠܬ ܠܗ ܡܢܝ، ܡܫܝܠܗ ܡܢܣܬܢܝ، ܥܝܢܝ. ܗܘ ܠܥܕܘ ܗܘ ܚܣܡ ܥܙܝܙ. ܐܝܢܐ ܟܡܫܝܠܬ ܡܢܝ، ܘܬܟܘܦܝܬܐ ܥܠ ܕܝܕܝ، ܐܢܐ ܠܐ ܬܢܬܢܝ ܚܘܝܒܐ. ܠܐ، ܠܐ، ܥܕܘ ܠܐ ܗܘ ܚܟܘ ܣܝܡܝܢܐ. ܬܡܡ. ܠܐ ܥܠ ܝܥܢܝ ܫܘܒܚܢܐ ܥܠ ܠܐ، ܠܐ، ܠܐ. ܗܘ ܚܐ ܗܘܝ. ܒܣ ܐܢܐ ܗܘ ܚܐ ܟܘ ܡܚܣܢܐ ܟܘ ܣܡܢܐ. ܗܟܐ ܠܐ ܬܝܘ ܗܘ ܚܐ ܥܙܝܙ ܟܠܐ، ܐܘ ܚܒܪܐ ܕܝܕܘܟ ܝܘ، ܝܥܢܝ ܠܟܘ ܕܥܢܐ ܩܝ، ܗܘ ܚܐ ܟܡܚܝܣܬ، أبداً ܠܐ ܬܝܘ ܗܘ ܚܐ، ܠܐ ܬܝ ܗܘ ܚܐ ܢܝܐ. ܕܝܟܪܢ، ܗܘ ܚܐ ܝܘ، ܠܐ ܡܚܣܢܐ، ܝܫܪܘ ܠܗ ܗܬܐ ܝܘ. ܒܣ ܥܕܘ ܥܙܝܙ. ܡܣܟܐ دقيقة، ܡܣܟܐ دقيقة. ܥܕܘ ܥܙܝܙ، ܟܡܐ ܚܪܓܝܢܐ وقت، ܒܘܒܘܫ، ܝܥܢܝ ܗܬ ܡܚܟܝ، ܐܢܐ ܟܡܫܐܢܘܟ ܡܚܟܝ، ܘܠܐ ܩܛܥܢܘܟ، ܥܝܒܘܟ ܣܝܡܬ، ܝܥܢܝ ܠܝܬܘ ܦܪܘܒܠܡ، أبداً، ܐܘ ܙܒܢܐ ܓܒܘܟ ܝܘ. ܕܝܟܪܢ، ܐܝ ܟܐܦܬܐ ܣܝܡܘ ܒܘܟܝܢ. ܐܘܟܝ. ܚܡܫ ܦܪ̈ܫܝܐ ܝܘ، ܚܘ ܒܘܫ ܐܘ ܬܘܡܠܝ. ܘܦܪ̈ܫܝܐ، ܦܪ̈ܫܝܐ، ܐܝܢܐ ܩܕ ܥܘܕܐ ܐܥܠܐ، ܡܫܕܪܐ ܠܢ ܐܝ ܨܘܪܬܐ، ܡܫܟܠ ܡܝܣܘܡܘ، ܐܝ ܕܪܒܘܟ ܡܝܣܘܡܘ، ܐܝܕܐ ܟܝܬ ܦܘܕܐ ܒܐ، ܡܣܝܡܝ ܠܢ، ܡܥܕܠܢܐ، ܘܣܝܡܢܐ. ܐܬܝܘ، ܐܝ ܟܐܦܬܐ 45 ܝܘܡܐ ܦܐܫܘ ܒܓܡܝ ܗܘܠ ܕܐܬܝܘ ܠܐܪܟܐ. ܡܢ ܕܐܬܝܘ ܠܐܪܟܐ، ܐܓܘ ܐܡܪ ܚܘܕ ܒܘܫ ܐܘ ܬܘܠ ܡܚܘܠܐ ܥܠ ܩܡܝܘܢܐ، ܐܙܠ ܡܝܕܠܐ ܒܓܡܝ، ܘܡܢܛܠܐ ܘܡܪܟܘܠܢ. ܐܝ ܟܐܦܬܐ ܓܪܢܝܬ ܝܘ، ܟܐܦܐ ܡܠܝܬܐ ܝܘ، ܡ 11 ܛܘܢܬ ܘܦܠܓܐ ܝܘ ܐܝ ܟܐܦܬܐ. ܘܐܝ ܟܐܦܬܐ ܩܠܝܬܐ، ܝܥܢܝ غلبة ܩܠܝܬܐ ܛܒܬܐ ܡܣܝܡܘ ܠܢ، ܒܘܫ ܟܠܢܘ، ܘܝܘܡܐ ܕܘ ܣܝܘܡܝܕܐ، ܩܪܢ ܠܘ ܦܛܪܝܪܟ ܗܝܕܝ. ܐܢܐ ܩܐ ܟܝܒܢ ܩܐ ܡܕܘܡܝܢܐ ܦܬܐ ܥܙܝܙ، ܐܝܢܐ ܩܕ ܡܚܕܪ ܠܢ ܐܝ ܬܚܪܙܬܐ، ܟܘܬܠ ܒܘܠܘܟ ܡܩܡ ܒܟܡܐ ܫܒ̈ܐ ܡܫܝܘܐ ܠܝܠܘܟ، ܐܘ ܒܥܢܐ ܗܘܠ ܕܘܬܐ ܡܢܘܟ ܕܡܫܕܪܬ ܠܝ ܨܘܪ̈ܬܬܐ، ܡܛܪܝܠ، ܠܓܢ ܡܙܢܓܢܝܢܐ ܐܝ ܬܚܪܙܬܐ ܡܚܘܝܢܐ. ܥܕܘ ܟܡܬ ܒܘܟܝܢ ܣܝܡܐ ܠܗ ܚܘܙܝܬܘ ܗܘܐ ܠܢ ܨܘܪ̈ܬܬܐ، ܡܝܢܐ ܩܝܘ ܗܫ ܐܝܢܐ ܩܕ ܟܘ ܫܘܓܠܝ ܒܐ، ܐܝܢܐ ܩܕ ܟܘ ܟܝܬܘ، ܟܝܬܘ. ܐܢܐ ܛܠܝܒܝ ܗܘܐ ܠܝ ܡܢܘܟ ܥܙܝܙ. ܐܘ ܐܢܐ ܡܢ ܬܘܒܐ ܕܡܫܕܪܬ ܠܝ ܡܙܢܓܢܝܢܐ. ܝܥܢܝ ܦܪ̈ܫܝܐ، ܦܪ̈ܫܝܐ. ܓܬܘܐ ܛܘ ܗܢܝܣܬܐ، ܝܥܢܝ ܐܝܢܐ ܩܕ ܚܘܙܐ ܗܘܐ ܝܢܐ، ܓܕܘܬܐ ܗܘܐ ܠܘܟ ܫܝܘܠܐ ܥܠ ܐܢܝ ܟܠܗ ܥܙܝܙ، ܒܣ ܐܘ ܡܕܐ ܕܡܫܕܪ ܠܘܟ ܠܝ، ܗܢܘ ܗܘܐ، ܝܥܢܝ ܫܘܒܚܢܐ ܠܐ ܬܘܐ ܡܕܐ ܕܐܢܐ ܟܘ ܒܥܢܐ ܕܘܟܢ ܐܘ ܙܒܢܐ ܕܘܟ. والحاصل، ܡܐ ܓܒܝ ܗܟܐ ܟܘ ܚܘܙܬ ܦܘܕܐ ܝܘ ܐܢܐ ܟܛܠܒܢܐ ܡܢܘܟ ܫܘܒܚܢܐ، ܠܝܬ أبداً ܗܘܚܐ مقصد ܕܡܢܥܡܢܐ ܡܘ ܬܥܒܝܕܘܟ، ܝܐ ܕܡܘܙܕܢܐ ܥܠ ܐܚܪܢܐ، ܘܬܘܐ ܗܘܚܐ ܢܝܐ ܙܬܢ ܠܐ ܟܣܡܝ ܗܘܐ ܐܝ ܬܚܪܙܬܐ ܒܘܫ ܟܠܢܘ، ܝܥܢܝ ܐܚܢܢ ܟܒܥܝܢܐ ܐܘ ܬܥܒܐ ܕܐܢ ܐܢܫ̈ܐ ܕܡܚܬܐ ܬܥܒܐ، ܚܝܠܐ، ܕܥܬܐ ܘمصرف، ܐܘ ܬܥܒܬܐ ܕܡܫܡܥ، ܕܡܝܕܥ ܝܥܢܝ. ܥܙܝܙ، ܐܝܢܐ ܩܝܘ ܦܝܫܝܢܐ ܒܥܝܢܝ ܕܘܟܬܐ، ܡܫܕܪ ܗܘܐ ܠܘܟ ܐ ܨܘܪܬܐ ܬܢܝ ܐܘ ܥܕܘ ܡܩܡ ܡܝ ܬܚܪܙܬܐ ܕܟܬܘܐ ܐܘ ܦܬܘܚܐ، ܐܬܝ ܗܘܐ ܐܘ ܦܛܪܝܪܟܐ ܡܠܘܟ، ܣܡܐ ܠܟ ܐܘ ܦܬܘܚܐ، ܒܣ ܟܬ ܗܘܐ ܣܪ̈ܛܘܬܐ ܡܘܒܐ ܗܘܐ ܠܘܟ ܢܥܝܡܐ، ܡܚܟܐ ܗܘܐ ܠܘܟ ܗܝܣܬܐ، ܐܠܐ ܗܬܐ ܟܝܒܘܟ ܡܚܟܬ ܠܢ، ܗܬܐ ܐܘ ܪܡܙܝܕܐ ܡܢ ܝܘܡ ܡܢܝ ܢܝ ܘܟܝ ܬܥܠܝܟܘ ܩܝܫܬ ܝܐ ܪܡܙܐ ܟܘܡܢܐ ܕܝ بلدية ܝܘ ܝܐ ܕܝ دولة ܒܠܓܝܟܐ ܝܘ، ܟܝܒܘܟ ܡܚܟܬ ܠܢ ܥܠ ܐܬܐ ܡܢܝܬܐ. ܕܟܪܢ ܐܚܘܢܘ ܓܒܝܢܐ ܒܠܓܝܟܐ، ܒܠܟܝ ܗܘ ܐܚܘܢܘ ܦܛܪܘܣ ܟܘܕܐ، ܚܕ ܒܘ ܝܪܚܐ ܕ11، ܐܘ ܕܘܟܪܢܐ ܕܣܘܗܕܐ ܝܘ ܓܒܝܢܐ. ܐܚܢܢ ܟܘܬ بلدية ܟܝ ܒܚܣܪ ܕܘܟܘܬܐ، ܘܒܬܪ ܒܝ ܚܪܝܬܐ ܟܣܢ ܠܝ مقبرة، ܐܝ ܕܘܟܬܐ ܕܩܛܝܠܝ ܥܠܘ ܒܘ حرب ܣܘܗܕܐ. ܟܘܙܢܐ ܬܡܘ، ܟܘܣܝܡܝܢܐ ܠܝܣܬܐ، ܐܚܢܢ ܟܘܬ بلدية، ܘ équipe ܕܝ بلدية ܟܘܠܗ، ܟܘܙܢܐ ܟܘܙܝܪܝܢܐ ܩܡܝܬܐ، ܚܕ ܒܘ ܝܪܚܐ ܕ11، ܐܝ ساعة ܒ9 ܘܦܠܓܐ ܩܡܝܬܐ، ܠܕܝܕܢ ܟܘܬܝܢܐ. ܘܪܝܫܐ ܕܝ بلدية ܥܡ ܘܪܕܐ، ܓܕܘܬܐ ܟܘܠܝܢܐ ܩܛܢܬܐ ܕܚܘܪܡܐ، ܘܟܡܚܬܝܢܐ ܘܪܕܐ ܐܥܠܐ، ܘܟܘܙܢܐ ܝܥܢܝ ܟܘܬ ܐܚܪ̈ܢܐ ܫܝܟܝ ܒܝ ܪܣܡܝܐ، ܕܝܕܢ ܣܝܢܐ ܪܣܡܝܐ، ܡܘ طرف ܕܝ بلدية، ܟܘܡܝܣܡܘ ܡܝܕܢܐ. ܗܢܝ ܗܝ ܕܩܐ ܥܕܘ ܟܘܟܠܝܢܐ ܩܛܢܬܐ ܕܡܝܢܐ ܕܚܘܪܡܐ، ܒܘ ܫܟܠܐ ܘܪܒܐ ܕܝ بلدية، ܐܘܢܘ، ܘܟܝܬܘ ܐܪܒܥܐ ܚܡܫܐ ܐܒܪ̈ܢܐ ܐܚܪ̈ܢܐ. ܐܝܢܐ ܩܕ ܟܘܣܝܡܝܬܘ ܐܡܐ ܕܘܢܢܝ ܥܙܝܙ ܗܢܝ ܕܟܘܬܢ، ܟܡܫܝܠܝ، ܝܥܢܝ ܟܘܕܥܝ ܗܬܐ ܥܠ ܡܢ ܟܡܚܟܝܘ، ܥܠ ܡܢܝܘ، ܝܣܬܐ ܬܡܘ ܒܝ ܕܘܟܬܐ ܐܝܢܐ ܩܕ ܟܘܬܢ ܟܡܘܛܠܐ، ܟܡܝܬܢܐ، ܟܘܒܝܬܢܐ ܡܘܕܥܢܘܬܐ. ܕܟܪܢ، ܐܝ بلدية ܕܢ ܐܚܘܪܘܢ ܕܟܬܢܐ، ܟܝܬܘ ܪܒܐ ܕܝ بلدية ܘܬܡܢܝܐ ܬܚܡܝܢܐ ܝܢܐ ܐܚܢܢ. ܟܠܗ ܐܝܢܐ ܩܕ مظلة أعلى، ܗܢ ܐܠܗ ܠܢܝ مظلة أعلى ܐܝܢܐ ܩܕ ܡܕܠܢ ܐܘ قرار ܐܝܒܐ. ܟܠܗ ܟܘܕܥܝ 98، ܟܠܗ ܟܘܕܥܝ ܘܡܢ ܣܝܡ ܐܝ ܕܪܒܐ ܗܘܝ، ܟܠ ܡܕܐ ܟܘܕܥܝ ܠܗ، ܘܐܢܐ ܡܚܟܐ ܠܗ ܘܒܪܘܝܚܘܬܐ. ܡܩܡ ܕܦܘܝܬܐ ܕܐܬܝܐ، ܘܗܢܐ ܠܘ مجلس ܕܝ بلدية، ܘܐܢܐ ܡܚܟܐ ܠܗ ܟܠ ܡܕܐ، ܟܠ ܡܕܐ ܐܕܥܝ ܗܘܐ ܐܥܠܐ، حتى ܗܘܠ ܕمظلة، ܟܝܬܘ ܦܪܬܝܐ ܕܡܝܢܐ، Parti Socialiste، ܟܬܠܢ ܚܕܐ ܚܒܪܐ، ܗܝ ܟܡܬܐ ܝܘ، ܒܣ ܡܫܝܚܝܬܐ ܝܘ. مظلة، ܟܬܠܢ ܚܕ ܗܪܟܐ أمير ܟܪ، ܚܕ ܬܘܪܟܝܐ ܘܪܝܫܐ ܕܝ بلدية. ܒܘ ܕܘ ܦܪܬܝܬܐ ܗܘܠܐ ܠܗ تلفون ܐܡܪ ܐܝ ܕܪܒܐ ܟܝܒܟ ܡܘܕܥܬ ܥܠ ܡܕܐ ܗܘܩܐ. ܐܡܘ ܐܝܢܐ ܩܕ ܕܒܥܬ ܐܢܐ حاضرت ܐܢܐ ܕܘܒܢܐ استعفاء ܘܡܕܐ ܕܚܙܐ ܠܝ ܗܘܝ ܩܛܠ ܥܡܐ ܗܪܟܐ. ܗܘܝ ܩܛܠܐ ܕܢܫܘܬܐ ܗܪܟܐ. ܩܛܝܠ civil ܥܡܐ ܕܠܘ défense، ܝܥܢܝ ܕܠܐ ܬܘܐ ܠܗ سلاح، ܥܡܐ civil ܩܛܝܠ. ܒܘ ܫܟܠܢܐ، مظلة ܘܟܠܗ ܟܘܕܥܝ ܐܝ 98 ܐܝܢܐ ܩܕ ܟܘܙܢܐ، ܠܓܠܘܙܐ ܡܚܟܢܢܐ ܘܟܠܢܐ ܩܐ ܟܘܕܥܝ ܘܗܢܐ ܡܢܝܘ ܐܝܢܐ ܩܕ ܠܐ ܕܥܝ ܗܘܐ ܠܗ، ܠܘ ܟܫܟܝ ܗܘܐ ܠܗ ܒܘ program، ܕܙܢܐ ܟܘܠܝܢܐ ܩܛܢܬܐ، ܟܝܒܝܢܐ ܩܪܥܝܢܐ ܩܘܡܐ. ܠܐ، ܐܢܐ ܟܡܫܢܐ ܠܗ ܡܝܕ، ܝܥܢܝ، ܐܩܘ ܝܘܡܢܝ ܝܐ ܡܡܬܠܢ̈ܐ ܕܝ بلدية، ܐ سياسيين، ܚܕ ܥܕܘ ܥܝܢ ܡܚܟܐ ܠܘܟ ܐܝܢܐ ܩܕ ܐܘ ܬܘܪܟ ܟܘܒܥ مأثر ܐܥܠܝܗ، ܐܝܢܐ ܩܕ ܐܕܥܝ ܗܬܐ ܟܡܚܟܝܘ ܥܠ ܬܫܥܝܬܐ ܕܥܡܐ ܘܡܝܕܢܐ ܗܘܝ ܘܥܡܢܐ ܗܪܟܐ ܟܠܐ ܘܥܕܘ ܟܘܥܘܫ، ܝܥܢܝ ܟܘܠܗ ܐ argumentܬܐ ܒܝܕܘܬܝܗ ܐܥܡܝܐ ܕܩܘܕܪܝ ܡܦܢܢ ܥܠ ܐܘܟܐ ܟܡܫܢܘ، ܝܥܢܝ، ܐܝܢܐ ܩܝܘ ܟܬܐ ܗܫ، ܐܝ، ܐܘܟܝ. ܘغير ܡܬܐ ܥܙܝܙ، ܐܘ ܕܘܪܐ، ܝܥܢܝ، ܐܝ ܩܘܝܡܬܐ، ܐܝܡܐ ܟܘܝܘ actuel، ܗܬ ܡܠܘܟ ܐܘ ܝܘܡܐ ܕܣܘܗܕܐ ܕܟܬܘܐ، ܒܠܟܝ ܩܐ ܟܘܠܗ، ܠܐ ܬܝܘܟܐ، ܐܝܢܐ ܩܝܘ ܚܕ ܒܘ ܝܪܚܐ ܕ11. ܐܝ. ܚܕ ܒܘ ܝܪܚܐ ܕܟܠ ܫܬܐ. ܐܘܟܝ. ܘغير ܢܩܘܬܐ، ܐܝ ܩܘܝܡܬܐ، ܐܝܡܐ ܟܘܡܝܣܡ ܐܥܠܐ، ܟܘܡܝܙܠ ܐܠܐ، ܝܐ ܟܘܡܝܣܡ ܐܘ ܕܘܟܪܢܐ ܕܣܘܗܕܐ. ܝܥܢܝ، ܐܝܡܐ ܟܘܝܘ actuel ܚܙܐ ܠܗ ܙܘܝܐ ܠܫ غير ܡܢ ܕܘ ܥܡܐ ܟܘܟܘܪܟ ܬܡܘ. ܘܒܢܐ ܩܕ ܪܚܡܝ ܟܝܒܢ ܙܝܪܝܢܐ، ܟܦܐ ܙܝܪܝ ܠܗ، ܒܣ ܐܘ ܝܘܡܐ ܕܘ ܕܘܟܪܢܐ ܕܐ، ܕܘܡ ܠܝ ܐܢܐ ܦܠܓܐ ܕܘ ܝܪܚܐ ܕܢܫܬܐ، ܒܐܘ ܚܘܫܒܐ ܒܟܡܐ ܟܘ ܢܘܦܠ، ܐܕ ܫܬܐ ܟܘ ܢܘܦܠ 12 ܒܘ ܝܪܚܐ، ܫܬܐ ܚܪܬܐ ܟܘ ܢܘܦܠ 18 ܒܘ ܝܪܚܐ، ܠܘ ܓܘܪܢܐ، ܕܘܡ ܠܝ ܦܠܓܐ ܕܘ ܝܪܚܐ ܟܘܣܝܡܝܢܐ ܠܗ، ܟܘܣܝܡܝܢܐ ܬܡܘ ܡܡܠܘ، ܟܘܡܬܢܐ ܟܘܬܐ، ܒܚܕܢܐ ܬܠܬܐ ܐܪܒܥܐ ܦܘܠܣ، ܘܟܘܬܐ ܥܡܐ، ܟܘܝܠܢ ܩܪܝܬܐ، ܟܘܣܝܡܝܢܐ ܡܡܠܘ، ܘܫܬܐ ܚܪܬܐ ܒܬܦܩ ܟܘܒܥܢܐ، ܣܘܡܢܐ ܡܕܐ ܪܒܬܪ، ܟܘܒܥܝܢܐ ܣܝܡܝܢܐ، ܐܝ ܕܘܣܟܝܬܐ ܕܡܝܢܐ ܣܝܘܡܐ ܕܘ ܥܐܕܐ، ܒܬܪ ܡܐ ܝܘܡܐ ܕܘ ܥܐܕܐ، ܘܕܘܟܪܢܐ ܕܡܝܬܐ ܝܘ. ܟܡܝܢܐ ܠܗ ܐܝܬܢܚܬܐ. ܐܝܬܢܚܬܐ، ܐܢܐ ܟܘܒܥܢܐ ܣܘܡܢܐ، ܘܕܘܟܪܢܐ ܕܣܘܗܕܐ. ܐܘ ܝܘܡܝܕܐ ܗܡ ܣܡܝܢܐ، ܐܘ ܕܘܟܪܢܝܕܐ ܗܡ ܣܡܝܢܐ ܕܘܟܪܢܐ ܕܣܘܗܕ̈ܐ. ܚܕ ܡܚܣܝܕܢ ܐܘܡܪ ܐ ܣܘܗܕ̈ܐ ܩܝܡܬ ܠ200 ܝܢܐ. ܘܣܘܗܕܘ ܟܘܐ ܩܕܝܫܘ، ܩܝܘ ܠܟ ܣܝܡܘܬܢ ܬܢܚܬܘ ܠܣܘܗܕ̈ܐ. ܟܝܒܢ ܡܩܘܝܢܐ ܥܠ ܐܝ جماعة ܟܠ ܚܕ ܣܘܡ ܫܟܠ ܕܡܘܟܠܘ ܗܡ ܣܢܐ، ܟܝܒܢ ܡܘܕܥܝܢܐ ܐܘ ܟܘܠܬܘܪܝܕܢ، ܐܝܩܪܬܘ ܣܝܡܘ ܟܘܬܠܗ، ܚܕܘ ܣܝܡܘ ܡܕܚܪܢܘ، ܘܡܚܬܝܢܐ ܟܡܛܝܢܘ ܟܕܪܐ ܕܡܝ بلدية ܡܨܐ ܕܟܘܪܝܣܝ، ܘܩܘܪܝܢܐ ܠܘ ܥܡܘ، ܕܘܬܐ ܐܘ ܥܡܘ، ܗܡ ܕܘ ܩܘܡ ܟܘܪ ܕܣܪܝܘ، ܗܡ ܣܢܐ ܟܣܡܝܢܐ ܐܘ ܕܘܟܪܢܝܕܐ ܡܕܐ ܒܪܝܚܘܬܘ. ܒܣ ܐܬܐ ܫܒܘܝ program ܟܬܘ ܚܪܬܘ، ܐܟܬܘ ܗܘ ܡܠܚܝܢܐ. ܠܬܝܘ ܒܘܪܢܝܕܘܟ، ܝܥܢܝ، ܠܝܬܘ risk ܕܚܕ ܡܪܚܩ ܡܙܒܘܬܘ ܕܘ ܣܝܦܘ ܕܟܬܝܘ ܥܠ ܐܝ ܩܘܝܡܬܘ ܠܓܢܐ ܐܝܢܐ ܩܝܘ، ܐܝܢܐ ܩܕ ܕܡܢܐ ܬܘܐ ܒܝ ܬܢܚܬܘ ܥܠ ܣܘܗܕ̈ܐ، ܥܠ ܢܘܫ̈ܐ ܕܩܛܝܠ ܟܠܗ ܝܐ ܕܡܐܝܬܝ. ܐܝܢܐ ܩܝܘ ܠܟܘ ܪܚܩܘ، ܠܝܬܘ risk ܐܘ، ܠܟܘ ܚܘܙܬ ܠܗ. ܠܘ، ܩܡܝܬܘ ܟܣܡܝܢܐ ܐܘ ܕܘܟܪܢܘ ܕܣܘܗܕ̈ܐ، ܟܣܡܝܢܐ ܐܝ ܟܠܝܬܘ، ܘܕܡܝܢܐ ܬܪܬܝ ܙܡܪܝܘܬܐ ܩܘܪܝܢܐ ܙܡܘܪܐ ܕܘܡܢܐ ܬܪܬܝ ܙܡܪܝܘܬܐ ܥܠ ܐܘ ܣܝܦܘ، ܘܟܣܡܝܢܐ ܡܡܠܠܐ ܥܠ ܐܘ ܣܝܦܘ، ܒܬܪ ܡܢܝ ܡܬܟܡܝܠ ܝܢܝ ܟܠܗ، ܐܝܕܝ ܟܡܚܬܝܢܐ ܣܡܝܢܐ ܐܘ ܐܝ ܬܢܚܬܘ ܕܣܘܗܕ̈ܐ. ܗܝ ܣܐ ܥܠ ܣܘܗܕ̈ܐ. ܝܐ، ܐܘܟܝ. ܟܘܡܢܘ ܚܝܪܝܢܐ ܐܫܡܘ ܒܐ ܟܘܡܢܬܬ ܒܐ ܫܝܘܠܐ ܕܐܢ ܦܪܓܘܢܐ، ܟܬ ܗܢܐ ܕܟܘ ܟܬܒܝ، ܟܬܘܐ ܛܘ ܟܘܡܢܘ ܡܥܒܪܝܢܐ ܗܢ ܟܣܬܐ ܒܝ ܬܚܪܙܬܘ. ܐܘ ܡܠܦܘܢܘ ܫܡܥܘܢ ܒܪܡܢܘ ܟܘ ܟܘܬܒ ܟܘܡܪ ܬܘܕܝ ܣܓܝ ܐܠܟܘ ܠܐ ܣܝܘܡܐ ܕܐ ܩܘܝܡܝܘܬܢܝ ܕܘ ܣܝܦܘ ܕܒܠܟܝܩܐ، ܘܟܘ ܫܘܪܘ ܟܘ ܒܚܟܘ، ܠܬܝܘ ܫܝܘܠܘ، ܟܘܡܪ ܬܝܚܐ ܠܐ ܥܠܝܡܐ ܫܪܝܪܐ، ܚܬܘܬܝܟܘ ܟܘܡܪ ܫܡܥܘܢ ܒܪܡܢܘ، ܓܒܪܝܐ ܐܢܓܠܝܣܬܐ ܥܝܢܝ ܡܕܐ ܟܘܡܪ. ܟܬܘܐ ܡܘܩܣܝ ܟܘܡܪ ܫܓܝܪ ܡܚܘܐ، ܝܥܢܝ، ܐܓܐ ܒܫܘܬܘ ܣܝܕܢ ܛܥܢܘ ܣܝܦܘ ܟܡܚܘܐ ܢܘܫ̈ܐ ܠܟܘ ܡܫܓܠܐ ܥܠܗ. ܐܚܢܐ ܗܢܝ تقريبا ܬܪ ܬܠܬ ܫܒ̈ܐ ܐܟܬܘܐܠܝܘ ܗܫ ܟܘ ܣܝܡܝܢܐ ܬܚܪܣܝܘܬܐ، ܓܕ ܣܝܡܝܢܐ ܗܫܐ ܬܚܪܣܝܘܬܐ. ܒܣ ܝܥܩܘܒ ܒܪܓܠܘ ܟܘ ܟܘܬܒ ܡܕܐ، ܗܢܘ ܟܣܡܢܘ ܠܗ ܫܝܘܠܘ، ܟܘܡܪ ܚܕܘ ܩܘܝܡܬܘ ܟܘ ܓܘܪܫܘ ܓܠܒܐ ܙܘܗܘܪܘ، ܒܣ ܓܠܒܐ ܩܘܝܡܝܘܬܐ ܟܘܝܘܟ ܡܕܚܪܢܘ، ܝܥܢܝ ܟܘ ܢܦܠ ܡܝ ܩܝܡܝܕܐ. ܒܣ ܐܚܢܐ ܡܠܢ، ܝܥܢܝ، ܐܗܘ ܗܘܕܝ̈ܐ، ܢܪܢܘܝܐ، ܝܥܢܝ، ܟܠ ܕܘܟܬܘ ܕܟܘ ܥܝܫܝ ܟܘ ܣܝܡܝ، ܒܣ ܒܠܟܐ ܐܘ ܝܥܩܘܒ ܟܘ ܩܘܨܕ ܕܡܝܢܐ ܐܚܢܐ، ܗܬ ܡܪܘܐ ܠܘܟ ܥܙܝܙ، ܝܥܢܝ، ܐܝ ܩܘܝܡܬܘ ܟܝܬܘ ܐܢ ܫܡܘܢܐ ܟܠܗ ܐܥܠܐ ܒܣ ܠܓܢ ܗܢܐ ܠܡܐ ܟܦܝܠܐ ܐܙܢ ܣܡܢܐ ܩܘܝܡܬܘ، ܝܥܢܝ. ܒܠܟܐ ܗܬܐ ܟܘ ܩܘܨܕ. ܟܒܥܝܬܘ، ܥܒܪܝܬܘ ܒܘ ܗܢܢܘ ܐܫܡܘ ܥܠܐ ܒܠܒܘܠܐ ܕܘ ܫܡܘ ܟܘܬܝܘ، ܝܥܢܝ، ܗܢܘ ܐܝ ܕܪܒܘ ܡܢ ܦܘܢܘܝܘ ܟܬܠܘܟ ܕܡܝܢܐ، ܐܝܢܐ ܩܕ ܚܕܘ ܝܐ ܙܬܪ. ܐܕܘ، ܐܚܢܘ ܕܟܪܢ، ܐܝܢܐ ܩܐ ܕܬܘܐ ܩܘܝܡܬܘ، ܒܬܪ ܡܕܟܝܬ ܐܢ ܫܡܘܢܢܝ ܟܠܗ ܐܥܠܐ، ܕܘܙܠܐ ܡܘ ܝܣܬܢܝ. ܟܘܒܥ ܙܐ ܡܨܠܐ ܡܩܒܠ ܕܘ ܨܠܝܒܘ، ܠܝܬ ܩܛܪܘ. ܟܘܒܥ ܙܐ ܩܒܠ ܕܝܘ ܬܘ ܐܬܘܪܝܬܘ، ܠܝܬ ܩܛܪܘ. ܟܘܒܥ ܙܐ ܩܒܠ ܕܝܘ ܬܘ ܐܘܪܘܡܝܬܘ، ܠܝܬ ܩܛܪܘ. ܝܥܢܝ، ܕܝܘ ܬܘ ܟܠܕܝܬܘ، ܠܝܬ ܩܛܪܘ. ܕܝܕܝܘ. ܝܥܢܝ، ܠܓܠܘܙܐ ܡܝܣܡ، ܚܘܙܝ ܟܠ بلدية ܗܘܝܠܢ ܚܕܘ. ܝܥܢܝ، ܟܘ ܒܘ غرور، ܟܘ ܬܦܘܬܢܘ ܬܡܐ ܟܘ ܚܘܪܢܘ ܟܠܝ، ܟܬܠܢ ܟܝܦܘ ܥܠ ܫܡܐ ܕܥܡܘ ܣܘܪܝܘܝܘ، ܝܥܢܝ، ܒܫܪܘܠܘ ܡܕܐ ܪܒܘܝܘ، غرور ܪܒܘܝܘ. ܒܣ ܐܝܢܐ ܩܐ ܕܪܘܚܡ، ܕܘܬܐ ܠܬܐ ܗܬܐ ܣܐ ܕܝܕܝܘ. ܟܘܬ ܩܘܕܪ ܬܘܥܒ ܥܒܝܘ، ܟܝܒܐ ܬܘܥܒ ܥܡܬܐ ܣܬܢܝ. ܐܘܢܘ ܝܚܣܝܬܐ ܕܝ ܗܘܩܐ ܐܢܘ ܟܘܡܢܘ ܬܘܐܠܢ ܛܘܬܪܝܘ، ܒܣ ܐܝܢܐ ܩܕ ܠܘ ܣܬܢܝ ܗܬܐ ܣܐ ܕܝܕܝܘ. ܗܬܐ ܠܬܘ ܕܐܢܣܢܐ ܕܟܠ ܥܡܘ ܣܘܪܝܘܝܘ ܕܚܘܫܐ ܪܘܚܐ ܣܘܪܝܘܝܘ ܐܕܝܘܡ ܡܕܙܝܢܘ ܠܒܢܘ، ܐܘܢܘ ܟܘܙܝܠܝ ܟܝܦܝܘ. ܗܝ ܟܝܦܝ ܕܝܘ، ܘܠܘ ܠܡܠܦܘܢܘ ܦܛܪܘܣ ܒܚܬܘܠܝ، ܒܣ ܕܝܕܝܘ، ܟܘܙܝ ܟܘܦܢܘ ܩܪܥܝ ܩܘܡܐ. ܐܢܐ ܩܐ ܐܘ ܥܡܝܕܢ ܐܝܚܪܬܐ ܕܝ ܟܝܬܘ ܓܠܒܐ ܐܢܣܢܐ ܠܘ ܒܫܟܠܢܘ ܟܘ ܚܝܪܝ ܒܘ ܡܕܐ، ܒܣ ܠܝܒܢ ܡܥܕܠܝܢܐ ܒܪܝܬܘ ܟܘܠܐ. ܠܘ. ܦܛܪܘܣ، ܗܬ ܡܢ ܟܡܬ ܥܠ ܥܝܢܝ ܫܝܘܠܘ ܐܝܢܐ ܩܝܘ. ܟܘܡܢܘ ܡܕܥܪ ܠܗ ܫܦܝܪܘ ܡܝܩܪܘ ܥܙܝܙ ܥܠ ܐܘ ܫܘܠܢܘ، ܒܣ ܒܠܟܐ ܠܟܘ ܕܥܢܘ ܛܥܝܢܐ ܫܡ ܕܘ شخص ܕܒܫܝܠܗ ܐܘ ܫܘܠܘ. ܝܥܩܘܒ ܒܪܓܠܘ. ܐܘ ܡܕܐ ܕܩܘܨܕ ܟܘܡܢܘ ܒܠܟܐ ܢܩܠܘܬܐ ܟܘܐ، ܐܝ ܪܫܡܘܝܘܬܘ ܕܝ ܩܘܝܡܬܘ، ܕܡܝܢܐ ܡܬܠܘ ܟܘ ܕܥܢܘ ܣܢܪ ܡܢܘܝܐ، ܟܬܐ ܩܘܝܡܬܘ ܒܒܪܘܟܣܠ، ܟܕܡܪܠܗ ܒܘܫܘܬܘ ܣܬܝ ܡܝܩܪܘ ܥܙܝܙ. ܘܐܠܗ ܐܝ ܩܘܝܡܬܘ ܒܘܠ ܕܘ ܕܘܟܪܢܐ ܕܘ ܣܝܦܘ ܗܝܘ ܝܘ. ܝܥܢܝ غير ܕܡܢܛܢ بحث ܩܘܝܡܝܘܬܐ ܕܡܝܢܐ، ܕܡܩܝܡܝ ܩܘܝܡܝܘܬܐ ܒغير ܕܘܟܬܐ، ܠܐ ܟܘܒܢܐ ܐܕܢܘ. ܥܠ ܕܗܢ ܗܘܝ ܪܫܡܘܝܬ ܐܝ ܩܘܝܡܬܝܘ، ܘܟܠܢܘ ܫܘܓܠܘܙܡ ܕܘܬܐ ܠܝ ܩܘܝܡܬܝܘ. طبعا ܗܢ ܠܬܐ ܘܩܘܛܪܢܘ ܕܐܢ ܫܡܘܢܐ ܕܡܢܛܠܢ ܥܘܕܘ ܒܝ ܬܚܪܙܬܘ ܕܠܬܐ ܕܓܪܘܚ ܫܡܘ ܡܝ ܙܒܘܬܘ ܕܐ ܩܘܝܡܝܘܬܐ. ܒܣ ܟܦܘܗܡܢܐ ܥܠܘ ܫܘܠܐܘ، ܝܥܢܝ ܟܝ ܒܬ ܚܕ ܡܩܒܠ ܣܬܝ ܕܝ ܢܩܠܐ ܟܠ ܩܘܪܢܝܬܘ ܕܘܐ ܩܘܝܡܬܘ، ܐܝ ܢܩܠܝܘ ܐܝ ܩܝܡܐ ܕܚܕ ܙܝܘ ܠܚܕܘ ܕܘܟܬܘ، ܕܠܘܬܡ ܒܚܕܘ ܕܘܟܬܘ، ܘܕܣܘܝܡ ܐܘ ܕܘܟܪܢܐ ܕܘ ܣܝܦܘ ܒܚܕܘ ܕܘܟܬܘ، ܒܠܟܐ ܓܢܘܩܨ ܐܫܡܘ. ܝܥܢܝ ܠܐ ܓܠܘܙܡ ܚܠܩܝܢܐ ܐܘ ܫܘܠܐܘ ܟܘܡܢܘ ܚܕ ܫܡܘ ܚܝܦܘ ܟܝ ܒܕܘ ܡܝܕܘܢܐ ܒܬܪܝ. ܝܥܢܝ ܟܘܡܡܬܝ ܐܘ ܫܝܠܘ ܠܗܢܐ ܣܬܝ ܫܡܘ، ܐܘ ܦܘܕܘ ܐܚܢܐ ܣܡܠܢ ܡܚܣܪܐ ܕܡܝܢܐ ܒܟܠ ܥܝܬܘ ܣܝܡ ܩܘܝܡܬܘ، ܝܥܢܝ ܢܩܝܘ ܡܚܠܝܘ ܐܝ ܡܥܢܐ ܕܝ ܩܘܝܡܬܘ ܣܬܝ، ܐܝܢܐ ܩܕ، ܝܥܢܝ ܚܕ ܟܘܐ، ܗܘ ܟܘܦܐܫ ܠܗ ܡܥܢܐ ܐܝܢܐ ܩܕ ܗܘܟܐ ܒܘܫ ܟܠܢܘ ܟܘܢ ܝܥܢܝ. ܐܘܢܘ ܟܕܡܢܘ ܠܘ ܡܥܢܐ، ܠܘ ܗܘܟܐ. ܒܣ ܝܘܡܝ ܐܝ ܢܩܠܐ ܕܟܠ ܥܝܬܘ، إذا ܡܐ ܚܬܠܐ ܠܗ ܫܟܠ ܕܟܝܦܘ، ܐܘ ܩܘܝܡܬܘ ܢܥܡܬܘ ܡܫܟܠ ܕܘܐ ܬܪܘܐ ܐܘܢܘ ܟܚܘܙܢܐ ܡܕܐ ܓܠܒܐ ܛܒܘ. ܚܘܙܝܐ ܥܝܬܘܬܝ ܟܠ ܕܘܐ ܘܠܐ ܐܘ ܡܝܕܢܘ. ܒܣ ܐܘ ܡܕܐ ܕܟܝܬ ܟܘܡܢܘ ܣܘ ܥܡܘ، ܐܝܢܐ ܩܕ ܡܐ ܩܡܐ ܐܝ ܟܝܦܝܘ ܟܡܝ خلاص، ܐܢܐ ܩܐ ܡܬܡܠܢ ܐܘ ܫܘܓܠܝܬܢ ܠܘ ܣܝܦܘ، ܟܠ ܡܕܐ ܬܝܡ، ܐܚܢܐ ܬܢܝܚܘܝܢܐ. ܒܣ ܐܘ ܦܘܠܚܢܐ ܕܘ ܣܝܦܘ، ܟܘܡܢܘ ܠܬܝܘ ܒܣ ܐܝ ܩܘܝܡܬܝܘ، ܟܝܬܘ غير ܦܘܠܚܢܐ ܒܘܠ ܕܘ ܣܝܦܘ. ܒܣ ܐܬܘ ܡܕܐ ܕܟܘܩܙܕܬ، ܝܥܢܝ ܢܩܝܘ ܛܒܘ ܝܘ ܥܝܬܘܬܐ ܡܚܬܝ ܗܢܟ ܣܬܝ ܕܠܐ ܡܛܥܢ ܐܘ ܣܝܦܘ، ܐܠܘ ܠܘ ܒܡܥܢܬܐ ܕܡܝܢܐ ܗܬܐ ܕܥܘܕܘ ܕܟܝܬܘ ܒܪܘܟܣܠ، ܒܕܘܟܬܘ ܕܝ بلدية ܝܘ، ܘܟܘܡܝ ܩܘܠܝܥܐ ܝܢܘ ܕܓܠܒܐ ܢܘܫܐ، ܝܥܢܝ ܐܒܥܝ ܠܒܥܝ ܚܘܙܢ ܓܕܡܝ ܡܢܝܬܐ. ܗܬ ܗܘܟܐ ܟܘܬܐ ܠܘܟ ܫܝܠܐ ܥܙܝܙ ܗܘܟܐ، طبعا ܠܐ ܟܘܕܥܢܘ إذا بشكل ܡܕܐ ܟܘܕܥܝ ܡܢ ܝܘ ܒܬܪܐ، ܒܣ ܟܠܢܐ ܩܐ ܟܘܬܐ ܠܘܟ ܫܝܠܐ ܚܬܐ. ܒܘ ܝܘܡܐ ܐܬܝ ܗܘܐ ܐܘܛܘܒܘܣ ܡܝ ܐܝܛܠܝܐ. ܡܠܝܘ touriste، ܢܚܝܬܝ ܬܡܘ، ܐܢܘ ܐܝ ܩܚܘܐ ܘܪܣܘܢ ܕܘܙ ܥܘܪܝܕܝ ܠܐ ܬܘܪܚ ܩܘܡܐ ܬܡܘ ܩܪܝܒܬܘ ܝܠܗ. ܐܬܢ ܩܪܠܐ ܠܝ ܐܡܝ ܬܘܚܟܝܬܘ ܢܘܫܐ ܟܒܥܝ ܡܫܝܠܝ ܫܝܘܠܐ ܡܝ ܥܠ ܟܝܦܘ. ܐܙܝܢܘ، ܡܚܟܝܠܢ ܐܝ ܕܪܒܘ ܝܘ، ܐܝܡܐ ܣܝܡܘ، ܐܝ ܣܒܘܬܐ ܕܐ ܡܢ ܝܘ، ܥܠ ܡܢ ܣܝܡܘ، ܩܝ ܣܝܡܘ. ܡܚܟܝܠܢ ܟܠ ܡܕܐ، ܘحتى ܓܪܫܢ صور ܥܡ ܚܕܘܕܐ ܬܡܘ، ܘܩܠܝܕܘ، ܝܥܢܝ ܕܐ ܒܓܝܓܐ ܕܚܕܘܪܐ ܥܡܝܘ، ܥܡܝ بلدي ܣܟܝܬܘ ܛܒܝ. ܦܬܚ ܠܢ ܐܘ ܬܪܥܘ، ܚܪܐ ܛܒܐ ܥܠܐ، ܓܠܒܐ ܡܥܓܒܠܗ، ܓܠܒܐ ܬܪܝ. ܓܠܒܐ ܡܢܗ ܡܝ ܠܕܥܝ ܘܝܢܐ ܐܘ ܡܝܕܢܘ، ܕܗܘܟܐ ܗܘܝ ܣܝܡܘܟܐ ܒܩܪܥܝܩܘ. ܒܘܫ ܟܠܢܘ. ܡܘ ܗܢܘ، ܝܥܢܝ، ܡܘ ܕܘܟܪܢܐ ܟܘܡܝܣܡ ܥܙܝܙ ܥܘܕܘ ܡܠܘܟ ܗܢܝ touriste، ܒܣ ܐܝܢܐ ܩܕ ܟܘܡܝܣܡ ܡܘ ܕܘܟܪܢܐ ܗܬ ܡܠܘܟ 15 ܒܘ ܝܪܚܘ ܕܐܢ ܢܫܬܘ، ܥܘܕܘ، ܗܝ ܕܐܝܡ 24 ܘܐ ܣܝܡܝ ܘܝܢܐ ܠܗ ܥܡܢ ܐܪܡܢܘܝܐ. ܗܢܐ ܟܡܗܠܟܝ ܥܠܢܘ ܚܬܘ، ܗܢܐ ܠܐ ܟܡܗܠܟܝ. ܗܬܘ ܒܪܢܝܬܟܘ ܡܢ، ܝܥܢܝ، ܐܝܢܐ ܐܙܒܢܐ ܟܠܘܙܡ ܚܟܘܠܐ ܘܐ ܥܠܗ، ܝܐ ܐܬܪܐ ܚܣܘ ܝܡܐ، ܡܢ ܟܡܬ ܥܠܘ ܡܝܕܢܘ. ܐܝܐ ܩܕ ܚܝܪܐ ܛܥܠܐ 24 ܒܘ ܝܪܚܘ، ܕܡܝܢܐ ܕܐܢ ܐܪܡܢܘܝܐ ܝܘܐ، ܘنورمالمون ܟܠܘܙܡ ܗܘܝܐ ܘܐ ܕܝܕܢ ܣܝ ܥܡܝ، ܒܠܟܐ ܗܘܝܐ ܘܐ ܩܘܝܬܪ، ܐܝܢܐ ܩܕ ܡܬܩܒܠ ܘܐ ܕܝܕܢ ܣܝ ܥܡܝ. ܒܣ ܡܪܢ ܐܘ ܦܬܝܪ ܝܪܚܘ، ܡܐ ܚܬܠܗ 15 ܒܘ ܝܪܚܘ، ܐܚܢܐ ܡܘ ܝܘܡܐ ܕܡܚܬܘܠܢ 15 ܒܘ ܝܪܚܘ ܟܘ ܣܝܡܝܢܐ ܠܗ. ܐܢܐ ܩܐ ܗܪܟܐ، ܠܐ ܟܕܥܢܘ، ܟܝܬܘ ܓܠܒܐ ܚܘ ܒܫܘܬܘ ܡܠܘܟ ܗܢ ܟܘ ܣܝܡܝ ܗܘܟܐ، ܗܢ ܗܘܟܐ. ܚܠܒܐ ܕܘܡܪ، ܠܘ ܗܢܘ ܝܘ ܕܘܓܪܝ، ܠܘ ܗܢܘ ܝܘ ܕܘܓܪܝ، ܠܘ ܗܢܘ ܛܒܘ ܝܘ، ܠܘ ܗܢܘ ܛܒܘ ܝܘ. ܐܝܢܐ ܩܕ ܐܝ ܦܬܝܪ ܝܪܚܘܬܘ، ܕܠܘ ܒܘ مساعدة، ܘܬܐ ܕܘ تكلفة ܡܕܐ، ܐܘܢܘ شخصي ܟܘܡܢܘ مجبور ܡܠܟܝܢܐ ܒܘ ܕܪܒܐܘ. ܕܚܝܪܐ ܛܥܠܐ، ܗܢܘ ܠܬܝܘ ܡܕܐ ܥܝܬܘܢܘܝܘ. ܕܚܝܪܐ ܛܥܠܐ ܡܕܐ سياسي ܝܘ ܗܢܘ. ܟܠܘܙܡ ܐܘ سياسي ܕܘܪܫܠܐ، ܟܠܘܙܡ ܐܘ سياسي ܐܘܒܠܐ شكل، ܐܘܒܠܐ forme. ܐܢܐ ܩܐ، ܐܚܢܐ ܐܝ ܥܝܬܘܬܐ ܕܢ ܣܝ ܟܡ ܕܟܪܝ ܓܠܒܐ، ܒܡܕܘܢ ܬܘܟܢܘܟܐ. ܒܣ ܥܡ ܟܠ ܐܝܩܘܪܘ، ܠܐ ܒܢܕ ܒܝܢܐ ܡܕܗܘ ܣܘ ܥܡܝܕܢ ܝܘ ܠܬܠܢ ܛܘܡܢܐ، ܟܠܘܙܡ مجبور ܡܠܟܝܢܐ ܒܘ فكر، ܒܘ ܡܕܐ ܕܟܘܒܥ. ܝܐ، ܦܛܪܘܣ ܐܬ ܡܢ ܟܡܬ ܥܠܐ. ܒܣ ܟܘܐܠܝ ܫܘܐܠܐ ܠܘ ܡܝܩܪܐ ܥܙܝܙ ܥܠ ܐܘ ܡܝܕܢܐ ܗܝ ܡܠܘܟ ܒܘ ܫܘܛܐ، ܝܥܢܝ ܟܚܘܙܝܢܐ ܐܣܬܝ ܒܣܬܪ ܕܘܬܐ ܕܟܦܝܬܝ ܒܩܝܡܬܐ ܡܚܕܟܘ ܐܢ ܫܡܢ̈ܐ ܟܠܗ ܕܘ ܥܡܝܕܢ، ܒܣ ܐܝܢܐ ܩܕ ܟܣܝܡܬ ܠܗ 15 ܒܝܪܚܐ ܕܐܢ ܫܬܐ، ܡܬܠܐ، ܠܝ ܚܣܪܐ ܕܝ ܥܕܬܐ ܟܠܕܝܬܐ، ܐܘ ܥܡܝܕܢ ܕܟܬܝܒ ܒܝ ܚܣܪܐ ܕܝ ܥܕܬܐ ܟܠܕܝܬܐ ܠܘ ܟܚܘܙܢ ܐܘ ܝܘܡܐ ܘܐܘ ܝܘܡܬ̈ܐ. ܥܓܒܐ ܟܘܬܢ ܠܘ ܕܘܟܪܢܐ ܐܘ ܠܐ ܟܬܝ ܫܘܐܠܐ؟ ܕܘܡ ܠܝ ܐܒܘܢܐ ܩܫܡܘܣ ܓܒܢܝܘ، ܘܟܘܬܐ ܓܠܒܐ، ܟܘܬܐ ܠܢ جماعة ܟܠܕܘܝܐ ܓܠܒܐ. ܝܥܢܝ ܥܝܢܝ ܒܘ ܙܒܢܐ ܕ15 ܒܝܪܚܐ ܕܐܢ ܫܬܐ. ܐܝܢܐ ܚܝܘ ܟܣܝܡܝܢܐ ܠܗ، غير ܝܘܡܐ ܠܐ ܟܣܝܡܝܢܐ ܠܗ. ܫܦܝܪܐ. ܠܘ ܓܠܒܐ ܛܒܐ، ܫܦܝܪܐ، ܫܘܐܠܐ ܗܘܐ ܒܝ ܚܣܪܐ ܕܝ. ܒܣ ܗܬܐ ܟܘܡܢܐ ܫܝܘܠܐ ܐܘܠܨܝܐ ܗܘܐ ܦܛܪܘܣ. ܒܣܪܬܘܬܐ، ܐܝܣܪܬܘܬܐ ܐܒܘܢܐ ܩܫܡܘܣ ܟܝܬܘ، ܕܪܚܡܐ ܠܟܝܒܘܟ ܡܚܒܬ ܠܣܬܢ. ܟܘܡܢܐ ܗܝܘ، ܐܝ ܕܘܟܬܐ ܕܟܡܡܛܝܬܘ ܘܪܕܘܝܘ، ܠܐ ܬܝܘܟܐ ܥܙܝܙ؟ ܝܐ. ܟܘܡܢܐ ܗܪ ܟܐ ܟܘܒܪܡܐ ܗܝܐ ܓܕܬܝܘ، ܒܝܢܬܢܝܘ، ܚܘܙܝܢܐ، ܟܠܐ ܗܪ ܟܐ. ܗܬܝܘ، ܠܐ ܬܝܘܟܐ؟ ܠܐ، ܠܐ ܬܝܘܟܐ، ܗܬܘ ܕܝܪܘܝܘ، ܗܬܘ ܕܝܪܘܝܘ. ܐܘܟܝ. ܢܩܝܘ، ܚܘܙܝܢܐ. ܐܒܘܢܐ ܩܫܡܘܣ، ܐܘ ܩܫܐ ܕܝ ܥܕܬܐ ܟܠܕܝܬܐ ܕܒܪܘܟܣܠ ܝܘ، ܝܥܢܝ ܡܦܗܡܝܐ ܐܡ ܦܪܓܘܢܐ ܐܣܬܝ، ܕܠܬܢܐ ܗܪ ܟܐ ܕܠܘ ܟܒܝܠܗ. ܘܚܒܪܘܟ ܝܘ، ܟܘܬܐ ܐܬܝ ܠܝ ܩܝܡܬܐ ܕܢ ܣܝܢܐ ܩܕ ܟܣܝܡܝܢܐ ܐܘ ܕܘܟܪܢܐ، ܝܥܢܝ ܠܐ ܟܣܝܡܝ ܦܪܫܢܐ، ܗܘܟܐ ܝܘ، ܚܒܪܘܟ ܝܘ. ܗܝ ܐܣܬܐ ܐܘܠܨܝܬܐ، ܡܕܡ، ܝܥܢܝ ܟܘܬܐ ܗܢܐ ܥܕܬܘܬܐ ܟܠܗ ܟܡܚܝܣܝ ܪܘܚܝܐ ܒܘ ܒܝܬܐ ܬܡܐ، ܗܬܐ ܐܣܬܐ ܡܕܐ ܐܘܠܨܝܬܐ ܝܘ، ܕܠܐ ܟܣܝܡܝ ܦܪܫܢܐ، ܒܣ ܗܬܘ ܟܘܕܥܝܬܘ ܩܝܘ ܠܘ ܦܛܪܝܪܟܐ ܡܕܠܗ ܐܘ ܝܘܡܐ ܕ15، ܝܥܢܝ ܡܢ ܪܡܙܐ ܟܝܬܘ ܒܬܪܐ. ܝܥܢܝ ܐܝܢܐ ܡܢ ܚܘܕ ܒܥܕ ܡܦܢܐ. ܡܪܝ ܥܙܝܙ ܐܟܐ ܟܘܕܥܬ ܐܬܐ؟ ܐܘܢܘ ܠܘ ܟܕܥܢܘ ܓܠܒܐ، ܗܢܘ، ܐܘܢܘ ܐܘ ܡܕܐ ܕܦܗܡܢܘ، ܝܥܢܝ ܠܫܢ ܕܠܘ ܦܝܫܝܢܐ ܬܚܬܘܬܐ ܠܘܠܘ ܕܐܢ ܐܪ̈ܡܢܘܝܐ، ܡܬܩܒܠ ܕܝܕܢ ܙܐ ܚܘܕ ܥܡܐ ܣܘܪܝܝܐ، ܒܘ ܡܗܢܝܐ ܡܚܬܠܗ ܦܠܓܐ ܕܝܪܚܐ، 15 ܒܝܪܚܐ ܕܐܢ ܫܬܐ. ܐܘܟܝ. ܐܘܢܘ ܗܘܟܐ ܟܘܕܥܢܘ، ܡܕܐ ܐܚܪܢܐ ܠܐ ܟܒܝܢܐ. ܒܠܟܐ ܐܘ ܐܚܘܢܐ ܦܛܪܘܣ ܕܘܕܥ غير ܡܕܘܢܐ. ܫܡܐ ܒܠܟܐ ܣܡܘܬܐ ܠܐ ܬܝܘ ܒܣܡܬܐ ܟܘܡܢܐ ܫܘܐܠܐ ܕܘ ܝܘܡܐ ܕܡܢܩܐ 15 ܒܝܪܚܐ ܕܐܢ ܫܬܐ، ܠܐ ܟܘܕܥܢܘ ܓܠܒܐ ܥܒܪܢܐ ܐܣܬܝ ܓܘ ܫܘܐܠܢܐ ܕܡܩܒܠܬ، ܟܘܡܢܐ ܡܢܩܐ ܝܘܡܐ ܕܠܘܝ مع الأسف، ܝܥܢܝ ܠܐ ܡܢܩܐ ܝܘܡܐ ܕܘܐ ܘܝܠܗ symbolique. ܐܝܢܐ ܩܕ ܕܥܝ ܘܝܢܐ ܐܘ ܝܘܡܐ ܗܘܐ ܗܓܝܡܝ ܥܠ ܦܠܢ ܡܕܐ ܐܘ ܩܛܠܗ ܦܛܪܝܪܟܐ ܐܘ ܚܣܝܐ ܡܫܡܗܐ، ܐܝܢܐ ܩܠܝܐ ܒܠܟܐ ܡܝܕܝ ܘܝܢܐ ܠܗ ܡܕܐ ܕܟܝܒܢ ܕܦܥܝܢܐ ܠܗ. ܐܢܐ ܩܐ ܫܡܐ صعبة ܝܘ ܫܘܐܠܐ، ܠܐ ܟܘܕܥܢܘ ܓܠܒܐ ܥܒܪܢܐ ܗܒܐ، ܟܘܡܢܐ ܟܢܦܩܝܢܐ ܐܢܐ ܩܐ ܚܪܬܐ ܒܠܟܐ ܡܝ ܣܒܘܬܐ ܕܘ ܕܩܘ ܝܘܡܝܘܬܐ. ܒܣ ܟܬܠܗ ܗܢܘ symbolique، ܝܥܢܝ ܡܩܝܣ ܕܡܩܠܒܝܢܐ ܡܛܪܣܝܢܐ، ܐܫܡܐ ܟܘ ܡܪܚܩ ܠܢ ܡܠܒܐ ܕܘ ܫܝܘܠܐ ܝܥܢܝ. ܝܐ، ܒܣ ܟܦܝܫܘ ܥܠܝܟܘ ܗܝܘ، ܟܘܡܢܐ ܓܡܠܝܬ ܟܝܒܢ ܫܦܥܝܢܐ ܠܗ. ܒܣ ܚܡܕ، ܡܩܒܠ ܕܡܪܢܐ ܥܠܘ ܝܘܡܢܐ ܕܡܢܩܐ، ܗܝ ܟܘܡܢܐ ܡܫܓܠܢ ܓܠܒܐ ܥܠ حركة ܬܘܪܟܝܐ، ܘܕܘ ܩܘܢܣܠܘܣ ܬܘܪܟܝܐ ܕܟܣܘܝܡ ܗܪܟܐ، ܘܟܡܝܠܗ négationnisme ܒܘ ܦܪܢܣܘܝ، ܟܘܕܥܢܘ ܒܢ ܠܫܢܐ ܐܚܪܢܐ ܟܪܟ ܚܒܪܐ ܕܟܫܒܗ ܝܘ، ܝܥܢܝ ܐܝ ܕܪܒܐ ܬܘܪܟܝܐ ܟܘܒܐ ܦܠܚܢܐ ܘܚܝܠܐ ܒܘܠ ܕܠܐ ܡܬܩܒܠ حتى ܕܡܣܠܟ ܐܘ ܕܘܟܪܢܐ ܕܘ ܣܝܦܐ، ܐܘ ܣܝܦܐ ܣܬܝ ܟܡܝ ܣܝܦܐ ܠܘܝ. ܐܝܢܐ ܩܠܐ ܕܟܡܢܛܝܢܐ ܗܘܟܐ تاريخ ܕܠܬ ܠܗ ܡܕܐ ܒܬܪܗ، ܟܘܒܝܢܐ ܐܝ ܕܪܒܐ ܕܘܡܢܐ، ܝܥܢܝ ܟܘܒܝܢܐ فرصة ܕܩܘܢ ܒܝ ܦܘܠܝܛܝܩܬܐ ܕܘ négationnisme. ܗܢܘ ܐܫܡܐ ܡܟܝܘܢܐ ܝܘ ܐܚܙܝܬܝ ܕܝ ܐܘ ܫܘܐܠܢܐ. ܝܥܢܝ ܚܘܙܝ ܕܘܐ ܗܘܐ ܝܘܡܐ ܕܩܘܕܪܝ ܘܝܢܐ ܡܕܦܥܝ ܘܝܢܐ ܠܗ ܕܡܝܢܐ ܐܘ ܝܘܡܐ ܗܘܐ ܦܠܢ ܡܕܐ ܗܘܝ، ܐܘ symbole ܕܢ ܩܘܝܐ ܝܘ، ܒܣ مع الأسف ܠܝܬ ܐܘ ܡܕܢܐ. ܝܥܢܝ ܟܘ ܚܘܙܬ risque ܟܘ ܡܪܚܩ ܠܢ ܡܘ ܫܝܠܐ. ܗܢܘ ܗܢܘ ܛܘܐ ܝܘ ܥܙܝܙܬ ܠܐ ܟܘ ܚܙܬ ܐܘ ܗܢܢܐ ܕܚܟܘܒܐ ܐܫܡܐ ܠܬܪ فرصة. ܐܚܢܐ ܦܛܪܘܣ ܗܬܘ ܐܝܡܐ ܟܘ ܣܝܡܘܬ ܠܗ؟ ܐܚܢܐ ܐܘ ܕܘܟܪܢܐ ܕܘ ܣܝܦܐ ܐܝܢܐ ܩܕ ܩܘܕܪܝܢܐ ܣܝܡܝܢܐ 24 ܕܢܝܣܢ ܟܣܝܡܝܢܐ ܠܗ، ܐܘܥܕܐ ܒܘ ܙܒܢܢܐ ܝܘ، ܘܕܠܐ ܥܠ ܕܡܫܝܠ ܕܘ ܫܘܐܠܐ ܥܠ ܕܟܬܝܘ ܒܘ ܒܢܘ، ܐܣܪܝܘ ܕܒܠܟܝܩܐ ܟܠܗ ܟܘܕܥܝ، ܘܚܕܡܠܢ ܒܢ ܫܡܢ̈ܐ ܟܠܗ، ܟܙܢܝܘ ܠܝ ܙܝܪܐ ܕܝܕܘ ܟܬܝܘ، ܘܐܓܠܒ 15 ܒܘܝܪܚܐ ܕ8 ܟܝܬ ܓܠܒܐ ܡܘ ܥܡܐ ܟܚܘܕܪ ܛܡܐ ܘܟܘܐ ܕܘܟܪܢܐ ܣܝ ܩܝܡܬܐ. ܘܥܠ ܕܓܡܫܝܠ ܬܘܫܒܐ ܠܘܟܐ ܟܣܒܢܐ ܪܩ ܠܐ ܡܫܦܩܢܐ ܐܝ ܫܒܬܐ ܕܐܬܐ ܣܝ ܓܙܢܝܐ ܠܛܡܐ ܟܣܝܡܝܢܐ ܐܘ ܕܘܟܪܢܐ، ܐܕܫܬܐ 24 ܒܘܝܪܚܐ ܢܦܠ ܒܝܘܡ ܕܘ ܥܐܕܐ، ܓܙܢܝܐ ܐܝ ܫܒܬܐ ܕܐܬܐ ܘܚܘܫܒܐ ܕܐܬܐ. ܠܐ ܪܡܚܐ ܠܕܘ ܡܚܪܢܐ ܒܬܪ ܒܫܒܬܐ. ܥܙܝܙ، ܐܝ ܣܪܛܐ ܕܐܒܘܢܐ ܐܘ ܩܫܐ ܕܝ ܥܕܬܐ ܟܠܕܝܬܐ ܠܬܝܐ ܟܡܐ ܚܘܐ ܠܐ ܚܙܐ ܠܝ، ܒܣ ܚܙܐ ܠܝ ܐܝ ܣܪ̈ܛܬܐ، ܗܪܟܐ ܐܝ ܩܝܡܬܐ ܠܐ ܟܡܐ ܚܘܝܐ، ܒܣ ܝܥܢܝ ܡܝܕܘ ܡܘ ܦܘܬܘܚܐ ܕܝ ܩܝܡܬܐ، ܠܬܝܐ ܐܘܟܐ؟ ܕܝ ܦܘܬܘܚܐ، ܝܘܡܐ ܕܝ ܦܘܬܘܚܐ، ܐܝ. ܥܠ ܠܐ ܟܡܐ ܚܘܝܐ ܐܝ ܩܝܡܬܐ، ܡܘܟܐ ܗܢܝܐ ܟܡܐ ܚܘܝܐ. ܒܠܐ ܓܪܝܫܐ، ܐܝ. ܒܣ ܡܝ ܚܣܪܐ ܕܝ ܥܕܬܐ ܠܬ ܗܘܐ ܟܠܝܬܐ، ܝܥܢܝ ܐܢ ܫܡܢ̈ܐ، ܐܢ ܪ̈ܡܙܐ ܕܟܬ ܗܘܐ ܬܡܐ ܒܝ ܩܝܡܬܐ، ܡܝ ܥܕܬܐ، ܡܝ ܦܛܪܝܪܟܘܬܐ ܢܫ̈ܐ ܠܣܡ ܠܗ، ܝܥܢܝ ܚܛܪܙ ܘܠܐ ܥܓܙ، ܐܝܢܐ ܩܝܡ ܥܢܐ ܕܐܘ ܡܕܐ ܕܟܡܐ ܚܘܐ ܒܝ ܣܪܛܐ، ܝܥܢܝ. ܠܐ. ܠܐ ܗܘܝܠܢ ܫܟܘܝܬܐ ܒܘ، ܢܐ. ܗܬܐ ܣܬܐ ܟܝܒܢ ܕܡܝܢܐ، ܝܥܢܝ ܡܕܐ positive ܝܘ، ܡܕܐ ܛܒܐ ܝܘ ܕܠܐ ܟܣܝܡܝ ܐܘ ܗܢܢܐ ܘܐܘ ܦܪܫܘܢܢܐ. ܟܬ ܗܘܐ ܚܡܫܬܐ ܚܣܝ̈ܐ، ܟܬ ܗܘܐ ܦܠܐ 12 ܩܫ̈ܐ، ܟܬ ܗܘܐ ܩܫ̈ܐ ܒܠܓܝܟܝ̈ܐ ܒܝܢܬܝܗܝ، ܟܬ ܗܘܐ ܥܡܐ ܓܠܒܐ. ܘܡܦܬܘܚܝ ܓܠܒܐ ܒܣܡܬܐ ܘܦܝܬܐ. ܘغير ܡܝ ܕܘܠܐ ܒܥܠ ܕܪܓܐ ܥܠܝܐ ܢܫ̈ܐ ܙܡܝܢ̈ܐ ܐܬܢ ܗܘܐ ܥܙܝܙ ܠܘ ܦܘܬܘܚܐ؟ ܐܬܝ ܗܘܐ ܐܘ ܘܙܝܪܐ ܕܠܪܘܠ، ܐܬܝ ܗܘܐ ܐܘ ܪܫܩܘ ܪܒܐ ܕܝ بلدية ܕܢ. ܘ normalement ܟܠܙܡ ܐܝܢܐ ܩܝܐ ܐܘ ܗܢܘ ܣܝܘܬ، ܐܘ باشباقان ܣܝܘܬ ܗܘܐ ܢܦܩ، ܐܙܐ ܗܘܐ ܠܗ ܙܡܝܢܘܬܐ ܢܦܩ ܗܢܘ ܠܘ ܩܕܪܘܬܐ. ܗܝ ܐܬܝ ܡܢܥܝܐ ܠܘ ܩܕܪܘܬܐ. ܐܘܟܝ. ܟܡܢܐ ܐܢܐ ܟܚܝܪܢܐ ܒܝܠܝ ܣܬܐ ܕܩܘܡܝ ܫܝܠܐ ܗܫ ܠܐ ܟܚܙܢܐ ܕܟܝܬܐ. ܚܝܪܝܢܐ ܐܫܡܐ ܡܝ ܚܣܪܐ ܕܡܦܪܓܢܐ ܐܟܐ ܟܝܬܐ ܡܕܐ ܚܕܬܐ. ܐܝܡ ܚܝܠܘܬܐ ܕܫܘܬܐܣܝܕܢ ܕܟܬܝܐ ܟܠ ܡܕܐ ܒܕܠܐ ܡܝ ܚܣܪܐ ܕܝ ܥܕܬܐ، ܐܠܟܘ ܕܥܢܐ ܥܒܪܝܢܐ ܒܗܘܟܐ ܫܝܠܐ. ܝܥܩܘܒ ܝܘܣܦ ܟܟܬܒ ܥܡ ܚܒܘܠ ܐܘ ܣܘܩܘܡܐ ܕ15 ܐܫܬܐ ܐܘ ܦܛܪܝܪܟܐ ܡܢܩܨ ܠܗ ܡܘ ܫܝܠܐ ܕܘ ܣܝܦܐ ܕܠܐ ܗܘܐ ܬܓܠܝܬܐ ܒܒܪܝܬܐ ܦܘܕܐ ܪܒܐ ܝܘ. ܐܫܡܐ ܠܐ ܟܚܙܝܬ ܐܘ ܗܢܐ، ܕܡܝܢܐ ܩܕ ܟܘܐ 24 ܒܘܝܪܚܐ ܟܘܐ ܓܠܒܐ ܐܝ ܡܕܝܐ ܐܘ ܦܘܟܘܣܐ ܟܘܐ ܥܠܘ ܫܝܠܢܐ. ܗܘܠ ܡܐ ܥܡܪܝ ܩܡܘ ܦܪܠܡܢܬܐ ܘܬܘܪܟܝܐ ܟܩܝܡܐ ܠܝ ܪܓܠܐ ܟܡܐ ܐܢܐ ܩܐ ܟܬܘ ܡܢ ܓܬܘܐ ܡܢ ܓܣܝܡܝ، ܝܥܢܝ ܓܠܒܐ ܟܘܐ ܚܝܠܐ ܘܦܘܟܘܣ ܐܥܠܐ. ܐܝܢܐ ܩܕ ܐܚܢܐ ܪܘܚܩܝܢܐ ܡܘ ܙܒܢܢܐ، ܠܐ ܟܡܚܝܣܝܬܘ ܟܚܣܪܝܢܐ ܐܝ ܗܢܬܐ ܐܠܢ ܦܛܢܝ ܕܝ ܡܕܝܐ ܟܘܠܬ ܟܘܬܢ ܥܠܘ ܫܝܠܐ؟ ܕܝܟܪܢ، ܟܝܒܢ ܕܡܝܕܝܢܐ ܠܗ ܒܬܪܝ ܫܟܠܬ. ܐܝܢܐ ܩܕ ܡܝܕܬ ܠܗ سياسي، ܐܢܐ ܐܥܡܘܟ. ܚܒܪܘܟ ܝܘ. ܒܣ ܐܝܢܐ ܩܕ ܡܝܕܬ ܠܗ ܕܙܢܐ ܠܗ ܥܕܬܢܝܐ، ܘܡܕ ܠܘ ܦܛܪܝܪܟܐ ܡܠܐ ܡܓܒܘ ܙܢܐ ܒܬܪܐ. ܝܥܢܝ ܗܪܟܐ ܟܝܬܘ ܬܪܝ ܕܪ̈ܒܢܐ. ܝܟ ܡܠܚܐ ܬܘܟܐ، ܝܟ ܡܠܚܐ ܬܘܟܐ. ܐܢܐ ܩܐ ܐܘ ܥܡܝܕܢ أغلب ܒܥܕܘ، ܫܢܝ ܐܝ ܥܕܬܐ مهمتر ܡܢ ܟܠ ܡܕܐ ܫܢܝܢܐ. ܝܥܢܝ أغلب ܡܢ ܓܡܥܝܕܢ ܒܦܟܪܐ ܝܘ. ܥܠܘܟܐ. ܝܐ، ܗܕܐ ܣܬܐ ܚܙܝܬܘ ܝܘ، ܗܘܟܐ ܝܘ. ܟܪܚܩܝܢܐ، ܝܥܢܝ ܣܝܐ ܩܕ ܚܝܪܐ ܛܝܒܐ، ܕܝܣܐ ܕܘܥܢܐ ܥܠܐ، ܚܝܪܐ ܛܝܒܐ سياسي ܘܠܐ ܪܩ، ܟܠܙܡ 24. ܒܣ ܐܝܢܐ ܩܕ ܚܝܪܐ ܕܥܕܬܢܝܐ، ܫܟܠ ܚܪܢܐ ܟܘܒܐ. ܦܛܪܘܣ، ܗܬ ܡܢ ܟܡܬ ܗܬܘ ܥܝܢܝ ܡܕܐ، ܘܦܟܪܝܕܝ ܥܝܢܝ ܚܕܘ ܡܝܩܪܐ ܥܙܝܙ ܝܘ، ܝܥܢܝ ܚܕ ܡܠܘܟ ܣܬܝ ܐܝܢܐ ܩܕ ܪܚܩܝܢܐ ܘܐܡܝܕܝܐ ܕܒܪܝܬܐ ܟܠܗ ܟܝܒܢ ܕܡܝܢܐ ܘܡܗܘܐ ܫܩܘܠܐ ܕܟܘܐ ܒܘ ܙܒܢܐ ܕܚܕܪ ܕ24 ܕܢܝܣܢ، ܐܝܢܐ ܩܠܝܐ ܝܘ، ܒܥܝܢܐ ܠܐ ܒܥܝܢܐ، ܝܥܢܝ ܚܘܙܝ ܕܠܐ ܗܘܐ ܗܘܟܐ ܘܕܗܘܐ ܟܠ ܡܕܐ ܥܠܘ ܥܡܝܕܢ، ܒܣ ܐܢ ܐܪܡܢܘܝܐ ܘܚܝܠܐ ܕܟܬܐ، ܘܡܕܐ ܕܩܕܪܝ ܕܡܛܢ ܐܠܗ ܐܚܢܐ ܠܬܠܢ، ܘܟܡܢܐ ܦܘܕܐ ܝܘ ܒܫܟܠ ܕܪܚܩܝܢܐ ܡܘ ܙܒܢܐ ܘܝܠܝ. ܟܬ ܗܘܐ ܚܒܘܝܘ ܕܒܟܬܒܐ ܐܢ ܐܬܪ̈ܘܬܐ ܕܟܘ ܥܝܫܢܐ ܐܦܐ ܩܪܝܒܐ، ܝܥܢܝ ܠܐ ܩܘܝܡܝܘܬܐ ܕܘ ܣܝܦܘ، ܡܡܛܢܢܐ ܥܝܡܬܐ ܟܘܪܟܝ ܬܡܐ ܒ24 ܒܝܪܚܘ، ܥܝܢܝ ܫܝܘܠܐ، ܥܒܝܪܝܢܐ ܐܒܐ. ܐܝܢܐ ܩܝܘ ܟܘܡܢܘ ܡܠܝܡܝܢܐ ܐܝ ܬܚܪܙܬܘ، ܗܘܝܠܢ ܫܘܚܬܘ ܦܠܓܐ ܘܡܕܐ، ܡܕܐ ܓܒܝ ܗܫ ܠܝܬܘ، ܗܬܘ ܟܬܟܘ ܡܕܐ ܕܐܘܢܘ ܛܥܝܢܘ ܕܡܫܢܘ ܠܗ، ܕܗܢܘ ܟܘܠܘܙܡ ܡܝܬܫܓܠܥ ܠܗ، ܗܟܐ ܛܥܝܢܘ، ܝܥܢܝ ܟܘܡܢܘ ܗܬܘ ܡܪ ܠܗ. ܟܝܬܘ ܡܕܐ ܚܪܘܝܐ ܝܣܬ ܕܘܒܝܬܘ ܐܝ ܡܠܬܬܟܘ ܚܪܘܝܐ ܟܠ ܚܕ ܡܢܟܘ ܘܚܬܡܝܢܐ ܠܗ. ܟܒܥܐ ܕܝ ܦܛܪܘܣ. ܦܩܘܕ ܡܝܩܪܘ ܥܙܝܙ ܒܘܕܬ ܡܡ ܕܝ. ܐܘܢܘ ܟܘܡܢܘ ܒܪܝܡܐ ܟܠ ܡܕܐ، ܟܘܒܝܢܘ ܓܠܐ ܥܒܕܝܘܬܐ ܕܝ ܠܘ ܥܡܘ ܕܗܘܠܥܕܘ ܕܡܦܪܓ ܥܠܝܢܐ، ܘܒܠܚܨ ܠܐ ܣܘܪܝܐ TV، ܘܕܝܠܢܘܝܬ ܐܠܘܟ ܕܗܢܐ ܠܘܟ ܐܝ ܬܚܪܙܬܬܐ، ܘܠܘ ܐܚܘܢܘ ܦܛܪܘܣ ܟܘܡܢܘ ܒܫܝܢܘ ܐܬܝ، ܘܫܠܘܡܐ ܝܩܘܪܐ ܠܟܠܟܘ، أهلا وسهلا. ܬܘܕܝ ܓܠܒܐ ܥܙܝܙ، ܐܚܢܐ ܗܬܐ ܝܘ ܠܝܬܕܢ ܝܘ، ܝܥܢܝ ܗܢܘ ܝܘ ܫܘܓܠܝܢܐ، ܗܢܘ ܣܬܐ ܕܠܐ ܣܝܡܝܢܐ ܟܠܘܙܡ ܡܝܚܫܘܝܢܐ، ܝܥܢܝ ܠܐ ܟܣܝܡܝܢܐ ܗܘ ܫܘܓܠܝܕܢ ܒܘܚܬܝܕܐ، ܘܘܓܒܝܕܢ ܡܓܒܘܪ ܟܣܝܡܝܢܐ ܠܗ، ܒܥܝܢܐ ܠܐ ܒܥܝܢܐ، ܠܐ ܬܝܘ ܫܝܘܠܐ ܗܘ. ܐܚܢܐ ܬܘܕܝ ܟܡܝܢܐ ܠܘܟ ܕܡܚܬ ܠܘܟ ܐܘ ܬܥܒܢܘ ܘܡܨܪܦܢܘ ܘܚܝܠܢܘ ܟܘܠܗ ܕܝ ܩܘܝܡܬܬܐ، ܕܛܥܢ ܠܘܟ ܐܘ ܛܥܢܝܕܐ، ܗܟܐ ܐܕܝ ܝܘ ܥܡܘ ܒܩܝܡܝܕܐ ܟܠܐ ܬܡܘ، ܗܟܐ ܠܐ ܐܕܝ ܝܣܬܐ، ܐܘ ܦܪܘܒܠܡܬܐ ܝܘ، ܝܥܢܝ، ܠܐ ܬܝܘ ܕܝܕܘܟ، ܗܬܘ ܘܘܓܒܝܕܘܟ ܣܡ ܠܘܟ، ܝܥܢܝ. ܠܐ ܬܝܘ ܩܛܪܘ. ܦܛܪܘܣ، ܡܝܠܝܢܐ ܐܡܐ ܠܝܕܘܟ ܚܪܘܝܐ ܬܣܬܐ. ܐܘܢܘ ܣܬܝ ܥܝܢܝ ܡܕܐ ܒܟܪܝܘܝܬ ܟܘܡܢܘ ܬܘܕܝ ܠܐ ܣܘܪܝܐ TV ܠܝ ܬܚܪܙܬܘ ܕܣܡ ܠܗ ܘܕܟܡܕܘܡܘ ܒܬ ܬܚܪܙܬܘܬܢܝ ܥܠ ܐܘ ܕܘܟܪܢܐ ܕܘ ܣܝܦܘ، ܐܠܝ ܟܘܡܢܘ ܥܡܘ ܟܘܠܗ ܦܗܡ ܐܘ ܫܘܠܐ ܕܘ ܣܝܦܘ ܡܕܐ ܐܘܠܨܘܝܐ ܕܟܙܝܢܘ ܟܠ ܢܩܐ ܒܬܪܗ. ܐܝܕܐ ܗܘܝ ܢܨܝܒ، ܣܡܠܢ ܓܝܪ ܦܠܚܘܢܐ ܣܬܝ ܥܠ ܐܘ ܣܝܦܘ، ܥܠ ܕܠܐ ܬܝܘ ܒܣ ܐܝ ܩܘܝܡܬܘ، ܠܐ ܟܠܝܢܐ ܒܣ ܥܠ ܐܘ ܫܘܠܐ ܕܝ ܩܘܝܡܬܘ، ܐܝܕܝ ܕܡܝܢܐ، ܐܘܟܝ، خلاص ܐܘ ܫܘܠܐ ܕܘ ܣܝܦܘ ܬܝܡ. ܐܠܘ ܣܡܠܢ ܓܝܪ ܦܠܚܘܢܐ ܣܬܝ ܒܬܪ حتى ܒܘ ܙܒܢܘ ܕܡܘ ܫܢ̈ܐ ܕܘ ܣܝܦܘ. ܗܘܝܠܢ ܓܝܪ ܦܠܚܘܢܐ ܒܘܠ ܕܘ ܣܝܦܘ. ܘܐܢ ܫܐ ܐܠܗ ܐܘ ܥܡܘ ܐܝܢܐ ܩܕ ܟܚܘܙܐ ܐܘܚܐ ܬܚܪܙܝܘܬܐ ܕܡܚܣ ܐܘ ܣܝܦܘ ܠܐ ܬܝܘ ܒܣ ܡܕܐ ܗܘܚܐ ܕܓܠܘܙܡ ܒܣ 24 ܒܝܪܚܘ ܕܡܝܢܐ ܐܣܘܚܕܝܕܢ ܩܛܝܠܢܐ ܒܢ 1915، ܘܗܝܕܝ ܛܘܥܝܢܐ ܟܠ ܡܕܐ. ܐܘ ܕܘܟܪܢܐ ܓܡܝܣܡ ܚܝܕܪ 24 ܒܝܪܚܘ ܕܢܝܣܢ، ܒܣ ܐܘ ܣܝܦܘ ܓܠܘܙܡ ܠܐ ܛܘܥܝܢܐ ܠܗ ܫܦܐ ܟܘܠܗ. ܝܐ. ܬܘܕܝ ܐܠܟܘ. ܬܘܕܝ ܐܠܘܟ ܣܬܐ ܦܛܪܘܣ. ܗܢܘ ܐܝܢܐ ܩܝܘ ܓܕܘܥܪܝܢܐ ܠܬܚܪܙܬܘ ܥܠ ܦܠܚܘܢܐ ܓܝܪ ܣܬܐ، ܚܘܙܝܢܐ ܒܙ ܙܒܢܐ ܕܩܡܘܬܝܢܐ. ܘܟܘܡܢܘ ܥܙܝܙ ܒܣ ܡܕܐ ܚܪܘܝܘ ܗܬ ܐܝ ܐܚܘܢܘܬܘ ܕܡܠܘܟ ܕܝ ܒܠܕܝܐ ܕܗܬ ܟܘ ܫܘܓܠܐ ܛܝܒܐ ܕܟܬܬ ܡܕܒܪܘܢܘ ܘܥܡ ܡܕܝܕ، ܗܬ ܣܬܐ ܓܬܘܐ ܛܘ، ܬܘܐܠܢ ܐܣܘܪܐ ܐܥܠܐ ܡܬܡܢܝܢܐ، ܟܬܠܢ ܬܝܡܐ ܕܘ ܛܘܪܘ ܛܘܪ ܥܒܕܝܢ، ܝܥܢܝ ܬܡܘ ܐܝ ܐܝܟܢܝܘܬܐ ܕܪܒܘܝܘ ܘܕܥܘܪܘ ܘܡܙܠܘܡܬܝܘ، ܗܬ ܣܬܐ ܟܘ ܥܒܪܘ ܒܝܬܐ ܡܕܢ، ܐܝܢܐ ܩܕ ܙܘ ܚܕܘܬܐ ܕܣܓܝܐ، ܟܒܥܝܢܐ ܕܡܟܡܠܝܢܐ ܚܕ ܡܪܘܝܠܢ ܐܝ ܬܚܪܙܬܐ ܣܬܐ ܣܝܡܢܐ ܠܗ ܥܡܘܟ. ܕܟܪܢ ܗܫ ܗܢܘ ܫܒܩܘܢܘ، ܗܫ ܗܢܘ ܥܕܘ ܦܟܪܝܘ، ܝܥܢܝ ܥܕܘ ܒܕܝܠܝ، ܝܥܢܝ ܕܗܢܘ، ܕܒܥܘ ܦܝܬܘ ܠܚܝܐ ܡܘܕܥܢܘ. ܐܘܢܘ ܟܘ ܡܬܝܩܢܘ ܓܦܝܬܘ ܠܚܝܐ، ܐܘܦܬܟܪ ܗܬ ܕܝ ܩܘܝܡܬܘ ܣܬܐ ܡܘܪܢܝܘ ܣܡܠܘܟ ܫܪܘܠܘ، ܗܝ ܣܬܐ ܡܬܝܩܢܘ ܓܣܝܡܬ ܠܗ ܥܙܝܙ. ܐܢ ܫܐ ܐܠܗ. ܟܡܚܒܐ ܡܘ ܦܠܚܘܢܐ ܝܕܘܟ، ܕܘܥܪܝܢܐ ܠܘܟ ܦܐܝ ܣܬܐ ܢܩܐ ܣܓܝܐ ܒܬܚܪܙܬܘ. ܐܘܟܝ، ܐܝܢܐ ܩܝܘ ܓܕܡܝܢܐ ܠܡܦܪܓܘܢܝܕܢ ܣܬܐ ܬܘܕܝ ܓܠܒܐ ܕܡܦܪܓܐ، ܗܢܝ ܣܥܝܐ ܘ45 ܥܡܝܢܐ، ܗܘܠ ܕܘܥܪܝܢܐ ܢܟܘ ܒܬܚܪܙܝܘܬܐ ܓܝܪ ܟܡܝܢܐ ܦܝܫܝܬܘ ܒܫܠܘܡܘ ܘܠܠܝܘ ܛܘܒܘ.